ဒုတိယံ ပိဟံ ဘန္တေ တိသရဏေန သဟ ပဉ္စသီလံ ဓမ္မံ ယာਚਾမိ အနုကမ္ပတတော သီလံ ဒေသ မေ ဘန္တေ။ တတိယံ ပိဟံ ဘန္တေ တိသရဏေန သဟ ပဉ္စသီလံ ဓမ္မံ ယာચાမိ အနုကမ္ပတတော သီလံ ဒေသ မေ ဘန္တေ။ ယမဟံ ဝဒါမိ ਤં ဝဒေထ။ ခမ ဘန္တေ ဗွေႏဩ။ နမော တဿ ဘဂဝတော အရဟတော သမ္မာသမ္ဗုဒ္ဓဿ။ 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 ဗုဒ္ဓံ သရဏံ ဂစ္ဆာမိ ဓမ္မံ သရဏံ ဂစ္ဆာမိ သံဃံ သရဏံ ဂစ္ဆာမိ။ ဗုဒ္ဓံ သရဏံ ဂစ္ဆာမိ ဓမ္မံ သရဏံ ဂစ္ဆာမိ သံဃံ သရဏံ ဂစ္ဆာမိ။ ဒုတိယံပိ ဗုဒ္ဓံ သရဏံ ဂစ္ဆာမိ ဒုတိယံပိ ဓမ္မံ သရဏံ ဂစ္ဆာမိ ဒုတိယံပိ သံဃံ သရဏံ ဂစ္ဆာမိ။ ဒုတိယံပိ ဗုဒ္ဓံ သရဏံ ဂစ္ဆာမိ ဒုတိယံပိ ဓမ္မံ သရဏံ ဂစ္ဆာမိ ဒုတိယံပိ သံဃံ သရဏံ ဂစ္ဆာမိ။ တတိယံပိ ဗုဒ္ဓံ သရဏံ ဂစ္ဆာမိ တတိယံပိ ဓမ္မံ သရဏံ ဂစ္ဆာမိ တတိယံပိ သံဃံ သရဏံ ဂစ္ဆာမိ။ တတိယံပိ ဗုဒ္ဓံ သရဏံ ဂစ္ဆာမိ တတိယံပိ ဓမ္မံ သရဏံ ဂစ္ဆာမိ တတိယံပိ သံဃံ သရဏံ ဂစ္ဆာမိ။ တိသရဏဂမနံ ပရိပုဏ္ဏံ။ ခမ ဘန္တေ ဗွေႏဩ။ ပါဏာတိပါတာ ဝေရမဏိ သိက္ခာပဒံ သမာဒိယာမိ။ ပါဏာတိပါတာ ဝေရမဏိ သိက္ခာပဒံ သမာဒိယာမိ။ အဒိန္နာဒါနာ ဝေရမဏိ သိက္ခာပဒံ သမာဒိယာမိ။ အဒိန္နာဒါနာ ဝေရမဏိ သိက္ခာပဒံ သမာဒိယာမိ။ ကာမေသု မိစ္ဆာစာရာ ဝေရမဏိ သိက္ခာပဒံ သမာဒိယာမိ။ ကာမေသု မိစ္ဆာစာရာ ဝေရမဏိ သိက္ခာပဒံ သမာဒိယာမိ။ မုသာဝါဒါ ဝေရမဏိ သိက္ခာပဒံ သမာဒိယာမိ။ မုသာဝါဒါ ဝေရမဏိ သိက္ခာပဒံ သမာဒိယာမိ။ သုရာမေရယမဇ္ဇပမာဒဋ္ဌာနာ ဝေရမဏိ သိက္ခာပဒံ သမာဒိယာမိ။ သုရာမေရယမဇ္ဇပမာဒဋ္ဌာနာ ဝေရမဏိ သိက္ခာပဒံ သမာဒိယာမိ။ ဣဒံ မေ ဒါနံ။ ဣဒံ မေ ဒါနံ။ ဣဒံ မေ သီလံ။ ဣဒံ မေ သီလံ။ ဣဒံ မေ ဘာဝနံ။ ဣဒံ မေ ဘာဝနံ။ နိဗ္ဗာနဿ နိဗ္ဗာနဿ ပစ္စယော ပစ္စယော ဟောတု။ ဟောတု။ တိသရဏေန သဟ ပဉ္စသီလံ ဓမ္မံ သာဓုကံ ကत्वा အပ္ပမာဒေန သမ္ပါဒေထ။ သာဓု သာဓု သာဓု။ ဝွေꩻတရာꩻနဝ်ꩻ မေတ္တာသုတ်နဝ်ꩻ ရွတ်တဒွိုန်း မတ်လွေꩻဗာႏတရာꩻ ဟောလွေꩻဗာႏတရာꩻနဝ်ꩻနဝ်ꩻ ဝွေꩻဗာႏတရာꩻ။ နေင်ႏ 1384 ဗွေႏ မန်းနေတဒေါ့ꩻဒါႏတဒွိုန်း ဒါႏမုဲင်တနယ်။ ယိုနဝ်ꩻ ပအိုဝ်ႏနဝ်ꩻ ဟဲ့ꩻမုဲင်နယ် မန်းနလထမုဲင်နယ်။ ဒေါ့ꩻဗော့ နလ 2 ရက် 12 လပိုင်း 2018 နဝ်ꩻသွူ။ ဒေါ့ꩻနေးဗော့ အင်္ဂလိပ်နဝ်ꩻသွူ။ မန်းနေး ပအိုဝ်ႏနေးနဝ်ꩻတဲ့ တောင်ꩻခါတဝ်းနေနေ။ အနီꩻယိုနဝ်ꩻ ထုဲင်ꩻခမ်း ဝတ်ꩻဗင်ꩻတွေꩻကုံꩻ သာသနာႏဟိတကာရီ မာꩻပူဇော်လွေꩻဒါႏ တရာꩻပွယ်ꩻယိုနဝ်ꩻ 300 မြောက်။ 300 မြောက်လဲ့တနဝ်ꩻ သာသနာႏဟိတကာရီအစွိုꩻ အဝ်ႏတဲ့ထောင်ꩻ အဖွယ်ꩻယို ကမာꩻလွဉ်ဒျာႏ အဖွယ်ꩻယိုနဝ်ꩻလဲ့တဲ့ ထွာလဲဉ်း 4 လရပ်နဝ်ꩻသွူ။ ပွိုင်လဲင်ႏနဝ်ꩻ အဲဉ်ႏတဝ်းနေနေ။ အစစနဝ်ꩻ မသန်ဦး တွမ်ႏဗွေႏစင်ꩻနဝ်ꩻ သေဝင်ꩻတွော့ꩻ ပွိုင်လဲင်ႏလဲ့ ဒေါ့ꩻဗာႏလဲဉ်းနေနေတွော့ꩻ သမဲင်ꩻနဝ်ꩻ လိုꩻဒေါ့ꩻဗာႏဆေꩻဆေꩻနေနေ။ သာသနာႏဟိတကာရီနဝ်ꩻ ပွိုင်လဲင်ႏ အဲဉ်ႏတဝ်း။ ဗွေႏစင်ꩻတွိုႏ ထုဲင်ꩻခမ်းတွော့ꩻ ခွဲးဗာႏ ဒကာမ မသန်ဦးထျꩻနဝ်ꩻတဲ့ အီႏတွိုင်ꩻပင်လွေꩻ နီသွဉ်းသီး ပအိုဝ်ႏလိုꩻမျိုꩻကို ဝိပဿနာႏတရာꩻယိုနဝ်ꩻ အရေꩻတန်ငါလဲဉ်း။ ဒါႏတဝ်း ဝိပဿနာႏ သေတဝ်း ဝိပဿနာႏနဝ်ꩻ နီကထွာဒျာႏ ဗုဒ္ဓဘာႏသာႏယိုနဝ်ꩻ နီကလꩻလွဉ်ဒျာႏ လိုꩻဘဝယိုနဝ်ꩻ တန်ဖိုး လꩻတဒွိုန်းနဝ်ꩻသွူ။ ပွိုးထမုဲင်နယ်ကရိုꩻနဝ်ꩻ ဗရိုꩻသူ ဘာႏသာႏတဲ့ စွုမ်ႏဘာႏသာႏ စွုမ်ႏဘာႏသာႏကိုနဝ်ꩻ ဝွေꩻသီး အရန်းထိုသွတ်ꩻကရိုꩻနဝ်ꩻ နောက်ဆုံးပန်းတိုင်ကရိုꩻနဝ်ꩻ အဝ်ႏဒျာႏ အဲဉ်ႏထနယ်က။ နီသွဉ်းသီး ဗုဒ္ဓဘာႏသာႏကိုလဲ့ နိဗ္ဗာန်ႏကရိုꩻဒါႏ အဆုဲင်ꩻသွတ်ꩻ ပန်းတိုင်နဝ်ꩻသွူ။ နီကမိဉ်ႏတွိုႏဒျာႏ အဓိက အချက်နဝ်ꩻ မိဉ်ႏတွိုႏနိဗ္ဗာန်ႏ မꩻ။ မိဉ်ႏတွိုႏနိဗ္ဗာန်ႏလဲ့တဲ့ မာꩻဒါနလွုမ်ꩻတဲ့ အွဉ်ႏထွူကနဝ်ꩻတဲ့ လꩻတဝ်းနေနေ။ သီလထမုဲင် သီလတဲ့ သမ်းအလိုꩻသေ ဘာဝနာလဲ့တဲ့ အလိုꩻသေ တရာꩻနဝ်ꩻတဲ့ အာထုတ်မာꩻဟဝ် ဟဝ်လွုမ်ꩻတဲ့ အွဉ်ႏထွူဒါႏတဝ်းနေနေ။ ဟဝ်ကရိုꩻနဝ်ꩻ ထမုဲင်ကရိုꩻနဝ်ꩻ အလိုꩻသေစဲင်း။ နမ်းကိုတဲင်လဲ့တဲ့ ဖေႏနေးကကံႏကျင်ꩻ အာထုတ်နွောင်ꩻ ပငါပရာꩻနေနေတွော့ꩻ ထုဲင်ꩻခမ်းကို သမ်းတွိုႏလဲဉ်းတဲ့ သဲင်ꩻချင်ႏ မန်းခမ်းတဲ့ ယိုတဒွုမ် မꩻ။ လဲဉ်းမာꩻထာꩻမာꩻနေနေတွော့ꩻ အဝ်ႏဗာႏထုဲင်ꩻခမ်းကိုလဲ့တဲ့ ရွဉ်လဲ့လꩻ တရာꩻလဲ့လꩻ သာယူႏနေနဝ်ꩻ တွိုင်ꩻပင်ခြုဲင်းနယ်ရီး ဖေႏနေးကသဘောပေါက်နဝ်ꩻ ခြုဲင်းနယ်ရီး ဒကာမ မသန်ဦး ဝွေꩻသမ်းတဲ့ ခြုဲင်းနယ် ခရာႏအာအာ သမ်းအလိုꩻတဝ်းနေနေ။ ဝွေꩻနဝ်ꩻ တရာꩻသားဒရင်ꩻနေနေက မꩻ။ မသန်ဦးနဝ်ꩻ ပွိုင်လဲင်ႏနဝ်ꩻ အထင်ႏဗာႏလဲဉ်း တရာꩻစခန်း အလဲင်ႏဖုံႏ အာလဲဉ်းဖုံႏ နာꩻဗာႏ ဗွေႏဗွန်မန်းသီး ကကျော့ခိန်ႏလဲ့တဲ့ နာꩻဗာႏ။ ဗွန်ဂိုရ်ခါဖုံႏ အကျော့ခိန်ႏလဲ့တဲ့ လွေꩻနာꩻဗာႏ သေလဲဉ်းတရာꩻတွော့ꩻ နီလိုꩻမျိုꩻအတွက်တာႏယိုနဝ်ꩻ ဝိပဿနာႏတရာꩻစခန်းတဖြုံႏယို ဖေႏနေးကထွာနဝ်ꩻ တယံငါယို။ ဟန်ႏနေင်ႏနဝ်ꩻ အီႏဗွင်လွေꩻသွူ အဟွိုန်နေနဝ်ꩻနေနေတွော့ꩻ တဖြာꩻလွုမ်ꩻတဲ့ ထွာနွောင်ꩻတဝ်း အမျာꩻဖေႏအာမꩻနဝ်ꩻ အမျာꩻလဲ့ သေမꩻ ဝိပဿနာႏကရိုꩻနဝ်ꩻ ထမုဲင် ဝိပဿနာႏကရိုꩻနဝ်ꩻ တွင်ꩻခန်းသွူ ဘုရားသာသနာႏကိုယိုနဝ်ꩻ ထာꩻမာꩻအထိုသွတ်ꩻ ထာꩻမာꩻထမုဲင်နဝ်ꩻ ထာꩻမာꩻအထိုသွတ်ꩻ။ ထာꩻမာꩻအထိုသွတ်ꩻယိုနဝ်ꩻ နီဖူးဝေးပအိုဝ်ႏဖုံႏ စွုမ်ႏဖြာꩻဖြာꩻ ဖေႏနေးကအွꩻဗာႏတရာꩻထီ ဝင်ꩻရိုꩻအွꩻတရာꩻထီနဝ်ꩻ ယိုသွူသွူ။ မာꩻဒါနနဝ်ꩻ ဝင်ꩻ လူႏတစေတနာႏ အဝ်ႏတလူႏဒျာႏ။ နဝ်ꩻမိဉ်ႏတဲ့ တရာꩻနဝ်ꩻ ခွဲးပျောက်ပျောက်လွေꩻလဲဉ်းတဲ့ ဒါနတဲ့ ပျောက်ဒါႏနေနေတွော့ꩻ မိဉ်ႏသေလဲဉ်းသွူ ဝိပဿနာႏ အဓိပ္ပါယ်ႏဖုံႏနဝ်ꩻ ဒါနလဲ့ ဝွေꩻမာꩻလွဉ်ဒျာႏ သီလလဲ့ ဝွေꩻကံႏလွဉ်ဒျာႏ လိင်ႏမာꩻတဲ့ လိင်ႏမာꩻလွဉ်ဒျာႏတွော့ꩻ တရာꩻအထိုသွတ်ꩻယိုနဝ်ꩻ စွုမ်ႏဖြာꩻဖြာꩻ ဖေႏနေးကသေဗာႏဝင်ꩻ စေတနာႏအွဉ်ႏနေနဝ်ꩻတွော့ꩻ မာꩻလွေꩻ အဖွယ်ꩻတဗာႏနဝ်ꩻသွူ မꩻ တဖွယ်ꩻနဝ်ꩻသွူ။ အဖွယ်ꩻယိုနဝ်ꩻ အီႏအွဉ်ႏလွေꩻဗာႏ ဝိပဿနာႏတရာꩻအတွက်တာႏနေနဝ်ꩻ။ ဝိပဿနာႏတရာꩻကရိုꩻနဝ်ꩻ တလဲင်ႏချင်ႏ တနီꩻချင်ႏ သေဒါႏ အမျိုꩻသမ်းမွေးတဝ်း အရန်းသမ်းထိုငါတွော့ꩻ ပွိုင်လဲင်ႏနဝ်ꩻ မာꩻခါခါ တရာꩻပွယ်ꩻဝေင်ꩻ မꩻ။ အီႏနိုꩻဆောပါ ဖူးဝေးသီး တရာꩻကရိုꩻနဝ်ꩻ အဓိပ္ပါယ်ႏ အဝ်ႏနေမုဲင် ဝိပဿနာႏကရိုꩻနဝ်ꩻ အဓိပ္ပါယ်ႏ အဝ်ႏနေမုဲင် အလိုꩻအာထုတ်နယ် အလိုꩻအာထုတ်တဝ်းနယ် အရေꩻတန်နယ် တန်တဝ်းနယ်ကရိုꩻနဝ်ꩻ အလိုꩻအွဉ်ႏသေနေနေက 7 နီꩻ ထင်ႏကျောင်ꩻကို ဗေင်ႏဗော့ကျောင်ꩻအာထုတ် ဥပမာႏ ပီမုဲင်တွင်ꩻတရိုꩻတဝ်း ဒဲဉ်ဟားတွင်ꩻတရိုꩻတဝ်း 5 နီꩻတရိုꩻတဝ်း မꩻ 7 နီꩻ တရာꩻစခန်းတရိုꩻတဝ်း လွေꩻအုံဗော့ကျောင်ꩻကိုတွော့ꩻ နာꩻတရာꩻကရိုꩻနဝ်ꩻ ယိုတဝ်းနေနေက ယိုနေ။ ပွိုးထမုဲင်အီႏ ဘုရားနဝ်ꩻရိုꩻ ပါဠိကို ပါပစမိံ ရမတိ မနော တဲ့။ မနောကရိုꩻဒါႏ နီသွဉ်းသီးသꩻယိုနဝ်ꩻ ပါပစမိံ အကုသိုလ်ႏကိုယိုနဝ်ꩻ ပျော်မွေးစွဉ်ႏထာꩻတဲ့။ အပျော်ဒျာႏ အကုသိုလ်ႏအလောင်းမꩻ သꩻသီးအမျိုꩻယိုနဝ်ꩻ ပျော်ဒျာႏမူကိုကော။ ပုထုဇဉ်သီးသꩻယိုနဝ်ꩻ ပျော်ဒျာႏမူကိုကော။ အကုသိုလ်ႏအာရုံႏအလောင်းတဲ့။ အကုသိုလ်အာရုံအလောင်းယိုနဝ်ꩻ ပျော်ဒါငါတဲ့ အထေထန်အကုသိုလ်ကိုယိုတဲ့ အီမာလွေꩻစွဉ်ကုသိုလ် ကုသိုလ်လဲ့တဲ့ သမ်ငဲကုသိုလ် သမ်မွေးတဒွုမ် နမ်းကိုတဲင် ထွာဗာႏချင်သ သဗော်လဲယိုလဲ့တဲ့ သမ်မာဗာႏချင်ကျင်း ဝင်မာတဲ့ မာဖီတဲ့လတဝ် နီနမ်းကိုတဲင် နီမာဗာႏ မနေ နဝ်ꩻအတွက်တာယိုနဝ်ꩻ တလဲင်ချင် ထငိုင်တရာစခန်းအဝ် အသူ ဘန်ကောက်ကို ကမ္မမသနုသီစွို ဓမ္မစကျသီစွို နဝ်ꩻလဲ့တဲ့ လဒျာ မနေ သာသနာဟိတကာရီစွိုသီယို အွဉ်ငါတဲ့ ထင်ခနိုင် နဝ်ꩻ သမ်လတဝ်နေနေတဲ့ ဒေါ့တလဲင်ချင်တဲ့ လိုထင်နွောင်တဝ်နေနေတဲ့ အွဉ်သေရီ တရာကရုဏာ ထမိုင်နဝ်ꩻ တက်တုံနိုချောနဝ်ꩻသနေ ဝတ်တွင်သွံလာကိုလဲ့တဲ့နဝ်ꩻ ဟန်နီနဝ်ꩻ သွံခိမြောက်ကို တရာယိုနဝ်ꩻ မာဗာႏအဓိကယိုနဝ်ꩻ နိုချောအီအတွက်တာ ထမိုင်အတွက်တာနဝ်ꩻ နိုချောအီအတွက်တာ နိုချောအီထမိုင်အတွက်တာနေကရုဏာ ဝိပဿနာတရာစခန်း ကအီဘောင်လွေꩻခိန်နဝ်ꩻ တရာသဖေနေကအလလွဉ် အထုတရာသဖေနေကအဝ်လွဉ် တရာတန်ဖိုးဖေနေကသေလွဉ် ပငါပရာအတွက်တာ ယိုခါလိုအဝ်ချေချေလဲ့တဲ့ ယိုခါအဖေ့စ်ဘုတ်ကို အွဉ်စွာဖေဒျာလိုက် နဝ်ꩻနဝ်ꩻ ပုထမိုင်နေကရုဏာ ထိုင်ခမ်းကိုကားကအဝ် နီဖူဝေးသီစွိုဖရာဖရာ လွဉ်ဗာႏတဝ်လဲ့တဲ့ ဖေနေကဟွုန်ဗာႏ သ စေတနာအွဉ်နေနဝ်ꩻ တယိုခါလဲ့ အွဉ်စွာဒျာ ဖေ့စ်ဘုတ်ကိုနဝ်ꩻနေ တအဓိက နီကမာလွေꩻဒျာ ထမယိုနဝ်ꩻ နိုင်ငံရေးတဲ့မွေးတဝ် လူမျိုးရေးတဲ့မွေးတဝ် သာသနာရေး ထမိုင်နေက သာသနာရေး သာသနာရေးကရုဏာ အကုသိုလ်ကိုယိုနဝ်ꩻ ဖေနေကတွိုလွေꩻစွဉ်ကုသိုလ်ကို အဝိဇ္ဇာကိုယိုနဝ်ꩻ ဖေနေကထန်လ ဝိဇ္ဇာတဖူ ဝိဇ္ဇာကရုဏာ ပညာအွဉ်ထဝ်နဝ်ꩻ ဖေနေကလလွေꩻစွဉ် လောကုတ္တရာပညာ မနေ ဝဲစံသီကမာဒျာ ထမနဝ်ꩻ လူမျိုးရေးထမနေ မွေးတဝ် နိုင်ငံရေးထမနေ မွေးတဝ် သတ္တဝါသီယို ဖေနေကသေဗာႏတရာပငါပရာ သေဗာႏတရာပငါပရာ တ နဝ်ꩻမအဓိကလိုယဟန်နဝ်ꩻ ဝဲစံနဝ်ꩻ သမ်ထွာဒျာ ဂေါ်ရခါနေနေကနေ တ ဂေါ်ရခါတရာကိုနဝ်ꩻ ဂေါ်ရခါတဲ့ အွဉ်ထဝ် ပအိုဝ်ႏတဲ့ အွဉ်ထဝ် အဝ်နေ အဝ်တဝ် ကုသိုလ်အကုသိုလ်ကရုဏာ ပအိုဝ်ႏကုသိုလ် ဂေါ်ရခါကုသိုလ်နဝ်ꩻ ဟွုန်ဖိုနေ ဟွုန်ဖိုတဝ် ဝဲစံနဝ်ꩻ ပုင်လဲင်နဝ်ꩻ ဖေ့စ်ဘုတ်ကိုနဝ်ꩻ ဒင်ခါတရာကိုနဝ်ꩻ ချင်ခန်နော် ဖူဝေးပအိုဝ်ႏဖုံတဲ့ နဲ မဲနီပအိုဝ်ႏကိုတဲ့ ပင်ဟဲထမိုင်နေ IS ကရုဏာနေ မွတ်စလင် မွတ်စလင်ခါသနဝ်ꩻနေ အတဲမ်းခါနေနဝ်ꩻ အမဉ်နဝ်ꩻ ထွာဒျာ ရဟန်းအမဉ် တဲမ်းခါဒျာ အမဉ်နဝ်ꩻတဲ့ ရဟန်းအမဉ်ဒျာ အရှင်အဂ္ဂဓမ္မ သမနေမနေ အိန္ဒကဟောင်းနေမနေ အတဲမ်းခါနေနဝ်ꩻ တ အတဲမ်းခါ ကွန်မန့်ခဲလနဝ်ꩻနေ ချင်နော် ဖူဝေးပအိုဝ်ႏဖုံတဲ့ ခွေသမ်အီဒေါ့တရာခိန်နဝ်ꩻ နီပအိုဝ်ႏလိုမျိုး သမ်ဒေါ့နေနဝ်ꩻက သီပအိုဝ်ႏက အွီနေအောင် တရာဟောပုဂ္ဂိုလ်နဝ်ꩻ ဒေါ့တန်သီပအိုဝ်ႏလိုမျိုးနဝ်ꩻ ဒေါ့နေနဝ်ꩻ အွီနေအောင် အွီတဝ် အငဝ်ဒေါ့ခိန်နဝ်ꩻတဲ့ နီပအိုဝ်ႏလိုမျိုးသူ မနေ လိုမျိုးရေးနဝ်ꩻတဲ့ ဝဲစံနဝ်ꩻ ဂေါ်ရခါဒျာတ ယိုနဝ်ꩻ သမ်လိုမျိုးရေးထမမွေးတဝ်တ ယိုကိုနဝ်ꩻ ဂေါ်ရခါတဲ့ပါတဝ် ပအိုဝ်ႏတဲ့ပါတဝ် မတ်ခန်သော့ နီသွဉ်းသီလ သေဗာႏတရာနေမိုင် အဓိကနဝ်ꩻ အချက်နဝ်ꩻ အဝ်နကို နော် ဝဲစံသီနဝ်ꩻ ထွာလဲဉ်းသူ ဖရာပို ရဟန်းနဝ်ꩻ ယိုကိုနဝ်ꩻ ကလာတဲ့ပျောက်လဲဉ် ပအိုဝ်ႏတဲ့ပျောက်လဲဉ် နော် အကျုံးပြုတမ်း သာသနာယိုနဝ်ꩻ မနိုင်ငံရေးတဲ့မွေးတဝ် အကျုံးပြုတမ်း သာသနာ မစီးပွားရေးတဲ့မွေးတဝ် မွေးနေက မွေး ယိုခါ မွေးတဝ်ရမွေး ယိုကိုနဝ်ꩻ ဒေါ့ဗာႏမွေးတဝ် ဝဲစံသီကလလွဉ်ဒျာ ပချန်ဖုံလဲ့တဲ့ အလူဝတ္ထုလဲ့တဲ့ ဝဲစံသီတဲ့ လက်ခံတဝ် အွဉ်ခါဒျာ ကမ္မသီအဖွဲ့ကိုဒျာ မနေ တရာစခန်းသွံခိ အီမာလွေꩻလဲဉ် တရွန်အာတဲ့ အာတလာတဝ်နေနေတ ဖေနေကတရာစခန်းတဖြုံထွာနင် အီအတွက်တာနဝ်ꩻ ဝဲစံသီ ရွန်နဝ်ꩻ အွဉ်ခါဒျာ မသန်ဥထျာ အဝ်စွဉ် 30000 ဘတ် 30000 ဘဘဟောင်း ယိုခါတဲ့ မဉ်လူသအွဉ်တဒွုမ်တဲ့ 30000 နဝ်ꩻ အီပျောက်သူစနေနဝ်ꩻနေ နဝ်ꩻမ စေတနာလဲ့တဲ့ အွဉ်ခါသ ပငါပရာ မနေ ပထမတရာစခန်းတလဲင် တရာပွဲတလဲင်ထင်လဲဉ် သီလူဗာႏလဲဉ်တဲ့ ဒုတိယတလဲင်သီထင်ဗာႏတဝ်တဲ့ စရုတ်ထအလဲင်က မာလွေꩻဒျာ တရာပွဲအတွက်တာ စရုတ်ထအလဲင် ပုဂ္ဂိုလ်သီ ဖေနေက သုမ်ချောင်ဗာႏအတွက်တာနဝ်ꩻ တတိယအလဲင်က မာလွေꩻဒျာ တရာပွဲယိုနဝ်ꩻ ဖေနေက အကျိုး ကေးဇူးပြုလွေꩻဗာႏနေနဝ်ꩻ မနေ ပထမတလဲင်နဝ်ꩻ ဒုတိယတလဲင်အတွက်တာ ဒုတိယတလဲင်နဝ်ꩻ တတိယတလဲင်အတွက်တာ နဝ်ꩻအတွက်တာနဝ်ꩻ ကမ္မသီဖုံနဝ်ꩻ စေတနာလဲ့ အွဉ်ဗာႏဘို့ဘို့ မနေ မဲန်လဒျာ နိဗ္ဗာန်ကရိုဒါသလဲ့တဲ့ သထင်ထင်နဝ်ꩻ စလဲ့ အလိုꩻအွဉ်ႏနယ် အွဉ်ႏတနယ်။ နဝ်ꩻမꩻ တလဲင်ႏချင် ဟော်ꩻဝိပဿနာတရား သမ်ꩻလꩻတဝ်းတဲ့ ဗွေႏစင်ꩻနဝ်ꩻ ဟန်ႏနီꩻနဝ်ꩻ ယူႏခါနေမုဲင်နယ် ကရိုꩻနဝ်ꩻ ဟော်ꩻတွမ်ႏ ကံႏတရား အသေးစိတ်နဝ်ꩻ ဟန်ႏနီꩻနဝ်ꩻ မိဉ်ႏဟော်ꩻဒျာႏ ကံႏတရား။ မိဉ်ႏဟော်ꩻဒျာႏ ထာꩻမုဲင်နဝ်ꩻ ကံႏတရား။ ကံႏကရိုꩻနဝ်ꩻ အခေႏခံႏဗုဒ္ဓဘာသာကိုနဝ်ꩻ ယွုမ်းအံႏရီးဗာႏ ကံႏတရား။ ကံႏကရိုꩻနဝ်ꩻ ထာꩻမာꩻ၊ ထာꩻမာꩻနဝ်ꩻ အခေႏခံႏနဝ်ꩻ ကံႏတဲ့ ယွုမ်းတဝ်းနဝ်ꩻ ကမ္မဿကတာဉာဏ်တဲ့ လꩻတဒွိုန်းနဝ်ꩻတဲ့ သစ္စာနုလောမိကဉာဏ်ကရိုꩻဒါႏ သစ္စာကသေနွောင်ꩻဒျာႏ ဉာဏ်တဲ့ လꩻနွောင်ꩻတဒွိုန်း။ နဝ်ꩻမꩻ နီကဟွိုန်ခါဒျာႏ ကံႏနဝ်ꩻ ကာယကံႏ ဝစီꩻကံႏ မနောကံႏ သေကိုခွန်နဝ်ꩻလွုမ်ꩻ မꩻနယ်။ ဟန်ႏနီꩻယိုနဝ်ꩻ မိဉ်ႏခြုဲင်းနယ်ဒျာႏ ကံႏအသေးစိတ်နဝ်ꩻ ကုသိုလ်ႏ အကုသိုလ်ႏနဝ်ꩻ အကျိုꩻဖေႏနုဲင်းမုဲင်တနယ်ကရိုꩻနဝ်ꩻ အသေးစိတ် မိဉ်ႏခြုဲင်းနယ်တွော့ꩻ ဗွေႏစင်ꩻလဲ့ ဒါႏတဝ်းနယ်နယ် တတဲမ်းလွဉ်ခါဒျာႏ ထွာဗာႏ စာအုပ်နယ်နယ် ငမ်းမာꩻနယ်နယ်။ နဝ်ꩻနဝ်ꩻ ဟန်ႏနီꩻနဝ်ꩻ ဗွေႏစင်ꩻ အီႏဟော်ꩻလွေꩻဒျာႏ ဘူမိစတုက္ကတဲ့ ခေါင်းစဉ်နဝ်ꩻ ထာꩻမုဲင်နဝ်ꩻ ဘူမိစတုက္က။ ဘူမိစတုက္ကကရိုꩻနဝ်ꩻ ဗွေႏစင်ꩻသီး လိတ်အုပ်ကိုနဝ်ꩻ အလွဉ်ဒျာႏ အဘိဓမ္မာတ္ထသင်္ဂဟကို ကလွဉ်ဒျာႏ ဘူမိစတုက္ကကရိုꩻဒါႏ ဘူမိကရိုꩻနဝ်ꩻ ခံႏလမ်း၊ စတုက္ကကရိုꩻနဝ်ꩻ လစ်ꩻမျိုꩻတဲ့ အဖေႏကနယ်နယ် တနာꩻကိုနဝ်ꩻ ခြုဲင်းနယ်ဒျာႏ ကံႏတရား အကျောင်ꩻခရာႏဖုံႏတဲ့ အပါ။ ဟန်ႏနီꩻနဝ်ꩻ အီႏဟော်ꩻလွေꩻ ဘူမိစတုက္က အကျောင်ꩻခရာႏဖုံႏ။ ယိုဟန်ႏက ဗွေႏစင်ꩻခြုဲင်းနယ်နဝ်ꩻ ဗွေႏစင်ꩻသီး ကအဓိကမာꩻဒျာႏ ထာꩻမာꩻယိုနဝ်ꩻ သာသနာထာꩻမာꩻ။ နဝ်ꩻနဝ်ꩻ သီး အွဉ်ႏဖေင်ꩻလꩻတဝ်း၊ အွဉ်ႏဖေင်ꩻလꩻနယ် အွဉ်ႏဖေင်ꩻလꩻတဝ်း။ လိုꩻယဟန်ႏနဝ်ꩻ သမ်းနေဖူꩻဆွာꩻဆွာꩻပုဂ္ဂိုလ် သမ်းဟော်ꩻလွေꩻဒျာႏ ပအိုဝ်ႏဘာသာႏနယ်တဲ့ သမ်းယူႏဒါႏတမျိုꩻနယ်နယ်က လိုꩻတရာꩻတဲ့ သေတဝ်းမမုဲင်တွော့ꩻ အထင်ႏဒျာႏ နိုင်ငံရေးလိုလို မကောင် မိဉ်ႏလꩻလွဉ်တဲ့ အချောက်ဒျာႏ ခွေပအိုဝ်ႏလိုလိုမကောင် အသေတဲ့ သေတဝ်း။ ဝွေꩻနမ်းကိုတဲင်တဲ့ ထင်ႏအာထုတ်တဝ်းနယ်နယ်တွော့ꩻ ထင်ႏနာႏတဝ်းတရာꩻနယ်နယ်တွော့ꩻ သေတဝ်း။ ဗွေႏစင်ꩻသီး ထွာဒါႏနယ်နဝ်ꩻ ဗွေႏစင်ꩻသီးနဝ်ꩻ အဓိကယိုနဝ်ꩻ ကထွာလွဉ်ဗာႏ ဗွေႏစင်ꩻ အဓိက အကျောင်ꩻတရာꩻနဝ်ꩻ မိဉ်ႏလꩻတရာꩻ မꩻနယ်။ ဗွေႏစင်ꩻသီးလဲ့ ဦးတည်ချက် အဝ်ႏနယ်နဝ်ꩻ ဗွေႏစင်ꩻသီး ကအီႏဟော်ꩻလွေꩻဒျာႏ တရာꩻလဲ့တဲ့ အဓိက သူတော်ကောင်းသီးနဝ်ꩻ ဖေႏနေးကသေဗာႏ တရာꩻပငါပရာꩻ။ နဝ်ꩻက ဗွေႏစင်ꩻသီး ကမာꩻဒျာႏ ထာꩻမာꩻယိုနဝ်ꩻ သာသနာထာꩻမာꩻ။ သာသနာကိုယိုနဝ်ꩻ လူမျိုးရေး လွေꩻထွားနယ်တွမ်ႏ လူမျိုးရေးမဲ့ လꩻနယ် လꩻတဝ်း။ ထွားမွိုန်း မိဉ်ႏထွား လူမျိုးရေးမဲ့နဝ်ꩻ လွဉ်မွိုန်း ဗွေႏစင်ꩻထျꩻ လွဉ်ခရာ အလိုႏတဝ်း လိုႏနယ်။ ဗွေႏစင်ꩻလဲ့ လွဉ် ဖူးဝေးပအိုဝ်ႏထျꩻ အလိုႏနယ်။ လိုႏတဝ်း။ ဖရာꩻ နီကိုးကွယ် ဗုဒ္ဓဖရာꩻလဲ့ အလိုႏနယ်။ ဗုဒ္ဓဖရာꩻလဲ့ ထွာဒျာႏ အိန္ဒိယခမ်းကိုနဝ်ꩻ နီပေါခမ်းကိုနဝ်ꩻ နီမန်းခမ်းသားတဲ့ မွေးတဝ်းနဝ်ꩻ။ ဗွေႏထွားနယ်တွမ်ႏ လူမျိုးရေးမဲ့ယိုနဝ်ꩻ လူမျိုးရေးစိတ်နဲ့ ကြည့်မယ်ဆိုရင် ဘုရားကို ကိုးကွယ်စရာမလိုဘူး မꩻနယ်။ နီနဝ်ꩻ မိဉ်ႏလꩻနိဗ္ဗာန်တွော့ꩻ မိဉ်ႏသေသစ္စာတွော့ꩻ လူမျိုးရေးနဝ်ꩻ တဆဲင်ႏတဒွုမ်။ နီဖရာꩻသာသနာနဝ်ꩻ လူမျိုးရေးသာသနာတဲ့ မွေးတဝ်း မꩻနယ်။ အဓိက သတ္တဝါသီး အဖြာꩻမုဲင်တယဝ်း မိဉ်ႏလောက်နာႏလွဉ် စနီဝွေꩻဖရာꩻ အဆုံးအမယိုနဝ်ꩻ လꩻစနိဗ္ဗာန်အမဲ။ ပအိုဝ်ႏယဝ်း မန်းယဝ်း ဂေါ်ရခါးယဝ်း မွတ်စလင်ယဝ်း သတ္တဝါသီး ကသေဒါႏတရာꩻ သတ္တဝါသီး အဖြာꩻမုဲင်တဲ့ မိဉ်ႏလောက်နာႏလွဉ်ယိုနဝ်ꩻ လꩻနိဗ္ဗာန်။ နဝ်ꩻမꩻ ယိုခါ ခွေသီးနီနဝ်ꩻ သူတော်ကောင်းသီးလဲ့ တဲႏစဲဉ် မဟာခါယပ်ယပ် ခါခုဲင် ဒွိုꩻဗာႏ သုတ်ဗာႏတွော့ꩻ ကကျိုꩻစာꩻဗာႏ ပုဗ္ဗစေတနာကရိုꩻဒါႏယို စေတနာလဲ့တဲ့ အဓိကနဝ်ꩻ ထာꩻမုဲင်နယ်ကရိုꩻနဝ်ꩻ မိဉ်ႏမာꩻတရာꩻပွယ်ꩻယိုနဝ်ꩻ မိဉ်ႏလꩻနိဗ္ဗာန်။ တရာꩻပွယ်ꩻတဖြုံႏ အတွက်တာႏ ဗွေႏစင်ꩻမဟာ ထွာဗာႏ ဖေ့စ်ဘွတ်ကို တွမ်ႏထထီလာမကောင် မုဲင်မကောင် အဒိုꩻဒျာႏ သုတ်ဒျာႏ ထာꩻဖုံႏနဝ်ꩻနယ် ဟန်ႏနီꩻ တနီꩻ အတွက်တာႏ မွေးတဒွိုန်း ရဲဉ်ႏဗာႏ တဲႏစဲဉ် မဟာက မွေးတနယ်က။ မိဉ်ႏစကဒျာႏ ပရိသတ် အတွက်တာႏ ဟန်ႏအဝ်ႏအွီႏဖုံႏနယ်နဝ်ꩻတဲ့ စေတနာသမ်းအပါတွော့ꩻ တရာꩻပွယ်ꩻတဖြုံႏ ထွာလွဉ်တဲ့ ယိုတဝ်းနယ်နယ်။ အဓိကယိုနဝ်ꩻ အခေႏခံႏနဝ်ꩻ ထာꩻမုဲင် တရာꩻပွယ်ꩻ ကနီကမာꩻဒျာႏ တရာꩻပွယ်ꩻယိုနဝ်ꩻ မိဉ်ႏလꩻနိဗ္ဗာန်။ မိဉ်ႏလꩻထာꩻမုဲင်နဝ်ꩻ လꩻနိဗ္ဗာန်။ မိဉ်ႏလꩻနိဗ္ဗာန် ဒေါ့ꩻဖြောင်းလွုမ်ꩻလဲ့တဲ့ ထွူလဲဉ်းနယ်ဟောင်း။ ထွူတဝ်း။ သမ်းထွူတဝ်း။ နမ်းကိုတဲင် အလိုႏမာꩻနယ် မာꩻတဝ်းနယ်။ အလိုႏမာꩻ။ မာꩻငီငါလဲ့တဲ့ သမ်းလꩻနယ်ဟောင်း။ လꩻတဝ်း။ မာꩻငီငါလꩻက ဖရာꩻပွင်ꩻခရာႏလိုႏနယ်ဟောင်း။ လိုႏတဝ်း။ လိုႏတဝ်း။ နဝ်ꩻက ဖရာꩻကပွင်ꩻဗာႏယိုနဝ်ꩻ သတ္တဝါသီး သေတဝ်းတွော့ꩻ ဖရာꩻပွင်ꩻဗာႏ။ မာꩻဗာႏတရာꩻပွယ်ꩻယိုနဝ်ꩻ နီခွေသီးနီနဝ်ꩻ သေတဒွိုန်းတွော့ꩻ ဖေႏနေးကသေဗာႏ မွေးတနယ်က။ နဝ်ꩻမꩻ မိဉ်ႏသေအီတနားရီႏ အတွက်တာႏ ဗွေႏစင်ꩻသီး ကဟော်ꩻဖေႏဒျာႏ တရာꩻတနားရီႏ အတွက်တာႏ မိဉ်ႏမဲဉ်သေငါတွော့ꩻ အွဉ်ႏစွꩻဗာႏထာꩻမာꩻ မꩻနယ်။ အုံပဆားဗာႏထာꩻမာꩻ ဒွိုꩻဗာႏ သုတ်ဗာႏ နမ်းကိုတဲင်လဲ့တဲ့ စဲင်ဗာႏ တက္ကစီခါဖုံႏတွော့ꩻ လွဉ်ဗာႏ အဝ်ႏယိုကိုလွဉ်လဲ့တဲ့ လူႏဗာႏ။ လူႏတဝ်းတဲ့ စတုတ္ထအလဲင်ႏမျောက်တဲ့ ထွာနွောင်ꩻတဝ်းနေနေ မွေးတနယ်က။ နဝ်ꩻ စစရာႏ စေတနာႏ ဗွေႏပြဲ့စွုမ်ႏစွဉ်ႏ နဝ်ꩻနဝ်ꩻ အထျꩻ အဝ်ႏထမုဲင်နယ် ကရိုꩻနဝ်ꩻ မဲဉ်လꩻတရာꩻဒျာႏ။ မဲဉ်လꩻထမုဲင်နဝ်ꩻ။ နဝ်ꩻတဲ့ နီသွဉ်းသီး ဗုဒ္ဓဘာသာကိုနဝ်ꩻ ဒါန သာမညပုဂ္ဂိုလ်တဲ့ မာꩻနွောင်ꩻဒျာႏ။ သာမညပုဂ္ဂိုလ်တဲ့ မာꩻတဲ့ ယိုတဝ်းနေနေ၊ ဒါနလဲ့တဲ့ ထာꩻမာꩻဟဝ်ဒျာႏတဲ့ လိုꩻမုၵ်ႉသီး ထာꩻမာꩻမွေးတဝ်းနေနေတဲ့ လိုꩻသူတော်ကောင်းသီး ထာꩻမာꩻဒျာႏတဲ့ အရန်ႏဖွိုꩻနေနဝ်ꩻ အခေႏခံႏ ဒါန သီလ သီလကရိုꩻနဝ်ꩻ ယိင်းယပ်ꩻလဲဉ်း။ နမ်းကိုတဲင် ကံႏကျင်ꩻ သီလ ငတ်ꩻပါꩻ အဝ်ႏယိုကိုနဝ်ꩻတဲ့ အဟံ ဘန္တေ တိသရဏေန သဟ ပဉ္စ သီလံ။ အဝ်ႏယိုကို ထန်ႏလဲဉ်းသွူတဲ့ လဲဉ်းသူဟောင်း ဝꩻသူဟောင်း တယိုနေဟောင်း။ ယိုတဝ်း။ မိဉ်ႏမဲဉ်ကံႏဒျာႏနေနေ သီလနဝ်ꩻ မိဉ်ႏကံႏတနယ်။ အွꩻဒဝ်နဝ်ꩻ ထွာအပဲစ်ကရိုꩻနဝ်ꩻ စွုမ်ႏဖြာꩻဖြာꩻ သေနယ် သေတနယ်။ သေလဲ့တဲ့ အွꩻနယ် အွꩻတနယ်။ အွꩻနေနေ။ ကအွꩻဒျာႏဒဝ်သားလဲ့တဲ့ ဗုဒ္ဓဘာသာဒျာႏ လွေꩻရီစမုဲင် အွꩻဒဝ်နဝ်ꩻ ထွာအပဲစ်နယ် ထွာတနယ်။ ထွာအီႏ မနေ ထွာလဲ့တဲ့ အွꩻဒျာႏနေနေက။ နဝ်ꩻမꩻ ကံႏသီလကရိုꩻနဝ်ꩻလဲ့တဲ့ ပြဲ့စွုမ်ႏစွဉ်ႏ သီလ ငတ်ꩻပါꩻ နမ်းလောင်းယိုတဲ့ ယိုတဝ်း။ နဝ်ꩻထဲင်း သမထကရိုꩻဒါႏ ဆန်ႏတရာꩻဖုံႏယိုနဝ်ꩻ သꩻကမာꩻစွူအီႏဒျာႏ သꩻယိုနဝ်ꩻ ယိုနေဟောင်း။ ယိုတဝ်း။ နဝ်ꩻထွူတဲ့ သမ္မာဒိဋ္ဌိကရိုꩻဒါႏ ကသေလွေꩻဒါႏ သစ္စာႏတရာꩻဖုံႏ အမွေးအမဲဉ်ႏဖုံႏ အယိုနဝ်ꩻ နိဗ္ဗာန်ႏတဖူꩻဒျာႏ အယိုနဝ်ꩻ နိဗ္ဗာန်ႏတဖူꩻမွေးတဝ်းကရိုꩻဒါႏ အမွေးအမဲဉ်ႏ သစ္စာႏဉာဏ်ႏဖုံႏယိုနဝ်ꩻ လꩻဗာႏကရိုꩻနဝ်ꩻ ယိုနေ ယိုတဝ်း။ ကပိုနဝ်ꩻမꩻ မိဉ်ႏလꩻဒျာႏ အရန်ႏထိုနဲနဝ်ꩻစတဲင်တွော့ လနာꩻဒျာႏတရာꩻ နာꩻတဝ်းတရာꩻက မိဉ်ႏလꩻနိဗ္ဗာန်ႏ မိဉ်ႏလꩻနိဗ္ဗာန်ႏတဲ့ အအုံဗော်လမ်းကို ဝုဲင်ဗော်နဲနဝ်ꩻလဲ့တဲ့ လꩻနေဟောင်း နိဗ္ဗာန်ႏ။ ဝုဲင်ဘုရာꩻတွော့ꩻ ကွီနိဗ္ဗာန်ႏတလꩻနဝ်ꩻ ဘုရာꩻသမဲင်ꩻကိုနဝ်ꩻ ထီႏတဝ်းတဖြာꩻဖြာꩻ။ နမ်းကိုတဲင် ကံႏကျင်ꩻ အာထုတ်မꩻ လꩻနိဗ္ဗာန်ႏ။ ပုဂ္ဂိုလ်ႏနဝ်ꩻစဖုံႏလဲ့တဲ့ စစနဝ်ꩻ လွေꩻခွဲးဗာႏဘုရာꩻထျꩻ နာꩻဗာႏဘုရာꩻထျꩻ မွေးတဝ်းတဲ့ ဆရာႏသမားသီးထျꩻ နာꩻတရာꩻသွူ တွိုင်ꩻပင်ဝင်ꩻ နာꩻဝင်ꩻ ရီဝင်ꩻ ထိုမ်ႏလွေꩻစွဉ်ႏနဲနဝ်ꩻမꩻ အရန်ႏထို ထွာလွေꩻစွဉ်ႏ ရဟန္တာႏ။ ဝွေꩻဗွေႏသီးသမဲင်ꩻ ထွာနဝ်ꩻ အထျꩻနဝ်ꩻ ဝွေꩻဗွေႏသီးလဲ့တဲ့ ဗွိုန်ပီနုဲင်း ခွေသီးနေနာႏနေနေ။ နဝ်ꩻနဝ်ꩻ နိုꩻဆော့ဖေႏတစိ အီႏဗွေႏစင်ꩻက အီႏဟော်ꩻလွေꩻယိုနဝ်ꩻ ယိုခါမꩻ အီႏစလွေꩻသွူ။ ဘူမိသတုက္ကတဲ့ ဘူမိကရိုꩻနဝ်ꩻ ဟံႏ၊ ဟံႏကရိုꩻနဝ်ꩻ သတ္တဝါသီးအုံဒျာႏ ခံႏလမ်း။ နဝ်ꩻနဝ်ꩻ သတုက္ကကရိုꩻနဝ်ꩻ အဝ်ႏလစ်ꩻမျိုꩻ အဝ်ႏကမုဲင်မျိုꩻနဝ်ꩻ။ နဝ်ꩻနဝ်ꩻ အပါယ်ခမ်း သုဂတိလိုꩻခမ်း အပါယ်ခမ်း ကာမသုဂတိခမ်း ရူပခမ်း အရူပခမ်းတဲ့ မိဉ်ႏဒေါ့ꩻဗာႏ 30 ပိုင်တဖုံႏယိုနဝ်ꩻ မꩻစွဉ်ႏ လစ်ꩻမျိုꩻနဝ်ꩻသွူ။ မꩻချာစွဉ်ႏ လစ်ꩻမျိုꩻနဝ်ꩻသွူ။ စုချင်လစ်ꩻမျိုꩻကို အပါယ်လစ်ꩻဖုံႏ လိုꩻခမ်း အပါယ်လစ်ꩻဖုံႏနဝ်ꩻ မꩻလဲ့ ဒေါ့ꩻဗော်အပါယ်ဖုံႏ အပါယ်ဖုံႏ ဒေါ့ꩻဗော်နဝ်ꩻ အပါယ်ဖုံႏကိုနဝ်ꩻ သမ်းအဝ်ႏလစ်ꩻမျိုꩻနဝ်ꩻနဝ်ꩻ ဒေါ့ꩻအလင်နဝ်ꩻ လွေꩻနဝ်ꩻ ဒေါ့ꩻဒင်ႏဒင်ႏနဝ်ꩻ အပါယ်ဖုံႏ။ နဝ်ꩻထွူတဲ့ ကာမသုဂတိဖုံႏကရိုꩻနဝ်ꩻ လိုꩻဖုံႏတဖုံႏတွမ်ႏ လူႏဖုံႏနဝ်ꩻ သူဖုံႏနဝ်ꩻ နွတ်ꩻဖုံႏနဝ်ꩻ ကာမသုဂတိဖုံႏ မနေ။ နဝ်ꩻထွူတွော့ꩻ ရူပဖုံႏကရိုꩻနဝ်ꩻ ရူပဈာန်ႏတရာꩻဖုံႏ လꩻလွေꩻတွော့ꩻ ရူပ 16 ဖုံႏ ဗြဟ္မာဖုံႏကို ဗြဟ္မာဖုံႏ 20 ကိုနဝ်ꩻ ရူပဗြဟ္မာဖုံႏယိုနဝ်ꩻ အဝ်ႏ 16 ဖုံႏ 16 ဖုံႏနဝ်ꩻ။ နဝ်ꩻထွူတဲ့ အရူပဖုံႏယိုနဝ်ꩻ အဝ်ႏလစ်ꩻဖုံႏ။ နဝ်ꩻမꩻ အပါယဘူမိ ကာမသုဂတိဘူမိ ရူပဘူမိ အရူပဘူမိကရိုꩻနဝ်ꩻ ဘူမိနဝ်ꩻ အဝ်ႏလစ်ꩻမျိုꩻ။ သတ္တဝါသီး ကတွိုႏဗာႏငရဲင်ယိုနဝ်ꩻ ပွိုးထမုဲင်နယ် မုဲင်ပသာဒျာႏ ငရဲင်နယ်။ ဗောရိုꩻဘာသာအလင်ကို ဗုဒ္ဓဘာသာမွေးတဝ်းတဲ့ ရိုႏသေတဝ်းဝွေꩻသီး ဖန်ဆင်ꩻသားဘုရာꩻတွော့ꩻ ဘုရာꩻပသာဒျာႏ အပါယ်လစ်ꩻဖုံႏ နဝ်ꩻမꩻ ကိုꩻကွဲႏဘုရာꩻတဲ့ ဝွေꩻသီး ဖန်ဆင်ꩻသားဘုရာꩻ မိဉ်ႏယုံႏအံႏတဲ့ ဘုရာꩻနဝ်ꩻ ပသာဒျာႏ သုဂတိဖုံႏ ဝွေꩻသီးနဝ်ꩻ ယုံႏအံႏနဝ်ꩻ။ နုဲင်းနီဗုဒ္ဓဘာသာနဝ်ꩻ ယုံႏအံႏဗာႏနမုဲင်။ ကလွေꩻဗာႏအပါယ်လစ်ꩻဖုံႏယိုနဝ်ꩻ ကလွေꩻဗာႏငရဲင်ယိုနဝ်ꩻ ပွိုးထမုဲင် မာꩻထာꩻ မာꩻထာꩻနဝ်ꩻထမုဲင် အကုသိုလ် 12 ပါꩻတဲ့ ထမုဲင်နဝ်ꩻ အကုသိုလ်သꩻနဝ်ꩻ အဝ်ႏ 12 ပါꩻ။ အကုသိုလ်သꩻ 12 ပါꩻကိုယိုနဝ်ꩻ မိဉ်ႏဒေါ့ꩻဗာႏအဒွိုင်ႏနဝ်ꩻ လောဘသꩻယိုနဝ်ꩻ သွတ်ꩻပါꩻ၊ ဒေါသသꩻယိုနဝ်ꩻ နီပါꩻ၊ မောဟသꩻယိုနဝ်ꩻ နီပါꩻ။ နဝ်ꩻနဝ်ꩻ ထွာလဲဉ်းတ 12 အလုဲင်းကိုယိုနဝ်ꩻ ကပသာဒျာႏ အပါယ်လစ်ꩻဘုံကိုယိုနဝ်ꩻ အကုသိုလ်ႏသꩻ 12 ပါလွုမ်ꩻဒျာႏ။ အလွိုအဝ်ႏတဝ်း၊ အယောမ်ႏအဝ်ႏတဝ်း။ အကုသိုလ်ႏသꩻ ခမုဲင်ပါနဝ်ꩻ 12 ပါ။ နဝ်ꩻမꩻ လောဘ ဒေါသ မောဟ ယိုနဝ်ꩻ ထွာဆရာႏတွော့ꩻ ကပသာဒျာႏ အပါယ်လစ်ꩻဘုံယိုနဝ်ꩻ အလင်ꩻနယ် လောဘ ဒေါသ မောဟ နယ်။ လောဘ ဒေါသ မောဟ။ လောဘ ဒေါသ မောဟ ယိုနဝ်ꩻ အထျꩻနဝ်ꩻ ထွာဒျာႏ ခေါင်းဆောင် ထွာအထျꩻ ကပသာဒျာႏ အပါယ်လစ်ꩻဘုံ။ နဝ်ꩻနဝ်ꩻ ဝင်ꩻဟဲ့ꩻ အကုသိုလ်ႏသꩻ 12 ပါ။ မိဉ်ႏလောက်နားလွဉ်စွဉ်ႏ သꩻနီယိုစနဝ်ꩻ တိုꩻအပါယ်လစ်ꩻဘုံ။ ကလꩻလွဉ်ဒျာႏ လိုꩻခမ်း ကလꩻလွဉ်ဒျာႏ လူꩻခမ်းယိုနဝ်ꩻ ကုသိုလ်ႏသꩻတဲ့။ ကာမကုသိုလ်ႏသꩻနဝ်ꩻ အဝ်ႏသွတ်ꩻပါ။ အဝ်ႏခမုဲင်ပါနဝ်ꩻ သွတ်ꩻပါ။ ကလꩻလွဉ်ဒျာႏ လိုꩻခမ်း ကလꩻလွဉ်ဒျာႏ လူꩻခမ်းယိုနဝ်ꩻ ကထွာဒျာႏလူ ကထွာဒျာႏလိုꩻယိုနဝ်ꩻ နွတ်ꩻဘုံယိုနဝ်ꩻ ကာမသုဂတိဘုံကို ကလꩻလွဉ်ယိုနဝ်ꩻ ကာမကုသိုလ်ႏယိုနဝ်ꩻ အဝ်ႏသွတ်ꩻပါတဲ့။ အဝ်ႏခမုဲင်ပါနဝ်ꩻ သွတ်ꩻပါ။ အဝ်ႏသွတ်ꩻပါ။ အကုသိုလ်ႏနဝ်ꩻ အဝ်ႏခမုဲင်ပါ 12 ပါ။ 12 ပါ။ ကာမကုသိုလ်ႏနဝ်ꩻ အဝ်ႏခမုဲင်ပါ သွတ်ꩻပါ။ သွတ်ꩻပါလွုမ်ꩻ ဆေ့ꩻကနီꩻ။ နဝ်ꩻမꩻ ကုသိုလ်ႏနဝ်ꩻ ယိုနေ။ ကုသိုလ်ႏနဝ်ꩻ ကာမကုသိုလ်ႏနဝ်ꩻ အဝ်ႏသွတ်ꩻပါလိုလဲတဲ့ ရူပကုသိုလ်ႏသမ်ꩻ အဝ်ႏငတ်ꩻပါ၊ အရူပကုသိုလ်ႏသမ်ꩻ အဝ်ႏလစ်ꩻပါ၊ လောကုတ္တရာကုသိုလ်ႏလဲတဲ့ အဝ်ႏလစ်ꩻပါနဝ်ꩻ။ ကွယ်ႏအာလွဉ်ချင်ႏဒျာႏနဝ်ꩻ။ ခွေသီးနီနာꩻ ခလကလꩻ တဒွုမ်ဆန်တရာꩻနဝ်ꩻ ပုထုဇဉ်ဘဝလဲတဲ့နဝ်ꩻ လꩻတဒွုမ်ဆန်တရာꩻခိန်ႏနဝ်ꩻ အဝ်ႏ မိဉ်ႏမဲဉ်မာꩻလဲတဲ့ ကုသိုလ်ႏယိုနဝ်ꩻ အဝ်ႏသွတ်ꩻပါလွုမ်ꩻ။ အဝ်ႏခမုဲင်ပါနဝ်ꩻ သွတ်ꩻပါလွုမ်ꩻ။ သွတ်ꩻပါယိုနဝ်ꩻ ပသာစွဉ်ႏမူကိုနယ်ကရိုꩻနဝ်ꩻ လိုꩻခမ်းတွမ်ႏ လူꩻခမ်း။ ရူပဗြဟ္မာဘုံကိုယိုနဝ်ꩻတဲ့ ပထမတဲ့ ပထမဆန်တရာꩻ တွိုႏ အရန်းငတ်ꩻ ပထမဆန် ဒုတိယဆန် တတိယဆန်တရာꩻ စတုတ္ထဆန်တရာꩻ ပဉ္စမဆန်တရာꩻ။ နဝ်ꩻနဝ်ꩻ ရူပပဉ္စမဆန်တရာꩻနဝ်ꩻ ပသာလွေꩻစွဉ်ႏ ဗြဟ္မာဘုံ 16 ဘုံ။ ခမုဲင်ဘုံနဝ်ꩻ 16 ဘုံ။ အရူပဆန်တရာꩻ လစ်ꩻပါယိုနဝ်ꩻ ပသာလွေꩻစွဉ်ႏ အရူပဗြဟ္မာ လစ်ꩻဘုံ။ ဗြဟ္မာခမ်းလစ်ꩻဘုံ။ နဝ်ꩻက ယိုကိုနဝ်ꩻ ဘူမိစတုက္ကကရိုꩻနဝ်ꩻ ခမ်းလမ်းလဲ့ အဝ်ႏလစ်ꩻထင် အဝ်ႏလစ်ꩻမျိုꩻ။ ခမုဲင်မျိုꩻနဝ်ꩻ အပါယ်ခမ်း ကာမသုဂတိခမ်း ရူပခမ်း အရူပခမ်း။ ပသာဒျာႏ အရူပကိုလဲတဲ့ အရူပတရာꩻ အရူပဆန်တရာꩻဖုံႏ။ နဝ်ꩻက လွေꩻခြေင်တဲ့ မွေးတဝ်းနေနေ ဝင်ꩻမာꩻထာꩻမာꩻမꩻ လွေꩻမꩻနေ။ ဝင်ꩻလွေꩻဒျာႏ အပါယ်လစ်ꩻဘုံကရိုꩻနဝ်ꩻလဲတဲ့ အကုသိုလ်ႏသꩻ အဝ်ႏထွူလဲ။ ပသာဒျာႏသꩻနဝ်ꩻတဲ့ အဝ်ႏဒျာႏ။ ကပသာဒျာႏ သုဂတိခမ်းကိုယိုလဲတဲ့ ကုသိုလ်ႏသꩻဒျာႏ။ ခွေသီးနီနာꩻ ကလꩻလွဉ်ဒျာႏ လိုꩻဘဝယိုနဝ်ꩻ နီဗွေႏဘုရား ကဟော်ခါဒျာႏ အဘိဓမ္မာကိုယိုနဝ်ꩻ ထွာသွူယိုနဝ်ꩻ လꩻလွဉ်ဒျာႏ လိုꩻဘဝယိုနဝ်ꩻ ကုသိုလ်ႏသꩻ ကုသိုလ်ႏကံႏတရာꩻဒျာႏ။ လꩻလွဉ်ဒျာႏ လိုꩻဘဝနဝ်ꩻ ပွိုးထမုဲင်။ ကုသိုလ်ႏကံႏတရာꩻ။ ကုသိုလ်ႏကံႏတရာꩻ ကုသိုလ်ႏသꩻ သွတ်ꩻပါယိုနဝ်ꩻ တပါမွေးတဝ်း တဗာႏဗာႏနဝ်ꩻ ပသာလွဉ် အကျိုꩻဖေႏလွဉ်။ နဝ်ꩻနဝ်ꩻ ဟဲ့ꩻ မဟာဝိပဿိ သွတ်ꩻပါတဲ့နဝ်ꩻ အကျောင်ꩻတဲ့ အဝ်ႏသွတ်ꩻပါလဲတဲ့ အကျိုꩻတဲ့ အဝ်ႏသွတ်ꩻပါနဝ်ꩻ။ နဝ်ꩻမꩻ ယိုခါ ကလꩻလွဉ်ဒျာႏ လိုꩻဘဝခိန်ႏလဲတဲ့ သာမညဘဝ မွေးတဝ်းနေနေ။ ခွဲးဒျာႏ ဘုရားသာသနာအခိန်ႏခါယိုနဝ်ꩻ သေဗာႏကံႏတရာꩻလဲတဲ့ အခွင်ꩻအဝ်ႏ မꩻနေ။ သေဗာႏကံႏတရာꩻ သေဗာႏသစ္စာႏတရာꩻဖုံႏယိုနဝ်ꩻ ဘုရားပွင်ꩻခိန်ႏလွုမ်ꩻတဲ့ ဘုရားပွင်ꩻတဝ်းခိန်ႏနဝ်ꩻတဲ့ ယုမ်ꩻအံႏငီႏငါဗာႏတဲ့။ ဆရာႏလဲ့မာꩻ တပယ်ႏလဲ့မာꩻ ဆရာႏလဲ့ထဲ့ အပါယ်လစ်ꩻဘုံ တပယ်ႏလဲ့ထဲ့ အပါယ်လစ်ꩻဘုံ ဆရာႏကျောက်တဲ့ တပယ်ႏလဲ့တဲ့ ကျောက် ကျောက်လွဉ်မꩻနဝ်ꩻ။ ဆရာႏလဲ့မဲ့ခေ့ တပယ်ႏလဲ့ မဲ့ခေ့တဲ့ အွဉ်ႏဗော့မဲ့ခေ့ နုဲင်းဝင်ꩻ ဆရာႏလဲ့မဲ့ခေ့မꩻနေ။ မဲ့ခေ့ကရိုꩻနဝ်ꩻ ထီႏတဝ်းနဝ်ꩻသွူ။ သစ္စာႏတရာꩻ ထမုဲင်ကရိုꩻနဝ်ꩻ သေတဝ်းဒေါ့ꩻငီႏငါထာꩻ တပယ်ႏလဲ့တဲ့ ယုမ်ꩻငီႏငါထာꩻနဝ်ꩻ ဘုရားပွင်ꩻတဝ်းခိန်ႏလဲတဲ့ ဒေါ့ꩻမွိုန်းဘုရားပွင်ꩻခိန်ႏလဲတဲ့ နီဗုဒ္ဓဘာသာကိုယိုနဝ်ꩻ သေစွဉ်ႏ မိဉ်ႏသေဒျာႏတရာꩻနဝ်ꩻ အဝ်ႏခမုဲင် ဗောရိုꩻအကျိုꩻအဒုံနဝ်ꩻတဲ့ လိုꩻပဉ်ဟုံႏနေစွဉ်ႏ ဗောရိုꩻသစ္စာႏတရာꩻရိုꩻနဝ်ꩻတဲ့ မိဉ်ႏလွေꩻလွေꩻလွေꩻ မိဉ်ႏလွေꩻတလွေꩻလွေꩻ မိဉ်ႏတရာꩻနာꩻလွေꩻလွေꩻ မိဉ်ႏနာꩻတလွေꩻလွေꩻ။ သာသနံ ပုညဝန္တော သ ပုညဝန္တာ ဘိလာဘိနော ပါဠိကိုနဝ်ꩻ ဒေါ့ꩻခါငဝ်းနဝ်ꩻ။ သာသန ပုညဝန္တာ သ ပုညကရိုꩻဒါႏ ကုသိုလ်ႏအမွေးအမဲန် ကုသိုလ်ႏအစက်ယိုနဝ်ꩻ ပုညဝန္တာ ဘိ ကုသိုလ်ႏပါရမီႏကပါထွူဒါႏ ပုဂ္ဂိုလ်ႏယိုမꩻ လာဘိနော လꩻနွောင်ꩻဒျာႏတဲ့ လွꩻခွင်ꩻအဝ်ႏတဲ့။ သာမညပုဂ္ဂိုလ်ႏနဝ်ꩻမꩻ ကုသိုလ်ႏယိုနဝ်ꩻ လꩻခွင်ꩻအဝ်ႏတဝ်းတဲ့။ ကုသိုလ်ႏကမာꩻ လꩻဗာႏကုသိုလ်ႏ လꩻဗာႏအရန်းထိုထိုဖုံႏယိုနဝ်ꩻ အခေႏခံႏအဝ်ႏမꩻလꩻတဲ့ အခေႏခံႏအဲဉ်ႏထာꩻဒွိုန်းနဝ်ꩻတဲ့ ကနာႏဗာႏသစ္စာႏတရာꩻယိုနဝ်ꩻ အခေႏခံႏကုသိုလ်ႏပါထွူမꩻ နဝ်ꩻမꩻ သာသနံ ပုညဝန္တာစ သာသနာကရိုꩻနဝ်ꩻ နီဗွေႏဘုရာꩻအဆုံꩻအမ ကုသိုလ်ႏယိုနဝ်ꩻတဲ့ တရာꩻယိုနဝ်ꩻ ပုညဝန္တာ ဗီလာဗီနဝ်ꩻ အဖြာꩻမုဲင်ပါရမီႏအဝ်ႏ ပုဂ္ဂိုလ်ႏနဝ်ꩻနဝ်ꩻ နာႏခွင်ꩻအဝ်ႏ သေခွင်ꩻအဝ်ႏ နာႏနွောင်ꩻဒျာႏ သေနွောင်ꩻဒျာႏတဲ့ နဝ်ꩻက နာႏဗာႏတဝ်းသစ္စာႏတရာꩻနဝ်ꩻ ထွာဗာႏဝွေꩻသီးအကျောင်ꩻတရာꩻနဝ်ꩻ ဝွေꩻသီးပါရမီႏတအဲဉ်ႏထာꩻဒွိုန်း အပါဠိကိုနဝ်ꩻ ဗွင်ꩻခါꩻနဝ်ꩻ နဝ်ꩻက ဟန်ႏနီꩻနဝ်ꩻ ကလꩻနာႏဒျာႏတရာꩻနဝ်ꩻ သူတော်ကောင်းသီးနဝ်ꩻ ကံႏဟဝ်နယ် ကံႏငမ်းနယ် ကံႏဟဝ် ကံႏဟဝ်။ အီႏလွေꩻချာသွူ ဘူမိစတုက္ကနဝ်ꩻ ထွူလဲဉ်း ဘူမိစတုက္က လစ်ꩻဗာႏနဝ်ꩻ ထွူလဲဉ်းနော်။ ရူပ အပါယ်လစ်ꩻဖုံႏ ကာမသုဂတိဖုံႏ ရူပဖုံႏ အရူပဖုံႏ ထွူလဲဉ်း။ နဝ်ꩻနဝ်ꩻ အကျိုꩻကဖေႏလွေꩻဒျာႏ ကံႏတရာꩻသမ်းအဝ်ႏဒျာႏ ကမ္မစတုက္ကတဲ့ ထမုဲင်နော်။ ကမ္မစတုက္က။ ကမ္မစတုက္ကတဲ့ ကမ္မကရိုꩻနဝ်ꩻ ကံႏယိုနဝ်ꩻ အဝ်ႏလစ်ꩻမျိုꩻတဲ့ အဝ်ႏခမုဲင်မျိုꩻနဝ်ꩻ လစ်ꩻမျိုꩻ။ လစ်ꩻမျိုꩻ လစ်ꩻမျိုꩻ လစ်ꩻမျိုꩻနဝ်ꩻ ဗွင်ꩻ ခြုဲင်းနယ်ဒျာႏ လစ်ꩻလဲင်ႏပဉ် တဗွန်တဝ်းဝင်ꩻနဝ်ꩻနယ် တနဝ်ꩻမꩻ မိဉ်ႏခြုဲင်းနယ်ဒျာႏ ပွိုင်းလဲင်ႏနဝ်ꩻ ခွေသီးနီနဝ်ꩻ အဟိုင်းက ကံႏကရိုꩻနဝ်ꩻ ကာယကံႏ ဝစီကံႏ မနောကံႏ သေကိုနဝ်ꩻလွုမ်ꩻ။ ကာယကံႏ အဝ်ႏခမုဲင်ပါ။ လစ်ꩻပါ။ ကာယကံႏ အဝ်ႏခမုဲင်ပါ။ ကလိုတဲ့ ဒေါ့ꩻလဲဉ်း လစ်ꩻပါတဲ့ ဝွေꩻငဝ်းတဲ့ ဝွေꩻယုံချာတဒွုမ်ဗာႏ ဒုတိယတလဲင်ႏရီတဲ့ ဒေါ့ꩻတဒွုမ်နဝ်ꩻ။ ကာယကံႏနဝ်ꩻ အဝ်ႏခမုဲင်ပါ။ နဝ်ꩻ သေတဒွုမ်က ယုံအံႏတဒွုမ် ဝွေꩻအငဝ်း။ ကာယကံႏ အဝ်ႏသွံပါ။ ဝစီကံႏ ဝစီကံႏနဝ်ꩻ အဝ်ႏခမုဲင်ပါ။ လစ်ꩻပါ။ အဝ်ႏခမုဲင်ပါ။ လစ်ꩻပါ။ မနောကံႏနဝ်ꩻ သွံပါ။ သွံပါ။ သွံ လစ်ꩻ သွံ မိဉ်ႏပေါင်ꩻဝင်ꩻနဝ်ꩻ လꩻခမုဲင်။ နဝ်ꩻနဝ်ꩻ ဟဲ့ꩻ ဒုစရိုက် 10 ပါ။ မꩻ အကုသိုလ်ႏဒုစရိုက် 10 ပါ။ တနဝ်ꩻနဝ်ꩻ မိဉ်ႏ ကာယကံႏ သွံပါယို မိဉ်ႏအဟဝ်လွဉ်တဲ့ ကာယကံႏ အဟဝ်သွံပါ။ ဝစီကံႏယို လစ်ꩻပါ မိဉ်ႏထိန်ꩻနွောင်ꩻတဲ့ ဝစီကံႏ လစ်ꩻပါ အဟဝ်။ မꩻ မနောကံႏ လစ်ꩻပါယို တဟဝ်တဝ်းဖဲ့ꩻ မိဉ်ႏထိန်ꩻလꩻတဲ့ နဝ်ꩻနဝ်ꩻ ထိန်ꩻလꩻလဲ့ အပါ 10 တဲ့ ဗြုံးဗြန်နဝ်ꩻသွူ။ မꩻ တဟဝ်တဝ်း 10 ပါ မိဉ်ႏထိန်ꩻလꩻတဲ့ 10 ပါနဝ်ꩻ ဟဝ်နယ် ဟဝ်တဝ်းနယ်။ ဟဝ်လွဉ်ချာလဲဉ်း။ တဟဝ်တဝ်း မိဉ်ႏထိန်ꩻလꩻတဲ့ အဟဝ် 10 လꩻနယ် လꩻတဝ်းနယ်။ နဝ်ꩻနဝ်ꩻ ဟဲ့ꩻ ကာယဒုစရိုက် သွံပါ။ ဝစီဒုစရိုက် လစ်ꩻပါ။ မနောဒုစရိုက် သွံပါ။ နဝ်ꩻနဝ်ꩻ ဒုစရိုက်တရာꩻ ဒုစရိုက်တရာꩻနဝ်ꩻ 10 ပါစီ။ မꩻ နဝ်ꩻနဝ်ꩻ ကာယကံႏ ဝစီကံႏ မနောကံႏနဝ်ꩻ အဓိပ္ပါယ်ႏခြုဲင်းခါꩻနဝ်ꩻ။ ယိုကိုနဝ်ꩻ တယိင်းလုဲင်းနဝ်ꩻသွူ။ ကံႏကရိုꩻနဝ်ꩻ ထာꩻမာꩻတဲ့ ကံႏကရိုꩻနဝ်ꩻ သေခန်းသော့ ကုသိုလ်ႏသꩻ တွမ်ႏ အကုသိုလ်ႏသꩻ နဝ်ꩻလဲ့လꩻ။ ကုသိုလ်ႏထာꩻမာꩻ ယဝ်ꩻလꩻဒျာႏ ထွာတမမုဲင် အဲဉ်ႏတဝ်းတဲ့ ထွာတမမုဲင်ယဝ်ꩻ။ နင်ꩻလူင် နင်ꩻလူင် ဝီလနာတရာꩻ နင်ꩻလူင် ထွာတမမုဲင် အရုံပြုတရာꩻလောင်းနော်။ ထွာတမမုဲင် အွဉ်ယဝ်ꩻခါ။ အဓိက ကံႏကရိုꩻသွူနဝ်ꩻ သူတော်ကောင်းသီးသꩻကိုနဝ်ꩻ မတ်ခန်းသော့ ကုသိုလ်ႏတွမ်ႏ အကုသိုလ်ႏ။ ကံႏကရိုꩻနဝ်ꩻ ထာꩻမုဲင်နဝ်ꩻ သꩻနဝ်ꩻ တူႏလဲဉ်းထွီႏလောင်း သေတဒွုမ် သꩻနဝ်ꩻ တူႏလွေꩻလဲဉ်းထွီႏဖဲ့ꩻက ကံႏကရိုꩻနဝ်ꩻ အဓိက သꩻကိုနဝ်ꩻ မတ်ခါꩻဗာႏနမုဲင်။ ကမာꩻသီးအုံနဝ်ꩻကိုနဝ်ꩻ မတ်ခန်းသော့ ကံႏကရိုꩻသွူနဝ်ꩻ ထီႏလွေꩻခန်းသော့ ကုသိုလ်ႏတွမ်ႏ အကုသိုလ်ႏ။ ထီႏလွေꩻခန်းသော့ ထာꩻမုဲင်နဝ်ꩻ ကုသိုလ်ႏတွမ်ႏ အကုသိုလ်ႏ။ အကုသိုလ်ႏနဝ်ꩻ ခမုဲင်ပါ။ အကုသိုလ်ႏသꩻနဝ်ꩻ ခမုဲင်ပါ။ ကုသိုလ်ႏသꩻယိုနဝ်ꩻ နဝ်ꩻနဝ်ꩻ ကာမကုသိုလ်ႏလွုမ်ꩻ မိဉ်ႏဒေါ့ꩻ အရန်းထိုနဝ်ꩻ အဝ်ႏ 37 ပါ နဝ်ꩻလဲ့ တလꩻနယ်။ လောကီကုသိုလ် 21 ပါ 21 ပါ 21 ပါ တခွေတဒေါ့ꩻမန်းတဲ့ ဖောင်တဒွုမ်နယ်။ ယဝ်ꩻခန်းသော့ ကုသိုလ်ႏတွမ်ႏ အကုသိုလ်ႏ မတ်ခန်းသော့နဝ်ꩻ မိဉ်ႏခြုဲင်းနယ် အဘိဓမ္မာတဲ့ ယိုကို တယိုတနယ်နယ်။ ကုသိုလ်ႏ အကုသိုလ်ႏယိုနဝ်ꩻ အလင်နယ် ကံႏဒျာႏနယ်။ ကုသိုလ်ႏထာꩻမာꩻတွမ်ႏ အကုသိုလ်ႏထာꩻမာꩻ။ ထာꩻမာꩻကရိုꩻနဝ်ꩻ ကုသိုလ်ႏနဝ်ꩻ ထွာလွဉ်ဒျာႏ သꩻကိုတဝင်ꩻ ကုသိုလ်ႏသꩻတွမ်ႏ အကုသိုလ်ႏသꩻ။ ကုသိုလ်ႏသꩻကိုယိုနဝ်ꩻ လꩻလွဉ်ဒျာႏ ကုသိုလ်ႏအကျိုꩻ မꩻ ဖေႏလွဉ်စွဉ်ႏ အကျိုꩻအဟဝ်။ အကုသိုလ်ႏသꩻယို ကထေထန်ႏလွေꩻဒျာႏ အကျိုꩻယိုနဝ်ꩻ အကံႏငမ်းဖုံႏ ဘဝငမ်းဖုံႏ မꩻ နဝ်ꩻမꩻ သုဂတိတွမ်ႏ ဒုဂတိခမ်းဖုံႏ ထွာလွဉ်ဒျာႏ နဝ်ꩻနဝ်ꩻ ပိုးထာꩻမုဲင်နယ်ကရိုꩻနဝ်ꩻ ကုသိုလ်ႏသꩻယိုနဝ်ꩻ ထေထန်ႏလွဉ်ဒျာႏထာꩻ။ နဝ်ꩻမꩻ ကံႏယိုနဝ်ꩻ အမာꩻလွေꩻစွဉ်ႏ ထာꩻမာꩻနမုဲင်နယ်ကရိုꩻနဝ်ꩻ ခြုဲင်းနယ်လွေꩻသွူ ထဲင်းတမျိုꩻ ထဲင်းတနယ်။ ဇနကကံတဲ့ နံပါတ် 1 နဝ်ꩻ ထာꩻမုဲင်နဝ်ꩻ။ ဇနကကံ။ နဝ်ꩻထွူတဲ့ ဥပတ္ထမ္ဘကကံတဲ့ ထာꩻမုဲင်နဝ်ꩻ။ ဥပတ္ထမ္ဘကကံ။ ဥပပီဠကကံ။ ဥပပီဠကကံ။ ဥပဃာတကကံ။ ဥပဃာတကကံ။ နဝ်ꩻ ကံရိုꩻလဲ့ တသွမ်းအဝ်ႏချာလဲဉ်း ထဲင်းတနယ်နဝ်ꩻ သွမ်းအဝ်ႏလစ်ꩻမျိုꩻ။ ဇနကကံကရိုꩻနဝ်ꩻ ထုတ်လုပ်ခြင်းတဲ့ ထုတ်လုပ်ဒျာႏ ထာꩻမုဲင်နယ်ကရိုꩻနဝ်ꩻ အထိထန်ႏဒျာႏ ထာꩻမာꩻယိုနဝ်ꩻ ဇနကကံတဲ့ဝင်ꩻ။ ဟဲ့ အမဲဉ်ႏနဝ်ꩻယိုနဝ်ꩻ ဆဲင်ႏဒျာႏ သꩻခရာႏနေနေ တဝင်ꩻဒေါ့ꩻဒျာႏ ကံတရာꩻ ခြုဲင်းနယ်ဒျာႏ ကံတရာꩻဖေႏတဲ့ ဒေါ့ꩻဗော့ကံနဝ်ꩻသွူနေနော်။ ဇနကကံတဲ့ ဇနကကံကရိုꩻနဝ်ꩻ ထုတ်လုပ်ခြင်းတဲ့ ပအိုဝ်ႏနဝ်ꩻ ဟဲ့ꩻဗာႏ ထုတ်လုပ်နဝ်ꩻ ပအိုဝ်ႏနဝ်ꩻ ဟဲ့ꩻနေမုဲင် ဒေါ့ꩻဗော့ ထုတ်လုပ်နဝ်ꩻသွူနေနော်။ မိဉ်ႏဒေါ့ꩻလိုꩻငဝ်းနေနဝ်ꩻ အလူးဒျာႏ အပိုဖုံႏ မွေးနေ။ အမွိုးဖါဖုံႏနဝ်ꩻ အလူးလင်ꩻဒျာႏ အပိုဖုံႏနဝ်ꩻ အလင်ꩻနယ် ထုတ်လုပ်ဒျာႏနယ်။ နဝ်ꩻနဝ်ꩻ ထုတ်လုပ်ခြင်း သတ္တဝါ ထုတ်လုပ်ခြင်း မွေးမြူ ထုတ်လုပ်ခြင်း နေနဝ်ꩻနဝ်ꩻ အဓိကအထျꩻနဝ်ꩻ မုဲင်နယ်ကရိုꩻနဝ်ꩻ ဇနကကံတဲ့ ထာꩻမုဲင်နဝ်ꩻ။ ဇနကကံ။ ဇနကကရိုꩻနဝ်ꩻ ကုသိုလ်ႏလဲ့တဲ့ ကုသိုလ်ႏဇနက အကုသိုလ်ႏလဲ့တဲ့ အကုသိုလ်ႏဇနကကံယိုနဝ်ꩻ အမာꩻဒျာႏ သတ္တဝါတဲ့ မာꩻဒျာႏ သတ္တဝါနဝ်ꩻ အလင်ꩻနယ် ကုသိုလ်ႏ အကုသိုလ်ႏနယ်။ ကုသိုလ်ႏလဲ့ပါ အကုသိုလ်ႏလဲ့ပါ။ မိဉ်ႏဒိုသုဂတိလဲ့တဲ့ ကုသိုလ်ႏ မွေးနေ။ မိဉ်ႏဒိုဒုဂ္ဂတိလဲ့တဲ့ အကုသိုလ်ႏနော်။ ဇနကကံယိုနဝ်ꩻ ထုတ်လုပ်ခြင်း။ ဥပတ္ထမ္ဘကကံတဲ့ ဥပတ္ထမ္ဘကကရိုꩻနဝ်ꩻ ထောက်ပံ့ခြင်းတဲ့ လူအပိုလွုမ်ꩻတဲ့ လꩻတဒွိုန်းနေ အသောက်ချောက်ဗာႏနယ် သောက်ချောက်ဗာႏတနယ်။ ထောက်ပံ့ဗာႏနယ် ထောက်ပံ့ဗာႏတနယ်။ နဝ်ꩻနဝ်ꩻ ဟဲ့ꩻဗာႏ ဥပတ္ထမ္ဘကကံတဲ့ ထာꩻမုဲင်နဝ်ꩻ။ ဥပတ္ထမ္ဘကကံတဲ့။ နဝ်ꩻနဝ်ꩻ ထောက်ပံ့ခြင်း။ ယိုဟန်ႏနဝ်ꩻ ဇနကကံနဝ်ꩻ အလူးလင်ꩻလဲဉ်း ထေထန်ႏဖေႏလဲဉ်း ထုတ်လုပ်လဲဉ်းတဲ့ ဒုတိယကံတဗာႏယိုနဝ်ꩻ သွမ်းတဲ့ သွမ်းသင်ꩻသျှောက်တဲ့နဝ်ꩻ။ နဝ်ꩻမꩻ နီဗွေႏဘုရား ခြုဲင်းနယ်ဒျာႏတရာꩻကိုနဝ်ꩻ သꩻ အလိုင်းကိုနဝ်ꩻ 121 ဗာႏပင်နဝ်ꩻ သꩻအဝ်ႏအမျိုꩻမျိုꩻနဝ်ꩻနယ်။ အဝ်ႏသꩻအမျိုꩻမျိုꩻကိုနဝ်ꩻ ကထေထန်ႏလွဉ်ဒျာႏယိုနဝ်ꩻ ထုတ်လုပ်သꩻလဲ့တဲ့ အဝ်ႏဒျာႏ ထောက်ပံ့ကံလဲ့တဲ့ အဝ်ႏဒျာႏ။ နဝ်ꩻမꩻ ဇနကကံ ထုတ်လုပ်ခြင်း ဥပတ္ထမ္ဘကကံ ထောက်ပံ့ခြင်း မွေးနေ။ အပိုနဝ်ꩻတဲ့ လူးလင်ꩻလွဉ်လဲဉ်း လိုꩻယိုတဖြာꩻနဝ်ꩻ ဖေႏနေးကအုံဗာႏ အသက် 50 အသက် 100 ကရိုꩻနဝ်ꩻ ဥပတ္ထမ္ဘကကံ။ ထာꩻမုဲင်နဝ်ꩻ။ ဥပတ္ထမ္ဘကကံယိုနဝ်ꩻ ထောက်ပံ့ဖေႏခါꩻဒျာႏ အသက် 70 နယ် 80 နယ် ဝွေꩻနဝ်ꩻ ထောက်ပံ့ဖေႏခါꩻဒျာႏနယ်နဝ်ꩻ။ နဝ်ꩻထွူလဲ့တဲ့ ဥပပီဠကကံတဲ့ နံပါတ် 3 နဝ်ꩻ ထာꩻမုဲင်။ နံပါတ် 3 နဝ်ꩻ ထာꩻမုဲင်နယ်။ ဥပပီဠကကံတဲ့ ဥပပီဠကကရိုꩻနဝ်ꩻ နှိပ်စက်ခြင်းတဲ့ ထာꩻမုဲင်နဝ်ꩻ။ နှိပ်စက်ခြင်း။ ကံတရာꩻ သွမ်းအဝ်ႏဒွိုန်းတဲ့ အွဉ်ႏဆာ အွဉ်ႏဖြား ထာꩻမုဲင်နဝ်ꩻ။ အွဉ်ႏဖြား အွဉ်ႏဆာ ဖြားဗာႏတာႏ ဆာတဗာႏတာႏယိုနဝ်ꩻ အလင်ꩻနယ် နိပ်စက်ဒျာႏထာꩻနယ်။ နိပ်စက်။ ကံ နိပ်စက်ဒျာႏ ကံနဝ်ꩻတဲ့ သွမ်းအဝ်ႏတဲ့။ ထုတ်လုပ်သားတဲ့ အဝ်ႏဒျာႏ ထောက်ပံ့သားတဲ့ အဝ်ႏဒျာႏ ထောက်ပံ့ခိန်ႏလဲ့တဲ့ ထောက်ပံ့သားနဝ်ꩻ အာနဝ်ꩻ အီႏလို့သွူနဝ်ꩻ နိပ်စက်သားနဝ်ꩻ နိပ်စက်လဲဉ်းသွူ။ ဆာခါနုဲင်း ဖြားခါနုဲင်း မွေးနေ။ မွꩻခါနုဲင်း နမုဲင်က ဆင်ꩻရဲꩻခါနုဲင်းနဝ်ꩻ မွေးနေ။ ဆင်ꩻခြွေ ဆင်ꩻမွꩻနဝ်ꩻ အလင်ꩻနယ် ဥပပီဠကကံနယ်။ ဥပပီဠကကံကရိုꩻနဝ်ꩻ နှိပ်စက်တဲ့။ ဗောရိုꩻ အကုသိုလ်ႏ အာတလာခိန်ႏလဲ့တဲ့ ကုသိုလ်ႏနဝ်ꩻ လွဉ်နိပ်စက်ဖေႏနဝ်ꩻ နိပ်စက်စွဉ်ႏ အကုသိုလ်ႏယို။ ဗော အကုသိုလ်ႏ အာတလာခိန်ႏလဲ့တဲ့ ကုသိုလ်ႏနဝ်ꩻ လွဉ်နိပ်စက်ဒျာႏ အကုသိုလ်ႏနဝ်ꩻ။ ယလဲင်ႏနဝ်ꩻ လိုꩻတဖြာꩻယိုနဝ်ꩻ ဆင်ꩻရဲꩻမွေးစွဉ်ႏထာꩻ မွေးနေ။ ဆင်ꩻရဲꩻခိန်ႏလဲ့တဲ့ ဆဲးနဝ်ꩻ ဗောင်ႏစွော့တဲ့ ခြွေစွော့နယ် ခြွေစွော့တနယ်။ နဝ်ꩻနဝ်ꩻ ဥပပီဠကကရိုꩻနဝ်ꩻ နိပ်စက် ကုသိုလ်ႏကံယိုနဝ်ꩻ နိပ်စက်လွေꩻစွဉ်ႏ အကုသိုလ်ႏ။ ကုသိုလ်ႏတွမ်ႏ အကုသိုလ်ႏယိုနဝ်ꩻ အလင်ꩻနယ် ရန်သူနယ်။ တဖြာꩻတွမ်ႏ တဖြာꩻယိုနဝ်ꩻ ရန်သူဒျာႏက ဝွေꩻသီးနဝ်ꩻ မွေးနေ။ နဝ်ꩻမꩻ ဝွေꩻသီးယိုနဝ်ꩻ ခꩻစွဉ်ႏ ပငါပရာꩻ ခꩻစွဉ်ႏ ပငါပရာꩻ တဖြာꩻနွောင်ꩻတတဲ့ တဖြာꩻနွောင်ꩻမꩻ နဝ်ꩻမꩻ ခြွေတဲ့ ခြွေ မွေးတတဲ့ မွꩻနဝ်ꩻသွူနယ်။ အဝ်ႏနဝ်ꩻ နီမျိုꩻလွုမ်ꩻ မွေးတနယ်။ ချမ်းသာနဲ့ ဒုက္ခကရိုꩻနဝ်ꩻ အဝ်ႏနီမျိုꩻ ဒုက္ခတွမ်ႏ သုခကရိုꩻနဝ်ꩻ အဝ်ႏနီမျိုꩻလွုမ်ꩻဒျာႏ။ နဝ်ꩻနဝ်ꩻ လောကဓမ္မသဘောတရာꩻဒျာႏ မွေးနေ။ နဝ်ꩻမꩻ ကံတရာꩻယိုနဝ်ꩻ အဟဝ်တွမ်ႏ အကုဲင်ကရိုꩻနဝ်ꩻ အဝ်ႏနဝ်ꩻ နဝ်ꩻမꩻ ဥပပီဠကယိုနဝ်ꩻ ဗောအဟဝ်ဖဲ့ꩻလဲ့တဲ့ ဗောအလꩻအဟဝ်ခိန်ႏတဲ့ အကုသိုလ်ႏယိုနဝ်ꩻ လွဉ်နိပ်စက် နိပ်စက်နွောင်ꩻတဲ့ အဝ်ႏဒျာႏ နွောင်ꩻတဝ်းတဲ့ အဝ်ႏဒျာႏ အဆုဲင်ꩻသွတ်ꩻနဝ်ꩻ နိပ်စက်လွေꩻရန်တဲ့ ထောက်ပံ့သားအာယိုနဝ်ꩻ ပော့လိုꩻလဲဉ်းတဲ့ ဥပတ္ထမ္ဘကကံယိုနဝ်ꩻ မိဉ်ႏထောက်ပံ့နွောင်ꩻတဒွုမ်တဲ့ အနိစ္စကလွိုနဝ်ꩻသွူ အွဉ်ႏဖြားဒျာႏ အွဉ်ႏဆာဒျာႏနဝ်ꩻသွူ။ အဆုဲင်ꩻသွတ်ꩻနဝ်ꩻ အဝ်ႏဒွုမ်က ကံႏအတန်တဗာႏ ဥပဃာတကကံႏတဲ့ ထမုဲင်နဝ်ꩻ။ နံပါတ် 4 နဝ်ꩻ ဥပဃာတကကံႏကရိုꩻနဝ်ꩻ မာꩻသီတဲ့ ထမုဲင်နဝ်ꩻ။ ဝွေꩻနဝ်ꩻ သညင်ဒါႏတဝ်း ဝွေꩻနဝ်ꩻ သညင်ဒါႏတဝ်း။ ဗောရိုꩻ သီကုသိုလ် အာတလာခိန်ႏတဲ့ အကုသိုလ် ဥပဃာတက အကုသိုလ်ကံႏတရာꩻလွဉ်တဲ့ မာꩻသီလိုꩻချင် သီကုသိုလ်ဖုံႏ ခွေသီနီနဝ်ꩻ ကုသိုလ်ဖုံႏ။ ဗောရိုꩻ ဥပဃာတက ကုသိုလ်ကံႏလွဉ်တဲ့ မာꩻသီလိုꩻချင် အကုသိုလ်ကံႏလိုꩻလိုꩻဖုံႏ။ ဥပမာ လောကုတ္တရာႏ မဂ်ဉာဏ်ႏနဝ်ꩻသွူ။ လောကုတ္တရာႏကုသိုလ်ယို မိဉ်ႏလွဉ်တဲ့ မာꩻသီလိုꩻချင် အပါယ်ႏကပသာဒါႏ အကုသိုလ်ဖုံႏ။ နဝ်ꩻမꩻ ထွာသွူ သောတာပန်ယိုနဝ်ꩻ အပါယ်ႏလစ်ꩻဘုံႏ တခါယိုနဝ်ꩻ ပေ့ꩻတငါလဲဉ်း။ ပေါတမုဲင်နယ်ကရိုꩻနဝ်ꩻ သောတာပတ္တိမဂ်ဉာဏ်ယိုနဝ်ꩻ ကုသိုလ်ဒျာႏကွယ်။ ဖိုလ်ကရိုꩻနဝ်ꩻ အကျိုꩻဒျာႏ မဂ်ကရိုꩻနဝ်ꩻ အကျောင်ꩻတရာꩻ။ မိဉ်ႏဒေါ့ꩻဗာႏတနယ်ယိုနဝ်ꩻ ကုသိုလ်သꩻ ထမုဲင်နဝ်ꩻ။ လောကုတ္တရာႏကုသိုလ်လေးပါးနဲ့ ဝိပါက်လေးပါး ဝိပါက်ကရိုꩻနဝ်ꩻ အကျိုꩻလစ်ꩻပါး။ နဝ်ꩻမꩻ ဗောရိုꩻ လꩻလွဉ်လဲဉ်းသွူ သောတာပတ္တိမဂ်ဉာဏ်နဝ်ꩻတဲ့ ကုသိုလ်နဝ်ꩻနဝ်ꩻတဲ့ မာꩻသီလိုꩻချင် အပါယ်ႏလစ်ꩻဘုံႏ ကပသာဒျာႏ အကုသိုလ်ဖုံႏနဝ်ꩻဟဲ့ꩻ ဥပဃာတက မာꩻသီဒါႏကံႏတရာꩻတဲ့ အဟဝ်ကိုလဲ့တဲ့ အဝ်ႏအဟဝ်ကို အကုဲင်ဖုံႏ မာꩻသီ အဝ်ႏအကုဲင်ကို အဟဝ်ဖုံႏ မာꩻသီ။ လꩻဘဝလဲ့တဲ့ ဘဝတဖြုံႏ ကသီဗာႏတဝ်းယိုနဝ်ꩻ ပေါတမုဲင်နယ်ကရိုꩻနဝ်ꩻ ဥပဃာတကကံႏတဲ့ ပေါတမုဲင်နဝ်ꩻ။ ဥပဃာတကကံႏယိုနဝ်ꩻ မာꩻသီတဝ်း ခွေသီနီနဝ်ꩻယိုနဝ်ꩻ သီဗာႏနယ် သီဗာႏတနယ် သီဗာႏ သီဗာႏမုဲင်ခါ သေနေ။ သေတဝ်း။ သေတဝ်းနော်။ သေတဝ်းလဲ့တဲ့ သ အုံသꩻခွခွာဒါလိုꩻယိုနဝ်ꩻနယ် ယလဲင်ႏလဲဉ်းနဝ်ꩻ ထွာနဝ်ꩻ စွဉ်ႏသီတဝ်းလွိုလွိုနဝ်ꩻနယ် သေတဝ်းတရာꩻ သေတဝ်းမွိုးဖါ သေတဝ်းအဟဝ်နဝ်ꩻ ပေါတမုဲင်နယ်ကရိုꩻနဝ်ꩻ နဝ်ꩻစွဉ်ႏသီတဝ်းလွိုလွိုနဝ်ꩻနယ်။ မိဉ်ႏဒျာႏဒါႏထာꩻယိုနဝ်ꩻ ပေါတမုဲင်နယ်ကရိုꩻနဝ်ꩻ ဝွေꩻသမ်းဝွေꩻနဝ်ꩻ ထင်ႏတန်ဒျာႏနမ်း မောဟယိုနဝ်ꩻ အဒိုခါတဲ့ နဝ်ꩻစွဉ်ႏသီတဝ်းနဝ်ꩻ။ နဝ်ꩻစွဉ်ႏ ခွေသွဉ်းနဝ်ꩻ အီႏသီတဝ်းဒွုမ် နေင်ႏ 50 ခွေသွဉ်းနဝ်ꩻ အီႏဆာတဝ်းဒွုမ် နေင်ႏ 50 ယို အုံသꩻခွခွာလꩻဒျာႏနဝ်ꩻ။ လိုꩻယဟန်နဝ်ꩻ သꩻအဝ်ႏနေနဝ်ꩻ စပုဂ္ဂိုလ်နဝ်ꩻ ထိုမ်ႏတဝ်းတရာꩻတဲ့။ ယိုခါ သူတော်ကောင်းသီးယိုနဝ်ꩻ သꩻအဝ်ႏနေမုဲင်နယ်ကရိုꩻနဝ်ꩻ ခွေသီနီနဝ်ꩻယိုနဝ်ꩻ သီဗာႏမုဲင်ခါကရိုꩻနဝ်ꩻလဲ့တဲ့ သေတဝ်း။ သီဗာႏကရိုꩻနဝ်ꩻ တွိုႏတနီꩻယို သီဗာႏကရိုꩻနဝ်ꩻ သေနယ် သေတဝ်းနယ်။ သေတဝ်း။ သေဒျာႏ။ သမ်းသေတဝ်းကနယ်တဲ့ သေတဝ်း။ တွိုႏတနီꩻခါ သီဗာႏဒျာႏကရိုꩻနဝ်ꩻ သေနယ် သေတဝ်းနယ်။ သေ။ ဝွေꩻစငဝ်းထွပ်ꩻတဝ်းဒျာႏဟောင်း နဝ်ꩻလွုမ်ꩻသွင်ꩻတဝ်းတရာꩻလောင်းတဲ့ သေတဝ်းဒွုမ်နဝ်ꩻနယ်။ ငဝ်းထွပ်ꩻတဝ်းဒျာႏမတာနော်။ တရာꩻလောင်းတဲ့ နဝ်ꩻလွုမ်ꩻသွင်ꩻဒျာႏကရိုꩻ။ သွင်ꩻနယ်။ နဝ်ꩻလွုမ်ꩻသွင်ꩻတဝ်းနဝ်ꩻတဲ့ ဗေင်ႏနဝ်ꩻ မွေးထဲင်းနဝ်ꩻနယ်။ သေနားလွုမ်ꩻ။ တွိုႏတနီꩻခါယို နီသွဉ်းသီး သီဗာႏကရိုꩻနဝ်ꩻတဲ့ စွုမ်ႏဖြာꩻဖြာꩻ သေနယ် သေတဝ်းနယ်။ သေ။ သေဒျာႏ ပငါပရာꩻ။ သီဗာႏမုဲင်ခါကရိုꩻနဝ်ꩻ သေနေ။ သေတဝ်း။ သေတဝ်းတဲ့ ကုသိုလ်ယိုနဝ်ꩻ မုရောင်မာꩻ တရူးမာꩻ ဒေါ့ꩻနေနဝ်ꩻ လꩻနေဟော။ လꩻတဝ်း။ မိဉ်ႏထွာမုရောင်နီအတွက်တာႏယိုနဝ်ꩻ ပေါႏဗာႏ 12 နာရီပဉ်။ ပေါႏဗာႏ 24 နာရီ ထွာမုရောင်နီအတွက်တာႏ။ ဘဝငါထွာအတွက်တာႏနဝ်ꩻ ပေါႏဗာႏနေမုရောင်နီ။ 1 မိနစ်အကိုတဲ့ ဘဝတဖြုံႏ ထွာချင်နယ် ထွာချာတနယ်။ သီစော်ꩻတုတဲ့ ထွာစော်ꩻချာ ဘဝငါ။ ပေါႏဗာႏနေအခိန်ႏ။ သꩻတလီယိုနဝ်ꩻ မိဉ်ႏထန်ႏတဒွုမ်တဲ့ အလင်နယ် သီလဲဉ်းနယ်။ တလီထန်ႏယိုနဝ်ꩻ မိဉ်ႏနွို့ချာတဒွုမ်တဲ့ သီနယ် သီတဝ်းနယ်။ နဝ်ꩻက သီဗာႏကရိုꩻနဝ်ꩻ အခိန်ႏညာနေယောင်။ ပေါႏဗာႏအခိန်ႏညာနေယောင်။ သီဗာႏမုဲင်ခါကရိုꩻနဝ်ꩻ ဒေါ့ꩻအပြတ်လꩻနေယောင်။ နဝ်ꩻက မာꩻဗာႏ ထာꩻမာꩻအဟဝ်ယိုနဝ်ꩻ မာꩻဗာႏယိုနဝ်ꩻ အလွိုက်မွူးနီꩻဖုံႏနဝ်ꩻ အရေꩻတန်နေယောင်။ အရေꩻတန်တဝ်း။ ဒေါ့ꩻနေနဝ်ꩻ နမနော်။ အရေꩻတန်တဝ်း။ မာꩻဗာႏကုသိုလ်ယိုနဝ်ꩻ မုရောင်တရူး ဒေါ့ꩻခရာႏလိုꩻနေ။ လိုꩻတဝ်း။ လိုꩻတဝ်း။ မိဉ်ႏအခွင်ꩻလꩻယိုခါတဲ့ မာꩻထွူစွဉ်ႏယိုခါ။ လꩻဟန်ႏနီꩻတဲ့ မာꩻဗာႏဟန်ႏနီꩻ မုရောင်တရူးနီꩻ ဒေါ့ꩻတဒွုမ်။ လူႏနောင်ယိုခါတဲ့ လူႏဗာႏယိုခါ။ စေတနာက ကမိဉ်ႏလူႏဒျာႏသꩻ စေတနာယိုခါ ပေါႏထွူတဲ့ လူႏထွူစွဉ်ႏ။ လူႏထွူလဲဉ်းနယ် ကုသိုလ်တဗာႏယို နီလꩻလွေꩻလဲဉ်း ထွူလဲဉ်းရင်ꩻ မနေ။ မုရောင်နီꩻကရိုꩻနဝ်ꩻ မုရောင်နီꩻနဝ်ꩻ မဲဉ်အကုသိုလ်သꩻနွို့လွဉ်မုၼ်က။ လောဘသꩻ မိဉ်ႏနွို့လွဉ်မုၼ်က။ မဟာကအဝ်ႏဒျာႏ ကုသိုလ်သꩻနဝ်ꩻ ပျောက်နယ် ပျောက်တနယ်။ ကုသိုလ်တွမ်ႏ အကုသိုလ်ယိုနဝ်ꩻ အလင်နယ် ရန်သူဒျာႏနယ်။ ကုသိုလ်ရန်သူနဝ်ꩻ အကုသိုလ်၊ အကုသိုလ်ရန်သူယိုနဝ်ꩻ ကုသိုလ်။ နဝ်ꩻမꩻ ကမိဉ်ႏမာꩻဒျာႏ သꩻအဟဝ်ဖုံႏ ပေါႏလွဉ်ခိန်ႏနဝ်ꩻ မာꩻထွူခန်းသော့၊ မာꩻထာꩻမာꩻအဟဝ်ဖုံႏနဝ်ꩻ ထွူမွိုန်းဒွုမ်အခိန်ႏမꩻ။ ကံႏတရာꩻလစ်ꩻဗာႏယိုဟဝ်နဝ်ꩻ ခြုဲင်းနယ်လဲဉ်းတနယ်ꩻ၊ အဝ်ႏဒွုမ်ကတနယ်ꩻတဲ့ မိဉ်ႏနာꩻနေ။ မိဉ်ႏနာꩻတဲ့ မွေးဒျာႏ အခိန်ႏသမ်း လꩻလဲဉ်းခမုဲင်နဝ်ꩻ ထွာနားရီမွိုင် 12 ခွဲ ဗွေႏစင်ꩻစ ခမုဲင်နားရီနယ်။ ယိုခါက ဗွေႏစင်ꩻဟောနဝ်ꩻ စက်နားရီ 1 ခွဲမꩻ။ နဝ်ꩻတဲ့ မွေးဒျာႏ ငမ်းတရာꩻဆွာꩻမꩻ ဆုဲင်ꩻတလဲင်ႏလွဉ်တဟောင်းနဝ်ꩻဒျာႏ။ ဗွေႏစင်ꩻခြုဲင်းနယ်ဗာႏတစိꩻ အဝ်ႏဒွုမ်ကနဝ်ꩻ တရာꩻမွေးတဝ်း ယိုခါ ယူႏလꩻတ ခြုဲင်းနယ်ထွူ စွဉ်ႏတစိꩻနဝ်ꩻ။ ဗွေႏစင်ꩻနဝ်ꩻ တရူꩻနီꩻနဝ်ꩻ အီႏလွေꩻကျော်လွေꩻသွူ နီပေါႏခမ်းဖုံႏတဲ့ နီလာအတွက်တာႏမꩻ။ အဝ်ႏနဝ်ꩻကိုသဲင်တဲ့ အခိန်ႏသမ်း အဝ်ႏဒွိုင်ႏလဲ့ ဗွေႏစင်ꩻကျောင်ꩻနဝ်ꩻ ဗွေႏစင်ꩻသမ်း နင်ꩻကျောင်ꩻသားပုဂ္ဂိုလ်တဲင်တွော့ꩻ အသဲင်ဗာႏမန်းခမ်း လွေꩻဗွောင်ဗာႏသွဉ်တန်ဖုံႏ တရာꩻစခန်ꩻဖုံႏတွော့ꩻ ထုဲင်ꩻခမ်းကို အဝ်ႏတဝ်းလဲ့တဲ့ ယိုခါ ဗွေႏအဂ္ဂဓမ္မဖုံႏ ဗွေႏပညာဝီရဖုံႏ ဗွေႏစင်ꩻသီးသွꩻဟဝ်။ ဝွေꩻဗွေႏသီးနဝ်ꩻ ဒါႏထဲင်းကခွေနဝ်ꩻသွူ။ ဝွေꩻဗွေႏနဝ်ꩻ သွဉ်ဖေႏခွေဒျာႏ ယိုခါနဝ်ꩻ။ ဝွေꩻဗွေႏသီးက နာꩻဖေႏဒျာႏတရာꩻယိုနဝ်ꩻ သွဉ်ဖေႏခွေဒျာႏနဝ်ꩻ ကေꩻဇူꩻတင်ဗာႏနဝ်ꩻ။ သီးနဝ်ꩻ မိဉ်ႏမဲဉ်နာꩻတရာꩻနဝ်ꩻ ဗွေႏအဂ္ဂဓမ္မသီး အဝ်ႏဒျာႏ။ ဝွေꩻဗွေႏသီး ဟော်ꩻခြုဲင်းနယ်ဖေႏလꩻဒျာႏ။ သာသနာဟိတကာရီကို ထုံတဝ်းမောင်းဖုံႏနဝ်ꩻတဲ့ အပါလွဉ်မွန်းနဝ်ꩻသွူ။ ယိုနဝ်ꩻ အဓိကနဝ်ꩻ တရာꩻအုံနယ်ဖုံႏ သꩻခွါခွါ ယိန်းယိန်းတေ့တေ့ နာꩻလွေꩻဗာႏတရာꩻနဝ်ꩻ။ ပွယ်ꩻအလင်ဖုံႏနဝ်ꩻတဲ့ သီးလွေꩻလꩻဒျာႏတွော့ꩻ သာသနာဟိတကာရီ ကမာꩻလွေꩻဒျာႏ ထာꩻမာꩻကိုယိုနဝ်ꩻ အကျိုꩻအဒုံဖုံႏနဝ်ꩻ နွို့သော့မွန်းသော့ ထုံႏစံႏရေꩻ နွို့သော့လွဉ်မွန်း။ တရာꩻတဲ့ တရာꩻနဝ်ꩻ စင်ကြယ်သောတရား၊ အေးချမ်းသောလမ်း၊ ကရာ၊ ပျော်ရာ၊ တရားဟောပြီးရင် သီချင်းဖွင့်တာမျိုး မလိုချင်ဘူးနော်။ ယိုနဝ်ꩻ တရာꩻနဝ်ꩻ တရာꩻ စင်ꩻကျဲနဝ်ꩻသွူ။ ပအိုဝ်ႏငဝ်းနဝ်ꩻ ဟဲ့ꩻတမုဲင်နဝ်ꩻ စင်ꩻကျဲသုတ်နဝ်ꩻသွူ။ တမုဲင်နဝ်ꩻ သောဘသုတ်နဝ်ꩻသွူ။ နီနဝ်ꩻ သာသနာဟိတကာရီယိုနဝ်ꩻ မိဉ်ႏမာꩻလွေꩻဒျာႏ အရန်းထိုစတွော့ꩻ အကျိုꩻအဒုံဖုံႏနဝ်ꩻ ရောꩻလꩻတဝ်းနဝ်ꩻသွူ။ အဖွဲ့ယိုကိုနဝ်ꩻ ကမာꩻလွေꩻဒျာႏ ကုသိုလ်ကိုနဝ်ꩻ ယိုကိုနဝ်ꩻ တရာꩻတဲးတဲး တရာꩻယိုလဲ့တဲ့ ကံ အကျောင်ꩻပြုတွမ်ႏတရာꩻယိုလဲ့တဲ့ ဗွေႏစင်ꩻသီး မိဉ်ႏလꩻရွဉ်တဲ့ မွေးတဝ်းတွော့ꩻ မိဉ်ႏနှိုးဆော်ဒျာႏ နိဗ္ဗာန်တဖူꩻလွဉ်လွဉ်တွော့ꩻ စွုမ်ႏဖြာꩻဖြာꩻ သꩻကိုယိုနဝ်ꩻ မိဉ်ႏလꩻနိဗ္ဗာန်သꩻမꩻ မိဉ်ႏလꩻနိဗ္ဗာန်ကရိုꩻနဝ်ꩻ သꩻနဝ်ꩻနဝ်ꩻ အွဉ်ႏဗာႏအထျꩻ။ ဤအဖွဲ့သည် ငွေရှာတာလည်းမဟုတ်၊ ပျော်ပါးရေးအတွက်လည်း မဟုတ်၊ နိဗ္ဗာန်ကို ဦးတည်သော အဖွဲ့အစည်း။ ထုဲင်ꩻခမ်းကိုနဝ်ꩻယိုမꩻ သာသနာဟိတကာရီယိုနဝ်ꩻ ဗွေႏစင်ꩻတပါꩻလွုမ်ꩻမွေးတဝ်း ပင်အပါꩻမုဲင်တလꩻဒျာႏ။ ခလကပင်တဒွိုန်းနဝ်ꩻ သေခန်းသော့ ဝွေꩻဗွေႏသီး သမဲင်ꩻနဝ်ꩻသွူ။ ဝွေꩻဗွေႏနဝ်ꩻ ခြုဲင်းနယ်နွောင်ꩻနယ်နွောင်ꩻတနယ်ꩻ နဝ်ꩻစနဝ်ꩻ သေဗာႏနဝ်ꩻသွူ။ သီးကအီႏဗွောင်လွေꩻသွူ တရာꩻစခန်ꩻတဲ့ အကျိုꩻဖေႏနေးကလꩻလွဉ် တရာꩻကဟော်ꩻခြုဲင်းနယ်ဒါႏ ပုဂ္ဂိုလ်လဲ့တဲ့ ဖေႏနေးကဟော်ꩻနွောင်ꩻဒါႏ ပုဂ္ဂိုလ်နဝ်ꩻသွူ။ အဆေꩻသွူနဝ်ꩻ ကံကရိုꩻနဝ်ꩻ ထာꩻမုဲင်၊ သီလကရိုꩻနဝ်ꩻ ထာꩻမုဲင်မꩻ သမထကရိုꩻနဝ်ꩻ သမထတွမ်ႏ ဝိပဿနာနဝ်ꩻ အကွာꩻနေမုဲင်ကရိုꩻနဝ်ꩻ ခြုဲင်းနယ်ဒါႏ ပုဂ္ဂိုလ်ဖုံႏနဝ်ꩻ ပင်ဗာႏနဝ်ꩻသွူ။ ပင်ဗာႏ ဗွေႏစင်ꩻနေးဖူꩻဆွာꩻတပါꩻလွုမ်ꩻနဝ်ꩻတဲ့ မွေးတဝ်းနယ်နယ်။ သာသနာဟိတကာရီကိုယိုနဝ်ꩻ လိုꩻမျိုꩻရေꩻတဲ့ အဝ်ႏတဝ်းက အဝ်ႏနေ။ အဝ်ႏတဝ်း အဓိကနဝ်ꩻ ထွာဗာႏ သာသနာမဲ့နဝ်ꩻသွူ။ နဝ်ꩻတဲ့ ခြုဲင်းနယ်ဗာႏတစိꩻနဝ်ꩻဒျာႏ။ ဗွေႏစင်ꩻ အဝ်ႏတဝ်းခိန်ႏလဲ့တဲ့ ဗွေႏအဂ္ဂဓမ္မသီး ဗွေႏအဂ္ဂဓမ္မ အဝ်ႏတဝ်းခိန်ႏတဲ့ ဗွေႏပညာဝီရဖုံႏ ပင်မန်းခမ်းကို ဗွေႏတန်ဖုံႏ ပင်နွောင်ꩻတဝ်း မိဉ်ႏမာꩻတရာꩻပွယ်ꩻတဲ့ ဗောရဖုံႏနဝ်ꩻ ဝွေꩻဗွေႏသီး အဝ်ႏကရိုꩻနဝ်ꩻ မိဉ်ႏခြုဲင်းနယ်ဒျာႏနဝ်ꩻဒျာႏ။ နဝ်ꩻတဲ့ အီႏလွေꩻငါခါယင်း လွေꩻငါကရိုꩻနဝ်ꩻ ကံတရာꩻလစ်ꩻမျိုꩻ ယိုဟန်နဝ်ꩻ လစ်ꩻမျိုꩻနဝ်ꩻ သေလဲဉ်း ဇနကကံ ထုတ်လုပ်ခြင်းကံတရား၊ ဥပတ္ထမ္ဘကကံ ထောက်ပံ့ခြင်းမꩻ ဥပပီဠက နှိပ်စက်ခြင်း၊ ဥပဃာတက သတ်ဖြတ်ခြင်း အဝ်ႏလစ်ꩻမျိုꩻမꩻ။ ထာꩻမာꩻနဝ်ꩻ ထုတ်လုပ်လွုမ်ꩻတဲ့ အွဉ်ႏထွူဒါႏတဝ်း ထောက်ပံ့ဗာႏဒွိုန်းက ထောက်ပံ့ဗာႏလွုမ်ꩻတဲ့ လꩻတဒွိုန်း နှိပ်စက်ဗာႏဒွိုန်းက နှိပ်စက်လွုမ်ꩻတဲ့ အွဉ်ႏထွူဗာႏတဝ်း သီဗာႏဒွိုန်းက ကံတရာꩻနဝ်ꩻ အဝ်ႏအမျိုꩻမျိုꩻမꩻ ဆင်ꩻဆာဗာႏ ဆင်ꩻဖြားဗာႏ ဆင်ꩻသီဗာႏ ထာꩻယိုနဝ်ꩻ ကံတရာꩻနဝ်ꩻ အဝ်ႏအမျိုꩻမျိုꩻကရိုꩻနဝ်ꩻ တွင်ꩻခန်းသော့ꩻနဝ်ꩻစ။ အဓိကယိုနဝ်ꩻ ကံ ဗွေႏစင်ꩻသီး မိဉ်ႏမဲဉ်အွဉ်ဒျာႏ ဝိပဿနာတဖူꩻယိုနဝ်ꩻ ပွိုးတမုဲင်နယ်ကရိုꩻနဝ်ꩻ ယိုခါ ဗွေႏစင်ꩻက ခြုဲင်းနယ်ဒျာႏ တရာꩻကိုယိုနဝ်ꩻ ကုသိုလ် အကုသိုလ် လိုꩻယဟန်နဝ်ꩻ သမ်ꩻထင်ႏဒါႏ ကုသိုလ်နဝ်ꩻ မာꩻတဒွုမ် အကုသိုလ်နဝ်ꩻ မာꩻတဒွုမ် မာꩻတွမ်ႏကုသိုလ်ယိုလဲ့တဲ့ ကုသိုလ်ယိုလဲ့တဲ့ မိဉ်ႏထွားတွမ်ႏ သစ္စာမဲ့ယို တရာꩻအရန်းထိုသွူ အဝ်ႏအရန်းထိုကိုယို ထွားလွဉ်တဲ့ ကုသိုလ်တရာꩻလဲ့တဲ့ အွဉ်ႏတပန်ႏဒျာႏ သံသရာနေနေနဝ်ꩻ အွဉ်ႏတပန်ႏဒျာႏ ထာꩻမုဲင်နဝ်ꩻ သံသရာကရိုꩻနဝ်ꩻ ထာꩻမုဲင်။ တပန်ႏဒျာႏထာꩻ ဒေါ့ꩻဗာႏနဝ်ꩻ တပန်ႏဒျာႏထာꩻမုဲင် လောရာဖုံႏ တပန်ႏဒျာႏ နဝ်ꩻ မိဉ်ႏမွေးတဝ်း အဓိက တပန်ႏဒျာႏ နီသွဉ်းသီးဘဝ ကွတ်ဖြာꩻဆာသီ ကွတ်ဖြာꩻဆာသီ ပုရိသောက စစနဝ်ꩻ တွိုႏဘဝမုဲင်လဲ့တဲ့ ကွတ်ဗာႏ ဖြားဗာႏ ဆာဗာႏ သီဗာႏ နဝ်ꩻနဝ်ꩻ ဟဲ့ꩻထာꩻမုဲင်နယ် ဟဲ့ꩻထာꩻမုဲင်နယ်။ သံသရာ။ သံသရာ။ သံသရာနဝ်ꩻနဝ်ꩻ မိဉ်ႏလꩻနယ်။ နဝ်ꩻမꩻ သံသရာဝဋ္ဋဒုက္ခကို ဖေႏနေးကလွစ်ထန်ႏလꩻဗာႏ ကရိုꩻနဝ်ꩻ ဩကာသကိုနဝ်ꩻ ရွတ်ခန်နဝ်ꩻဖုံႏ အဝ်ႏနယ်ထနယ်။ အဝ်ႏဒျာႏ။ ခွေသီးနဝ်ꩻနဝ်ꩻ မိဉ်ႏတပန်ႏဒျာႏ သံသရာကိုနယ် မိဉ်ႏထန်ႏဒျာႏ သံသရာကိုနယ်။ ထန်ႏဒျာႏသံသရာ။ မိဉ်ႏမဲဉ်ထန်ႏဒျာႏ သံသရာကိုယိုနဝ်ꩻ အကုသိုလ်လဲ့တဲ့ ပယ်ဗာႏ ကုသိုလ်လဲ့တဲ့ ပယ်ဗာႏ။ နဝ်ꩻနဝ်ꩻ အရန်းပွုံႏထိုလဲဉ်း။ မိဉ်ႏမဲဉ်လွစ်ထန်ႏလꩻ သံသရာကိုယိုနဝ်ꩻ ကုသိုလ်လဲ့တဲ့ ပယ်မꩻလꩻတဲ့ ယိုကို ပွုံႏအရန်းထိုလဲဉ်း။ နဝ်ꩻနဝ်ꩻ မိဉ်ႏမဲဉ်အွဉ်ႏသေဒျာႏ ငဝ်းနဝ်ꩻတငွါ ယလဲင်ႏ ခွေသီးနဝ်ꩻ ကဟွိုန်ခါနဝ်ꩻတဲ့ အကုသိုလ်မာꩻဟဝ်တဝ်း မာꩻတွမ်ႏကုသိုလ် သေကို အရန်းခွိုꩻနဝ်ꩻလွုမ်ꩻ။ ယိုခါ ထွာလွေꩻစွဉ်ႏ သစ္စာဝိပဿနာဉာဏ်ယိုနဝ်ꩻ ကတပန်ႏဒျာႏ သံသရာကရိုꩻနဝ်ꩻ ဆင်လိုꩻခမ်း ဆင်လူꩻခမ်း ဆင်ဗြဟ္မာခမ်း ဗြဟ္မာခမ်း လိုꩻခမ်း လူꩻခမ်းယိုနဝ်ꩻ အကျောင်ꩻပြုတွမ်ႏကုသိုလ်ဒျာႏကရိုꩻ။ နဝ်ꩻနဝ်ꩻ အလင်နယ် သံသရာနယ်။ နဝ်ꩻမꩻ အပါယ်သံသရာ၊ ကာမသုဂတိသံသရာ၊ ဗြဟ္မာဖုံႏသံသရာ၊ အဗြဟ္မာဖုံႏသံသရာ။ သံသရာကရိုꩻနဝ်ꩻ သီဗာႏခမ်းလမ်းယိုနဝ်ꩻ ဟဲ့ꩻသံသရာဒျာႏ။ နဝ်ꩻမꩻ အပါယ်သံသရာ၊ သုဂတိသံသရာ ဝင်ꩻဟဲ့ꩻသံသရာ နီထင်ႏနဝ်ꩻ ကမွေးနယ်။ သုဂတိကရိုꩻနဝ်ꩻလဲ့တဲ့ ကုသိုလ် အွဉ်ႏတပန်ႏဒျာႏ သုဂတိကို။ မာꩻကုသိုလ်လဲ့တဲ့ ကွတ်ဗာႏ ဖြားဗာႏ ဆာဗာႏ သီဗာႏနေနေ။ မာꩻကုသိုလ်ခိန်ႏယိုနဝ်ꩻ မိဉ်ႏပညာကရိုꩻဒါ သစ္စာဉာဏ် ဒုက္ခသစ္စာလဲ့သေ ဒုက္ခသစ္စာကို ကထန်ႏဒါ သမုဒယသစ္စာလဲ့တဲ့သေ နိဗ္ဗာန်အဝ်ႏဒျာႏကရိုꩻဒါ ယွုမ်းအံႏဒျာႏ နိရောဓသစ္စာကသေဒျာႏ ဉာဏ်လဲ့တဲ့ အဝ်ႏလဲဉ်း။ မွေးနယ်။ နိဗ္ဗာန်ကတွိုႏအီႏဒါ မဂ္ဂသစ္စာယိုလဲ့တဲ့ အဓိက မဂ္ဂသစ္စာမꩻ တွိုႏနွောင်ꩻဒျာႏ နိဗ္ဗာန်ကရိုꩻဒါ သစ္စာနိဗ္ဗာန် မိဉ်ႏသေတွော့ လူႏဗာႏတန်ႏဗာႏယိုနဝ်ꩻတဲ့ ထွာပါရမီတဲ့။ ထွာတမုဲင်နဝ်ꩻ။ ပါရမီ။ မိဉ်ႏထွာပါရမီကရိုꩻနဝ်ꩻ ပါရမီယိုနဝ်ꩻ အဆဲင်ႏဒျာႏတွမ်ႏပညာနဝ်ꩻ။ အလူႏအတန်ႏမာꩻခိန်ႏယိုနဝ်ꩻ ခွေသွဉ်းကလူႏဗာႏယိုခါယိုနဝ်ꩻ ခွေသွဉ်းနဝ်ꩻ တွိုႏဘဝမုဲင်လဲ့တဲ့ နမ်းဖေႏနေးကတရေꩻ မွေးနယ်။ လိုꩻတကုဲင် ဖေႏနေးကထွာဗာႏမွိုန်း နမ်းတရေꩻရေꩻ အဖြာꩻမုဲင်ထီႏလဲ့တဲ့ လိုꩻခိုထီႏတဲ့ သိမ်းမွန်ဗာႏနဝ်ꩻ ဖေႏနေးကထွာတရေꩻဗာႏနဝ်ꩻ ဗွေႏဩ လိုꩻမူႏလဲ့တဲ့ ကပ်သူသောင်တဲ့ ခွေသွဉ်းနဝ်ꩻ တွိုႏဘဝမုဲင်လဲ့တဲ့ တရေꩻဗာႏနုဲင်း နုဲင်းယိုစနယ် ဗွေႏ လိုꩻခိုကထွာ ခွေသွဉ်းနေတဲ့ ဖေႏနေးကသိမ်းမူႏဒျာႏ သိမ်းမူႏလွေꩻစနဝ်ꩻနယ်။ တရေꩻငါလွဉ်တွော့ လိုꩻခိုနဝ်ꩻ ထွာဗာႏတမုဲင်နဝ်ꩻ။ သိမ်းမူႏတဲ့။ ရာဇဝင်ကိုအဝ်ႏနဝ်ꩻ တမုဲင် လိုꩻမူႏတဖြာꩻနဝ်ꩻ တရေꩻငါလွဉ်တွော့ နီဗွေႏဘုရားလောင်းယိုနဝ်ꩻ သိမ်းမူႏတွော့ ကျမ်းထဲသူ အဝ်ႏဆင်လောင်းယိုနဝ်ꩻ ကျမ်းထဲသူတဲ့နဝ်ꩻ လိုꩻမူႏနဝ်ꩻ တရေꩻငါလွဉ်တွော့ ထွာလိင်တဲ့ မိဉ်ႏလျော့ထိုစနဝ်ꩻတဲ့ သီးနဝ်ꩻ ဆုနဝ်ꩻနဝ်ꩻ ကွီဖိုနေယော။ ကွီဖိုတဝ်း။ တရေꩻလဲဉ်းကဒါ အဆုဲင်ꩻသွတ်ꩻနဝ်ꩻ တရေꩻခမုဲင်လဲ့တဲ့ယဝ်ꩻတဲ့ ဖြားဗာႏနယ် ဖြားဗာႏတနယ်၊ ဆာဗာႏနယ် ဆာဗာႏတနယ်၊ သီဗာႏနယ် သီဗာႏတနယ်။ တရေꩻနဝ်ꩻ ကဲနင်ꩻနယ်။ ကဲနင်ꩻတဝ်း။ မိဉ်ႏတရေꩻငါကရိုꩻနဝ်ꩻ အလင်နယ် ဘဝတဏှာနယ်။ ဘဝတဏှာ။ ရူပရာဂ ဒေါ့ꩻနဝ်ꩻလဲ့ ရူပအလောင်း အစွဲးလမ်းဒျာႏ ရာဂဖုံႏတဲ့။ မိဉ်ႏတရေꩻဒျာႏ နုဲင်းဝင်ꩻနဝ်ꩻနဝ်ꩻ အွဉ်ႏခမ်းသော့တဖဲ့ꩻတွော့ ခွေသွဉ်းက မိဉ်ႏဒေါ့ꩻဒျာႏ အဓိကယိုနဝ်ꩻ ကုသိုလ်ကရိုꩻနဝ်ꩻ ပညာအဲဉ်ႏတဝ်း တကမာꩻဗာႏ ကုသိုလ်ယိုနဝ်ꩻ သံသရာတပန်ႏဒါႏ မိဉ်ႏဒေါ့ꩻနဝ်ꩻဒျာႏ။ မာꩻကုသိုလ်ခိန်ႏယိုနဝ်ꩻ ပညာမိဉ်ႏပါလွဉ်သွူယိုနဝ်ꩻ ထွာပါရမီ။ ပါရမီကရိုꩻနဝ်ꩻ အကျိုꩻဖေႏလွေꩻစွဉ်ႏ နိဗ္ဗာန်တဖူꩻဖဲ့ꩻ။ နဝ်ꩻမꩻ နာꩻဗာႏတရာꩻယိုနဝ်ꩻ အရေꩻတန်ငါကရိုꩻနဝ်ꩻ နဝ်ꩻသွူသနယ် ဗွေႏစင်ꩻသီးနဝ်ꩻ မိဉ်ႏဟော်ꩻဒျာႏ သစ္စာတရာꩻ ဟော်ꩻသစ္စာတရာꩻ တလဲင်ႏချင်တယိုတဝ်းနယ် ပွုံႏနုဲင်းနဝ်ꩻ ဗွေႏစင်ꩻသီး မိဉ်ႏဟော်ꩻလဲ့တဲ့ မာꩻထာꩻမာꩻစွုမ်ႏနီꩻစွုမ်ႏနီꩻ သꩻသမ်းရွိုန်း ဟန်ႏနီꩻတနီꩻဝွေꩻနဝ်ꩻ အုံပဆားလဲ့တဲ့ လွဉ်ဟော်ꩻချာစွဉ်ႏ အရန်းထိုတဲ့ နေပူꩻဆွာ ဗွေႏစင်ꩻ နေပူꩻဆွာတရာꩻ ဟော်ꩻတမုဲင်ကို သူသေတဝ်းလွဉ်ကို။ နဝ်ꩻမꩻ အရန်းထိုယိုနဝ်ꩻ ထူႏဗာႏအခိန်ႏ မာꩻဗာႏတရာꩻစခန်ꩻ မာꩻဗာႏတမုဲင်ယိုနဝ်ꩻ တရာꩻစခန်ꩻ။ ဝိပဿနာတရာꩻ ကသေနွောင်ꩻအီႏအတွက်တာႏယိုနဝ်ꩻ အဆေꩻသွတ်ꩻနဝ်ꩻ 5 နီꩻနယ် 7 နီꩻနယ် ထာꩻမာꩻဖုံးနဝ်ꩻ ပဲလိုꩻလိုꩻတွော့ သꩻလော်လဲꩻတဒွုမ် ကိစ္စအလင်ꩻတဲ့ ယူႏတဒွုမ်တွော့ အာရုံႏနဝ်ꩻ ဖေႏဗာႏတရာꩻအလောင်း တရာꩻစခန်ꩻ နွို့ဗာႏကရိုꩻနဝ်ꩻ မိဉ်ႏမဲဉ်သေဒျာႏ အရန်းထို။ နဝ်ꩻမꩻ တနီꩻအတွက်တာႏ တနာရီအတွက်တာႏနဝ်ꩻ မာꩻခိန်ႏနဝ်ꩻ လွေꩻဟော်ꩻစွော့ဗာႏ အရန်းထိုတဲ့ တယိုတဝ်းတွော့ နဝ်ꩻမꩻ ဗွေႏစင်ꩻနဝ်ꩻ မိဉ်ႏဟန်ႏနီꩻခြုဲင်းနယ်ဗာႏ ကံႏတရာꩻနဝ်ꩻတဲ့ မိဉ်ႏလꩻလွေꩻလဲဉ်းသွူ။ သစ္စာ ကမ္မဿကတာဉာဏ်တဲ့ ကမ္မဿကတာဉာဏ်ကရိုꩻနဝ်ꩻ ယွုမ်းအံႏဗာႏ အဟဝ်အလောင်း စစနဝ်ꩻသွူ။ အဟဝ်လဲ့တဲ့ အဝ်ႏလစ်ꩻရန်းကရိုꩻနဝ်ꩻ သေဗာႏက။ ဒါန သီလ သမထ ဝိပဿနာ ဝိပဿနာနဝ်ꩻ အရန်းအထိုꩻသုတ်ꩻဒျာႏ။ နီနဝ်ꩻ ဖေႏနေးကတိုꩻဗာႏ ဝိပဿနာယိုနဝ်ꩻ အရေꩻတန်ငါယိုကရိုꩻနဝ်ꩻ သူတော်ကောင်းသီးသꩻကို ဖေႏနေးကသꩻနဝ်ꩻ ထွာလွဉ်အီႏအတွက်နဝ်ꩻ ဗွေႏစင်ꩻမိဉ်ႏခြုဲင်းနယ်ဒျာႏ ကံႏတရာꩻနဝ်ꩻ။ ကံႏတရာꩻကရိုꩻနဝ်ꩻ အဟဝ်တဟဝ်တဝ်းနဝ်ꩻ ယွုမ်းအံႏဒျာႏသꩻနဝ်ꩻနဝ်ꩻ။ ကောင်းတာနဲ့ မကောင်းတာကို ယုံကြည်တာသည် ကံကို ယုံကြည်တာပဲ။ မာꩻအဟဝ်တဲ့ လꩻအဟဝ်၊ တမာꩻအကုဲင်တဲ့ လꩻအကုဲင်ကရိုꩻနဝ်ꩻ မိဉ်ႏယွုမ်းအံႏလဲဉ်းသွူနဝ်ꩻ အဟဝ်တဲ့ အရန်းအထိုꩻသုတ်ꩻနဝ်ꩻ ဝိပဿနာကွီနဝ်ꩻ သေလဲဉ်းနဝ်ꩻနဝ်ꩻ ဝွေꩻထင်ႏကျိုꩻစာꩻထင်ႏဒျာႏ တရာꩻစခန်ꩻနဝ်ꩻသွူ။ ဒုတိယတနယ်ꩻယိုနဝ်ꩻတဲ့ ပါကဒါနပရိယာယစတုက္ကတဲ့။ ပါကဒါနကရိုꩻနဝ်ꩻတဲ့ ဖေႏအလဲꩻနေဝင်ꩻ၊ အကျိုꩻနဝ်ꩻ ဖေႏအလဲꩻနေဝင်ꩻ ထဲင်းတနယ်ꩻ။ နဝ်ꩻနဝ်ꩻ ဟဲ့ꩻတမုဲင်နယ်ကရိုꩻနဝ်ꩻ ဂရုကံတဲ့။ နံပါတ် 1 နဝ်ꩻ တမုဲင်နယ်။ ယိုဟန်ႏကခြုဲင်းနယ်ဒျာႏ လစ်ꩻပါꩻနဝ်ꩻ တောင်ꩻခါနဝ်ꩻ မိဉ်ႏတောင်ꩻတဝ်းတဲ့ နာꩻဗာႏ ဗီဒီယိုကို လꩻဒျာႏ ဆုဲင်ꩻတလဲင်ႏနဝ်ꩻ။ ယိုဟန်ႏနဝ်ꩻ ဇနကကံႏ ဥပတမ္ပဒကံႏ ဥပပီဠကကံႏ ဥပဃာတကကံႏ လစ်ꩻမျိုꩻ ဟော်ꩻထွူလဲဉ်း။ ယိုခါနဝ်ꩻ အီႏသွုပ်လွေꩻချာသွူ ဂရုကံႏတဲ့ ကံႏအထွူစတဲ့။ ဂရုကံႏကရိုꩻနဝ်ꩻ အထွူစ အာတလာစ။ မိဉ်ႏထွာအကုသိုလ်ႏကိုလဲ့တဲ့ မာꩻသီအမွိုး မာꩻသီအဖါ မာꩻသီရဟန္တာ မာꩻဖါဒျာႏ သံဃာႏဖုံႏမꩻ။ နီဗွေႏဘုရာꩻနမ်းလောင်း သွီႏဖေႏနေးကထန်ႏနဝ်ꩻနဝ်ꩻ ဗွိုန်ပီနုဲင်း ဒေဝဒတ် ကမာꩻဒျာႏ ထာꩻမာꩻနဝ်ꩻ။ ဗုဒ္ဓ ပါဠိနဝ်ꩻ ဗုဒ္ဓလောဟိပါဒက ဟောင်းနဝ်ꩻ ဘုရာꩻနမ်းလောင်းယို သွီႏဖေႏနေးကထန်ႏလွဉ်နဝ်ꩻ မာꩻသီဘုရာꩻနဝ်ꩻ။ မိဉ်ႏမာꩻသီဒျာႏ ဘုရာꩻသီးအမျိုꩻနဝ်ꩻ ဝင်ꩻမာꩻသီလဲ့တဲ့ မာꩻသီနွောင်ꩻတဝ်းတွော့ꩻ ဒေဝဒတ်နဝ်ꩻ လုံးယိုနဝ်ꩻ တကွီလင်ꩻ စွဉ်ႏကောင်လောင်းယိုနဝ်ꩻလွေꩻ ဗာႏနီဗွေႏဘုရာꩻ ခင်မူႏလောင်းနဝ်ꩻ။ နဝ်ꩻတွော့ꩻ သွီႏ အယော့ထိုꩻတွော့ꩻ သွီႏနဝ်ꩻကိုနဝ်ꩻ သွေးပုပ်တွေ ဖြစ်လာတာပေါ့။ မိဉ်ႏနဝ်ꩻ ဟဲ့ꩻ ဂရုကံႏတဲ့ တမုဲင်နဝ်ꩻ။ ကံႏထွူတဲ့ မာꩻသီအမွိုး မာꩻသီအဖါ ဒေါ့ꩻဆာအမွိုး ဒေါ့ꩻဆာအဖါ မာꩻသီလွုမ်ꩻတဲ့ မွေးတဝ်းကွယ်ႏနဝ်ꩻ။ သူတော်ကောင်းသီး အရန်းထိုပုဂ္ဂိုလ်သီး အလောင်းကမာꩻဗာႏ အပျက်ယိုနဝ်ꩻ ဟဲ့ꩻဗာႏ ဂရုကံႏတဲ့။ ဟဲ့ꩻဗာႏ တမုဲင်နဝ်ꩻ။ အပျက်တန်စတဲ့ ဒေါ့ꩻခန်းမွိုး အပျက်တန်စ။ သီးနဝ်ꩻ လျားတနယ် အလိုꩻဗွင် ပင်ခါ ခွေ မလိင်ꩻလျားနယ်။ ဟော်ꩻတရာꩻတဲ့ ယိုတဝ်းဗာႏနယ်။ ဂရုကံႏတဲ့ ကံႏအထွူတဲ့ အာသန္နကံႏတဲ့ သီခိန်ႏနဝ်ꩻ ကျိုꩻဖေႏတဲ့ ကံႏယဗာႏဗာႏနဝ်ꩻတဲ့ နီသွဉ်းသီး ဘဝတဖြုံႏကဗွေႏကိုယိုနဝ်ꩻ ကုသိုလ်ႏလဲ့ နီမာꩻဒျာႏ စွုမ်ႏနီꩻစွုမ်ႏနီꩻ မာꩻစွုမ်ႏနီꩻစွုမ်ႏနီꩻ မာꩻကုသိုလ်ႏလဲ့တယဝ်း စွုမ်ႏနီꩻစွုမ်ႏနီꩻနဝ်ꩻ မာꩻကုသိုလ်ႏ မာꩻအကုသိုလ်ႏ တလဲင်ႏလွုမ်ꩻ ဘဝကိုယိုနဝ်ꩻ ယလဲင်ႏလဲဉ်းနဝ်ꩻ လိုꩻယဟန်ႏနဝ်ꩻ မာꩻကုသိုလ်ႏတိက်တိက် ယလဲင်ႏလဲဉ်းနဝ်ꩻ မာꩻအကုသိုလ်ႏနဝ်ꩻ အဆေ့ꩻဆေ့ꩻလွုမ်ꩻဒျာႏ။ သီခိန်ႏနဝ်ꩻ လွေꩻယူႏလꩻတေားဒျာႏ အကုသိုလ်ႏယိုနဝ်ꩻ ဟဲ့ꩻ အာသန္နကံႏတဲ့ ဟဲ့ꩻ တမုဲင်နဝ်ꩻ။ အာသန္နကံႏ။ ဘဝတဖြုံႏကိုယိုနဝ်ꩻတဲ့ ထွာဒျာႏ ပုထုဇဉ်အခိန်ႏခါ စွုမ်ႏနီꩻစွုမ်ႏနီꩻ မာꩻဗာႏ ကုသိုလ်ႏလွဉ်းလွဉ်း မာꩻကုသိုလ်ႏလွဉ်းလွဉ်းလဲ့တဲ့ တနီꩻနဝ်ꩻ ဝွေꩻမာꩻဗာႏ အကုသိုလ်ႏတဗာႏ။ အီႏသီခိန်ႏနဝ်ꩻ လွေꩻယူႏလꩻတေားဒျာႏ အကုသိုလ်ႏနဝ်ꩻ တဗာႏယိုနဝ်ꩻတဲ့ ဝွေꩻက ဘဝတဖြုံႏကို ဗွေႏ ကမာꩻခါဒျာႏ ကုသိုလ်ႏယိုနဝ်ꩻ ကဲနွောင်ꩻတဒွုမ်တဲ့ အီႏသီခိန်ႏနဝ်ꩻယိုနဝ်ꩻ ဝွေꩻနဝ်ꩻ အစွဲးလမ်းထိုလဲ့ အကုသိုလ်ႏသꩻအလောင်း အယူႏလꩻဒျာႏ အကုသိုလ်ႏသꩻတွော့ꩻ ဝွေꩻနဝ်ꩻ သီထွူနဝ်ꩻ ထွာတမုဲင်နဝ်ꩻ။ လွေꩻဒုဂ္ဂတိဘဝကို လွေꩻမကိုနဝ်ꩻ လွေꩻဒျာႏ အပါယ်လစ်ꩻဖုံႏကို တဖုံႏမွေးတဝ်းတဖုံႏကို။ နဝ်ꩻနဝ်ꩻ ပွိုးတမုဲင်နယ်ကရိုꩻနဝ်ꩻ ကုသိုလ်ႏနဝ်ꩻ ယူႏလꩻတဝ်း လွေꩻယူႏလꩻတေားဒျာႏ အကုသိုလ်ႏတဲ့။ သီခိန်ႏနဝ်ꩻ ယလဲင်ႏလဲဉ်းနဝ်ꩻ လိုꩻယဟန်ႏနဝ်ꩻ မာꩻကုသိုလ်ႏအာငါလဲ့တဲ့ယဝ်း သီခိန်ႏ အီႏသီသွူနဝ်ꩻ မွိုးဖါသီးဖုံႏနဝ်ꩻ အီႏသီသွူနဝ်ꩻ ပိုလီသီးဖုံႏနဝ်ꩻ ရဲဉ်ႏဖေႏသွမ်ꩻဖုံႏ ဓမ္မဖေႏဒါနတွော့ꩻ ထီႏဗာႏဒါန တလူႏဗာႏတဲ့ ယူႏလꩻခိန်ႏကုသိုလ်ႏတွော့ꩻ ယူႏလꩻခိန်ႏယိုနဝ်ꩻ သီစော့ꩻထိုတဲ့ ဝွေꩻက ပွိုင်းလဲင်ႏကမာꩻဒျာႏ အကုသိုလ်ႏယိုနဝ်ꩻ အကျိုꩻဖေႏနွောင်ꩻတဝ်း။ ကုသိုလ်ႏယိုနဝ်ꩻ ဖေႏအရီးရီး အီႏသီခိန်ႏယိုနဝ်ꩻ ခလကသီတဒွိုန်းခိန်ႏခါယိုနဝ်ꩻ အီႏသီသွူနဝ်ꩻခိန်ႏနဝ်ꩻ စွဲးလမ်းနဝ်ꩻသꩻယိုနဝ်ꩻ သꩻနုဲင်းမုဲင် ကုသိုလ်ႏသꩻနယ် အကုသိုလ်ႏသꩻယိုနယ် သꩻကအဝ်ႏဒျာႏအတွိုင်ꩻနုဲင်းနဝ်ꩻ အကျိုꩻနဝ်ꩻ လꩻလွေꩻနုဲင်းနဝ်ꩻ။ ဗောရိုꩻကုသိုလ်ႏအလောင်း စွဲးလမ်းတဲ့ လꩻလွေꩻစွဉ်ႏ သုဂတိဘဝ၊ ဗောစွဲးလမ်းအကုသိုလ်ႏတဲ့ လꩻလွေꩻစွဉ်ႏ ဒုဂ္ဂတိဘဝ။ နဝ်ꩻနဝ်ꩻ ဟဲ့ꩻ အာသန္နကံႏတဲ့ အီႏသီခိန်ႏနဝ်ꩻ အကျိုꩻဖေႏဒျာႏကံႏတဲ့။ နဝ်ꩻက ဘဝတဖြုံႏကိုယိုနဝ်ꩻ မာꩻစွဉ်ႏအကုသိုလ်ႏလွဉ်းလွဉ်းက သီခိန်ႏနဝ်ꩻ ယူႏလꩻနေဟောင်း ကုသိုလ်ႏ၊ ယူႏလꩻကုသိုလ်ႏနဝ်ꩻ ယိုနေဟောင်း။ ယိုတဝ်း။ လိုꩻယိုနဝ်ꩻ စွဲးလမ်းစွဉ်ႏ ဓမ္မအလောင်း နုဲင်းမုဲင်တယဝ်း အထီရီးရီးစွဉ်ႏနုဲင်းနဝ်ꩻ။ စွဲးလမ်းကရိုꩻနဝ်ꩻ နံပါတ် 3 ကိုယိုနဝ်ꩻ ဟဲ့ꩻခါဒျာႏ အာစိဏ္ဏကံႏတဲ့။ အာစိဏ္ဏကံႏကရိုꩻနဝ်ꩻ ပုံမှန်ပြုလုပ်သောကံ၊ ပုံမှန်ကရိုꩻနဝ်ꩻ စွုမ်ႏနီꩻစွုမ်ႏနီꩻ ဗောရိုꩻကုသိုလ်ႏဖဲ့ꩻတဲ့ စွုမ်ႏရဝ်ꩻစွုမ်ႏရဝ်ꩻ ကပ်သွမ် လောင်သွမ်မꩻ။ ဗောရိုꩻအကုသိုလ်ႏဖဲ့ꩻတဲ့ စွုမ်ႏနီꩻစွုမ်ႏနီꩻ လဲဉ်ဝင်ꩻအွꩻဒဝ်းမꩻ။ ဒဝ်းနဝ်ꩻ တဲ့သော့ꩻခါမလꩻနဝ်ꩻ။ ယိုကို သမ်းအွꩻဒဝ်း သမ်းပါလွဉ်တဝ်းနဝ်ꩻ သမ်းယပ်ထိုꩻနဝ်ꩻ။ ဒဝ်းနဝ်ꩻ သော့ꩻဒျာႏ အင်တာနက်အတွက်တာႏဒျာႏ ဖေ့စ်ဘွတ်အတွက်တာႏ ယိုကိုနဝ်ꩻ ဒဝ်သားအဲဉ်ႏတဝ်း တဖြာꩻဖြာꩻက ဒဝ်သားနဝ်ꩻ အနီလွဉ်နေ။ လွဉ်တဝ်း။ အနီနဝ်ꩻ ဝွေꩻသီး အုံပဆား မနီ အုံပဆားဒျာႏက သလျားမဲ ဝါတဒဝ်သားမဲ အုံပဆားမဲ သလျားမဲ မွေးစက ကတူ ဗုံးဗာႏနဝ်ꩻ။ နဝ်ꩻနဝ်ꩻ ခြုဲင်းနယ်ဒျာႏ အငါ သဘောဝိုင်ꩻနဝ်ꩻ။ အာစိဏ္ဏကံႏကရိုꩻနဝ်ꩻ စွုမ်ႏနီꩻစွုမ်ႏနီꩻက ပုံမှန်၊ အကုသိုလ်ႏဖဲ့ꩻလဲ့တဲ့ ပုံမှန်၊ ကုသိုလ်ႏဖဲ့ꩻလဲ့တဲ့ ပုံမှန်။ ဗောမာꩻကုသိုလ်ႏ ပုံမှန်ယိုနဝ်ꩻ အီႏသီခိန်ႏယိုနဝ်ꩻ အာစိဏ္ဏကံႏယိုနဝ်ꩻ ထွာလွေꩻစွဉ်ႏ အာသန္နကံႏတဲ့။ ထွာတမုဲင်နဝ်ꩻ။ အာစိဏ္ဏကံႏယိုနဝ်ꩻ ထွာလွေꩻစွဉ်ႏ အာသန္နကံႏတဲ့။ စွုမ်ႏနီꩻစွုမ်ႏနီꩻ မိဉ်ႏမာꩻဗာႏကုသိုလ်ႏယိုနဝ်ꩻ သီခိန်ႏနဝ်ꩻ ယူႏအလင်ꩻနယ် ယူႏကုသိုလ်ႏနယ်။ စွုမ်ႏနီꩻစွုမ်ႏနီꩻ မာꩻသွူကုသိုလ်ႏယိုနဝ်ꩻ သီသွူနဝ်ꩻ ယူႏလွေꩻစွဉ်ႏကုသိုလ်ႏနဝ်ꩻ ယပ်နေ။ ယပ်တဝ်း။ နဝ်ꩻမꩻ လိုꩻယဟန်ႏဖုံႏနဝ်ꩻ သီခိန်ႏနဝ်ꩻ ထွားမွေး ခြဝ်ဒျာႏထာꩻဖုံႏ မꩻ။ အထီးဒျာႏအာရုံႏကံႏ ထီးလွေꩻဒျာႏကံႏ၊ ကမ္မနိမိတ် ဂတိနိမိတ်တဲ့ ထီးလွေꩻစွဉ်ႏဝွေꩻကမာꩻဒျာႏ ထာꩻမာꩻဖုံႏ။ ဗောရိုꩻ အီႏဗက်သွူထောတဲ့ ထောတဲ့ အမုꩻဒျာႏနာꩻဖုံႏနဝ်ꩻ။ နဝ်ꩻနဝ်ꩻ ဟဲ့ꩻဒျာႏ ကမ္မတဲ့ ကံႏတဲ့ ကံႏနဝ်ꩻ ထီးလွေꩻသွူထာꩻမာꩻ။ ကမ္မနိမိတ်ကရိုꩻနဝ်ꩻ ဝွေꩻကမာꩻသီဒျာႏထော အာရုံႏနဝ်ꩻနဝ်ꩻ ထီးလွေꩻသွူ။ ဂတိနိမိတ်ကရိုꩻနဝ်ꩻ အကုသိုလ်ႏယိုနဝ်ꩻ ပသလွေꩻစွဉ်ႏ ဘဝမုဲင် အပါယ်ႏလစ်ꩻဘုံႏတဲ့ ဝွေꩻထီးလွေꩻစွဉ်ႏ။ ဗောရိုꩻ ငရဲင်ꩻတဲ့ ထီးလွေꩻစွဉ်ႏ မေႏဖုံႏ၊ ဗောရိုꩻထီးသွူတောခြရာဖုံႏတဲ့ ထွာဗာႏပိတ္တာမကောင်ꩻ၊ မိဉ်ႏလွေꩻထီးလွေꩻသွူ သွီဖုံႏနဝ်ꩻ ကွိုတ်ဗာႏသွူ အပါယ်ႏပဋိသန္ဓေမကောင်ꩻ နုဲင်းနဝ်ꩻစဖုံႏ။ အကုသိုလ်ႏဖဲ့ꩻနဝ်ꩻ ဗောရိုꩻ ကုသိုလ်ႏ မာꩻဗာႏကုသိုလ်ႏ ဘဝတဖြုံႏဗွေႏဗွေႏနဝ်ꩻ မာꩻဗာႏကုသိုလ်ႏတဲ့ အီႏသီခိန်ႏသွူယိုနဝ်ꩻ အာသန္နကံႏနဝ်ꩻ၊ အာစိဏ္ဏကံႏနဝ်ꩻ ကုသိုလ်ႏတဲ့ သီခိန်ႏနဝ်ꩻ အာသန္နနဝ်ꩻ ထွာကုသိုလ်ႏ။ အာစိဏ္ဏကံႏ အကုသိုလ်ႏတဲ့ သီခိန်ႏနဝ်ꩻ အာသန္နကံႏတဲ့ အကုသိုလ်ႏ နုဲင်းနဝ်ꩻ။ နဝ်ꩻမꩻ သီခိန်ႏယိုနဝ်ꩻ ဖေႏနေးကထီဗာႏ အဟဝ်ယိုနဝ်ꩻ ခွေသီနီနာꩻ အာတလာခိန်ႏ ထာꩻမာꩻ ကုသိုလ်ႏထာꩻမာꩻ ကမာꩻနွောင်ꩻဒျာႏခိန်ႏနဝ်ꩻ အလိုꩻကျိုꩻစာꩻနယ် အလိုꩻကျိုꩻစာꩻတနယ်။ စွုမ်ႏနီꩻစွုမ်ႏနီꩻ ကျိုꩻစာꩻနဝ်ꩻ ဟဲ့ꩻ အာစိဏ္ဏကံကုသိုလ်ႏတဲ့။ ဟဲ့ꩻတမုဲင်နဝ်ꩻ။ အာစိဏ္ဏကံကုသိုလ်ႏ။ ဗော အာစိဏ္ဏကံကုသိုလ်ႏ အာတလာထိုꩻယိုနဝ်ꩻ အီႏသီခိန်ႏယိုနဝ်ꩻ အာသန္နကုသိုလ်ႏတဲ့ အဟဝ်နဝ်ꩻ ထွာလွဉ်စွဉ်ႏ ကမ္မ ကမ္မနိမိတ် ဂတိနိမိတ်။ မိဉ်ႏထီးသွူ အဟဝ်ဖဲ့ꩻယိုနဝ်ꩻ ထီးလွေꩻသွူ နင်ꩻလူမူႏဖုံႏ ဥပမာ ဗေဗ္ဘိတရဖုံႏနဝ်ꩻ နုဲင်းနဝ်ꩻသွူ။ ဘုရာꩻစိုꩻခါနဝ်ꩻ သောတာပန်ပုဂ္ဂိုလ်ႏဖုံႏနဝ်ꩻ အီႏသီသွူနဝ်ꩻ အပိုမူႏဖုံႏနဝ်ꩻ အငိုꩻဒျာႏထာꩻ အဖါသမ်းရိုꩻ ငိုꩻမွူးနုဲင်း သွူနဝ်ꩻ မွူးနမ်ဖုံႏ မိဉ်ႏထွေးနဝ်ꩻ ဟဲ့ꩻပအိုဝ်ႏနဝ်ꩻ ဟဲ့ꩻနုဲင်းမုဲင်နယ် မွိုးပေႏနယ် မိဉ်ႏထွေးနဝ်ꩻနယ် သွူနဝ်ꩻ မွိုးပေႏဖုံႏ လွဉ်ကျိုꩻလဲဉ်းခွေတဲ့ လိုꩻသူတော်ကောင်းသီး ဘုရာꩻစိုꩻခါ အီႏသီခိန်ႏနဝ်ꩻ ထီးလွေꩻသွူ နင်ꩻလူမူႏဖုံႏနဝ်ꩻနယ် တွမ်ႏရထာꩻနဝ်ꩻ လွဉ်ကျိုꩻဒျာႏ ကအီႏသီသွူ ပုဂ္ဂိုလ်ႏယိုနဝ်ꩻနယ်။ နဝ်ꩻနဝ်ꩻ လိုꩻသမ်းရိုꩻ ထင်ႏနဝ်ꩻ နီအဖါသီလဲဉ်းတဲ့ အငိုꩻဒျာႏထာꩻ သမ်းဝွေꩻသမ်းလꩻ လꩻလွဉ်ခဲင်ႏသတိ ပေတမုဲင်သီမငိုꩻဒျာႏထာꩻအီႏ ထင်ႏဒျာႏနီအဖါသီလဲဉ်း။ မွေးတဝ်း သွူသီအမွိုးဖုံႏ လွဉ်ကျိုꩻဒျာႏခွေတဲ့ ခွေပျော်ဒျာႏ ဝွေꩻသီးထျꩻဒျာႏတဲ့ နီသီတဒွိုန်း အပျော်လဲဉ်း အာရုံႏအလောင်းနဝ်ꩻနယ်။ နဝ်ꩻနဝ်ꩻ ဟဲ့ꩻ ကမ္မနိမိတ်နဝ်ꩻ ဂတိနိမိတ်နဝ်ꩻ။ ကမ္မနိမိတ် ဂတိနိမိတ်ဖုံႏ နဝ်ꩻမꩻ ထီႏစွဉ်ႏယိုမꩻ သတ္တဝါသီးသီဗာႏ ထီႏသွူကံ ကမ္မနိမိတ် ဂတိနိမိတ် တမျိုꩻမွေးတဝ်းတမျိုꩻ ထီႏတဝ်းနဝ်ꩻတဲ့ သတ္တဝါသီတဝ်း ထီႏရီးဗာႏတဲ့။ နဝ်ꩻမꩻ နဝ်ꩻခိန်ႏနဝ်ꩻ မိဉ်ႏထီႏသွူ အကုသိုလ်ႏယိုနဝ်ꩻတဲ့ စွဲးလမ်းလွဉ်စွဉ်ႏ တိဉ်တိဉ်ႏခေါင်ခေါင်။ လိုꩻယိုနဝ်ꩻ ဗောတနေတ်သွူထီယိုနဝ်ꩻ တနေတ်ခိန်ႏနဝ်ꩻ လွေꩻခုမ်သွူတမျိုꩻမျိုꩻနဝ်ꩻ စက်စွဉ်ႏ တိဉ်တိဉ်ႏခေါင်ခေါင်နယ် ဝင်ꩻစက်ဒျာႏထာꩻနယ် ခုမ်စွဉ်ႏ ခုမ်တိဉ်နယ် ခုမ်တိဉ်တနယ် ခုမ်တိဉ်ဒျာႏ။ ပွိုးထမုဲင်နယ်ကရိုꩻနဝ်ꩻ အရေꩻတန်ဒျာႏခိန်ႏက။ တနေတ်ခိန်ႏနဝ်ꩻ ဝွေꩻလꩻထမုဲင်တဲ့ ခုမ်တိဉ်တဲ့ စက်ဒျာႏ တိဉ်တိဉ်ႏခေါင်ခေါင်တဲ့နဝ်ꩻ။ နဝ်ꩻမꩻ လိုꩻတနေတ်ခိန်ႏနဝ်ꩻ လွေꩻကဲမွုန်းတဲ့ မိဉ်ႏကဲနွောင်ꩻတဝ်းတဲ့ ကဲမွုန်း မိဉ်ႏကဲနွောင်ꩻနဝ်ꩻ ကဲ မိဉ်ႏကဲနွောင်ꩻတဝ်းတဲ့ ဗိဉ်ႏနုဲင်းဝင်ꩻတဲ့။ ပွိုးထမုဲင်နယ်ကရိုꩻနဝ်ꩻ ဝွေꩻနဝ်ꩻ ခုမ်တိဉ်မွေးစွဉ်ႏထာꩻက။ မꩻနယ် အီႏသီသွူခိန်ႏနဝ်ꩻတဲ့ ဗောထီႏလွေꩻလဲဉ်းသွူ နမိတ်ဖုံႏနဝ်ꩻ မိဉ်ႏထွာသွူ အကုသိုလ်ႏလဲ့တဲ့ ခုမ်တိဉ်စွဉ်ႏ အကုသိုလ်ႏ ထီႏတဒွုမ်အဟဝ်။ အငမ်းတွော့ꩻ မꩻထမုဲင်မကွဉ်ႏသွူ သေတဒွုမ်တွော့ꩻ အထီႏလွေꩻစွဉ်ႏ အကုသိုလ်ႏနဝ်ꩻ။ နဝ်ꩻမꩻ ခွေသီးနီနာယိုနဝ်ꩻ ဖေႏနေးကသီခိန်ႏနဝ်ꩻ အာသန္နကံႏကရိုꩻဒါႏ နမိတ်ကထီႏခိန်ႏနဝ်ꩻ မꩻနယ် နဝ်ꩻ အာသန္နကံႏယိုနဝ်ꩻ ဖေႏနေးကထွာဗာႏ အဟဝ်စယိုနဝ်ꩻ ပြုပြင် တဲစွဉ်ႏယိုခါနဝ်ꩻ အလိုꩻပြုပြင်နယ် အလိုꩻပြုပြင်တနယ် ဒေါ့ꩻပအိုဝ်ႏငဝ်းတဲ့ ယပ်တနယ်နယ်နဝ်ꩻ နဝ်ꩻတဲ့ အီႏဒေါ့ꩻလွေꩻသွူဒွိုင်ꩻဒွိုင်ꩻစနဝ်ꩻ ဂရုကံႏ အထွူစ အာသန္နကံႏ အသီခိန်ႏနဝ်ꩻ အကျိုꩻဖေႏဒျာႏကံႏ အာသေနကံႏ စွုမ်ႏနီꩻစွုမ်ႏနီꩻကမာꩻဒျာႏ အဟဝ်လဲ့တဲ့နဝ်ꩻ အဟဝ်တဝ်းလဲ့တဲ့နဝ်ꩻ စွုမ်ႏနီꩻကမာꩻဒျာႏကံႏယိုနဝ်ꩻ အာသေနကံႏ။ ကတတ္တကံႏတဲ့ ကတတ္တကံႏကရိုꩻနဝ်ꩻ မာꩻငီႏငါဒျာႏထာꩻနယ် မာꩻငီႏငါမွေးတဝ်း ရော့ꩻလဲ့တဲ့ ရော့ꩻဒျာႏအတွိုင်ꩻ မာꩻလွေꩻနဝ်ꩻ ဗောရိုꩻကုသိုလ်ႏလဲ့တဲ့ အရေꩻခါတဝ်းပွုံႏလဲ့ မွူးရဝ်ꩻနီခွေ အီႏလူႏလွေꩻဒျာႏ တရေꩻခါတဝ်း။ မꩻနယ် ထီႏလွေꩻသွူ သံဃာႏတဲ့ အလူႏလွေꩻလဲဉ်းတလဲင်ႏ။ အကုသိုလ်ႏတဲ့ ခွေအီႏမာꩻလွေꩻဒျာႏ အကုသိုလ်ႏတဲ့ ရေꩻတဝ်းနယ်နယ်တဲ့ ယလဲင်ႏနယ် မာꩻစော့ꩻလွေꩻစွဉ်ႏ အကုသိုလ်ႏ။ ဗောရိုꩻ သော့ꩻဖေႏဟဲ့ꩻတဲ့ လွေꩻမုꩻ လွေꩻလနယ် အွတ်ꩻတမီယာမုꩻ ခွေအွတ်ꩻတခွေ လိုꩻမူႏတညို အွတ်ꩻတမီယာနဝ်ꩻ ဒေါ့ꩻထမုဲင်နဝ်ꩻ သော့ꩻဖေႏရွိုင်ꩻသမ်းဒေါ့ꩻ အွင်ႏငီနီသွဉ်းသီးဒျာႏ ဗီယာမုꩻ ခွေအွတ်ꩻတဝ်း ခွေအကျဲင်ႏငဲန်တဝ်း မလီငမ်းမꩻထာꩻတနဝ်ꩻ လိုꩻမူႏမကောင်း ဝင်ꩻသမ်းဒေါ့ꩻ လိုꩻမူႏ သမ်းခံႏဗွိုန်တဝ်း အွတ်ꩻသွူတဲ့ ထာꩻထမုဲင်။ ထွာအကုသိုလ်ႏ ထာꩻထမုဲင်ကော။ အကုသိုလ်ႏနဝ်ꩻ စဖုံႏ အဝ်ႏအာငါသွူနယ် ယိုကိုနဝ်ꩻတဲ့ ဖေႏနေးက သဘောပေါက်ကယိုငါနဝ်ꩻ ခြုဲင်းနယ်ဗာႏ ဒဝ်ခရာႏနဝ်ꩻသွူနယ်။ မာꩻသီဒျာႏ အဝင်ꩻအသးဖုံႏလဲ့တဲ့နဝ်ꩻ အကုသိုလ်ႏအမျိုꩻမျိုꩻ အဝ်ႏအာဒျာႏ အမတ်ခမ်းသွူနယ်နဝ်ꩻ။ ဒေါ့ꩻဒျာႏ ဒဝ်လုမ်ꩻတဲ့ မွေးတဝ်းနယ်နယ်နဝ်ꩻ။ တွမ်ႏနီဖြဝ်ꩻပအိုဝ်ႏကိုနဝ်ꩻ ဒေါ့ꩻဗာႏဒဝ်နဝ်ꩻ အရေꩻတန်နယ်တန်တနယ် အရေꩻတန်ဒျာႏ။ နီသွဉ်းသီး ဖြဝ်ꩻပအိုဝ်ႏဖုံႏနဝ်ꩻ ဗုဒ္ဓဘာသာရိုꩻလဲ့တဲ့ ဗုဒ္ဓဘာသာ သူတော်ကောင်းသီးအာနယ် ဒဝ်သားအာနယ်။ ဒဝ်သားအာဒျာႏ လိုꩻမူႏလဲ့တဲ့ အာတနယ်နယ် ဒုံကိုနဝ်ꩻ သမ်းချိုလဲသဲင်လဲ့တဲ့ အရွိုးမကောင်း ထမုဲင်မကောင်း အဗိင်ႏဝီတမကောင်း အွတ်ꩻဒျာႏဒဝ်နဝ်ꩻ။ ယဒျာႏ ဝင်ꩻခေါ်ခဲခရာႏမုꩻနဝ်ꩻ ဝင်ꩻခေါ်ခဲမူႏ ပေပေပါပါနဝ်ꩻ ဒဝ်သားနဝ်ꩻ လွေꩻအုံဝဲင်ꩻတဲ့ ယဒျာႏ ဝင်ꩻခေါ်ခဲမူႏဖုံႏနဝ်ꩻ ဗွေႏစင်ꩻသီးဒုံဖုံႏနဝ်ꩻ အဝ်ႏနဝ်ꩻစနဝ်ꩻ။ ယိုကိုတဲ့ သေတဝ်းနဝ်ꩻ ခြုဲင်းနယ်ဒျာႏ ဒုံခရာႏဖုံႏ လိုꩻခိုလဲ့တဲ့နဝ်ꩻ လိုꩻမူႏလဲ့တဲ့နဝ်ꩻ အမုန်ဒျာႏနုဲင်းဝင်ꩻ ဗွေႏစင်ꩻကျောင်ꩻနဝ်ꩻ အဝ်ႏဗောဗောဒျာႏ တဖူးတန်က။ ဒုံတဖူးတန်နဝ်ꩻ။ မွူးဟာနဝ်ꩻ ချိုလဲသနဝ်ꩻ ထောင်လွေꩻတဖူးနဝ်ꩻ လိုꩻမူႏလဲ့တဲ့ နဝ်ꩻစနဝ်ꩻ။ အမုန်ဒျာႏတဝ်း။ နဝ်ꩻမꩻ ဗုဒ္ဓဘာသာကိုယိုနဝ်ꩻ ဒဝ်သား ဗုဒ္ဓဘာသာအာငါတွော့ꩻ ဒဝ်ဖေႏနေးက ပျောက်ဗာႏဝင်ꩻနဝ်ꩻ ဒဝ်ခရာႏနဝ်ꩻ အလိုꩻခြုဲင်းနယ်ဒျာႏ ဆင်ဆင် အလိုꩻဒေါ့ꩻနဝ်ꩻသွူနယ်။ ဒေါ့ꩻအာမꩻဝင်ꩻ ဟွိုန်ဗာႏအာအာမꩻဝင်ꩻ ပယ်လꩻနဝ်ꩻ။ နီပုထုဇဉ်သီးယိုနဝ်ꩻ ဟွိုန်ဗာႏအာအာမꩻတဲ့ နဝ်ꩻက ဂရုကံႏ အာသန္နကံႏ အာသေနကံႏ ကတတ္တကံႏ။ ကတတ္တကံႏကရိုꩻ အကုသိုလ်ႏလဲ့တဲ့ ယလဲင်ႏလဲ့ မာꩻစွော့လဲ့တဲ့ အဝ်ႏဒါႏ အကုသိုလ်ႏ မာꩻစွော့အဝ်ႏ ကုသိုလ်ႏလဲ့တဲ့ မာꩻစွော့အဝ်ႏ နဝ်ꩻနဝ်ꩻ ဟဲ့ꩻ ကတတ္တကံႏတဲ့။ တနားရီဒုံလဲ့ မနေကလို။ ဟော်ခရာႏလဲ့တဲ့ အဝ်ႏအာဒျာႏတွော့ꩻ ဒေါ့ꩻဗောဒိုင်ဒိုင်စ အဆုဲင်ꩻသွတ်ꩻနဝ်ꩻ မိဉ်ႏချုတ်ဒျာႏ ရဇဝင်ꩻတဗာႏဒိုင်ဒိုင် ဝွေꩻစနယ်။ ခွေသီးနီနာယိုခါ ကသေဗာႏကံႏတရာꩻယိုနဝ်ꩻ ပွိုးထမုဲင်နယ်ကရိုꩻနဝ်ꩻ သေရီးဗာႏကံႏတရာꩻထွူမꩻ အဟဝ် ပယ်ရီး တဟဝ်တဝ်းမျိုꩻနဝ်ꩻ ပယ်ရီး အဟဝ်ဖုံႏနဝ်ꩻ မာꩻရီး။ အဟဝ်ဖုံႏနဝ်ꩻ မာꩻလွေꩻသွူတဲ့ စူလွေꩻစွဉ်ႏ အဟဝ်ဖုံႏနဝ်ꩻ မင်ꩻရိုꩻ ဖြဲ့ꩻပါရမီ။ ဟဲ့ꩻတမုဲင်နဝ်ꩻ ပါရမီယို အာတလာသွူယိုနဝ်ꩻ ဝိပဿနာဉာဏ်ဖုံႏ လꩻလွဉ်။ နီဗွေႏဘုရာꩻလဲ့တဲ့ လꩻလွေꩻစွဉ်ႏ သမ္မာသမ္ဗုဒ္ဓဉာဏ် တလဲင်ႏချင်မွေးတဝ်း။ အကုသိုလ်ႏဘဝကိုနဝ်ꩻ ဖေႏနေးက ထိုမ်ရီးကုသိုလ်ႏဖုံႏ။ ထိုမ်သွူကုသိုလ်ႏယိုနဝ်ꩻ ထိုမ်ဗာႏပဉ်ခမုဲင်နယ်ကရိုꩻနဝ်ꩻ လစ်ꩻအသင်္ကေ ကမ္ဘာတသိင်ꩻ။ အခိန်ႏနဝ်ꩻ ငဲခမုဲင်နဝ်ꩻ လစ်ꩻအသင်္ကေ ကမ္ဘာတသိင်ꩻ။ နဝ်ꩻထွူလဲဉ်းတဲ့ ထွာလဲဉ်းနယ် ဘုရာꩻ ထွာတဒွိုန်း တွက်ထွက်ဗာႏဒွိုန်းက တထောက်တနမ်းကိုတဲင်နဝ်ꩻ အလိုꩻကံကျင်ꩻဗာႏနယ် ကံကျင်ꩻဗာႏတနယ်။ ကံကျင်ꩻဗာႏ။ ကံကျင်ꩻဗာႏ။ သာရိပုတ္တရာသီးတဲ့ နုဲင်းနဝ်ꩻ ပွိုင်းလဲင်နဝ်ꩻ အဝ်ႏမိစ္ဆာဒိဋ္ဌိလမ်းကို နဝ်ꩻနဝ်ꩻ အဝ်ႏထိုမ်ႏလွဉ်လဲဉ်းသွူ။ ပါရမီယိုနဝ်ꩻ နိုꩻဆော့လဲဉ်းတလွေꩻ ခွဲးဗာႏဘုရာꩻ ခွဲးဘုရာꩻလဲ့တဲ့ ထွာတလဲင်ႏယင်းရဟန္တာႏ နုဲင်းနဝ်ꩻနယ်။ မွေးတဝ်း မွေးတဝ်း။ နာꩻဗာႏတရာꩻတဝ်း 15 နီꩻမꩻ ထွာရဟန္တာႏ။ နဝ်ꩻ သာရိပုတ္တရာလဲ့တဲ့ 15 နီꩻမꩻ ထွာရဟန္တာႏ။ နဝ်ꩻက စစနဝ်ꩻ ဗွေႏစင်ꩻကယိုခါ ခြုဲင်းနယ်ဒျာႏ အကုသိုလ်ႏတွမ်ႏ ကုသိုလ်ႏထာꩻမာꩻယိုနဝ်ꩻ အဓိကထာꩻမုဲင်နယ်ကရိုꩻနဝ်ꩻ ဖေႏနေးကပယ်လꩻရီးရီး အကုသိုလ်ႏ။ နဝ်ꩻထွူတဲ့ ကုသိုလ်ႏ ကုသိုလ်ႏယိုလွုမ်ꩻတဲ့ နိဗ္ဗာန်လꩻလဲဉ်းနယ်ဟောင်း လꩻတဒွိုန်း။ ဒါနကုသိုလ်ႏလꩻလဲဉ်းနယ် နိဗ္ဗာန်လꩻတဒွိုန်း။ ဒါနကုသိုလ်ႏနဝ်ꩻ လꩻခွန် နွတ်ꩻဖုံႏလွုမ်ꩻ။ လꩻခမုဲင်ဖုံႏနဝ်ꩻ လိုꩻဖုံႏ လူႏဖုံႏတဖုံႏလွုမ်ꩻ။ ဗြဟ္မာဖုံႏကတဲ့လꩻတဝ်း။ ဗြဟ္မာဖုံႏလꩻနွောင်ꩻ အတွက်တာႏယိုနဝ်ꩻ ဝင်ꩻမာꩻဒွိုန်းက အနိဉ္ဇာဘိသင်္ခါရတဲ့ အနိဉ္ဇာဘိကုသိုလ်ႏကံတဲ့ ဈာန်တရာꩻဖုံႏ ပွာꩻများဗာႏနယ် ပွာꩻများဗာႏတနယ်။ ပွာꩻများဗာႏ။ ပွာꩻများဗာႏ။ နဝ်ꩻထွူတဲင်တွော့ꩻ နိဗ္ဗာန်ကရိုꩻဒါႏ သံသရာကိုက လွတ်ထန်ႏလꩻဒါႏ နိဗ္ဗာန်ယိုနဝ်ꩻ ကုသိုလ်ႏလဲ့ပယ်ဗာႏ အကုသိုလ်ႏလဲ့ပယ်ဗာႏ။ မုဲင်ပယ်နွောင်ꩻနယ်ကရိုꩻနဝ်ꩻ ပညာႏမꩻ ပယ်နွောင်ꩻတဲ့။ ပညာႏလဲ့တဲ့ ပညာႏနယ်မုဲင်နယ်ကရိုꩻနဝ်ꩻ ဝိပဿနာပညာႏတဲ့။ ဝိပဿနာပညာႏယိုနဝ်ꩻ အထုတ်ပေါင်း မွူးနီꩻပေါင်းအာ အခိန်ႏပေါင်းအာ အသေလွေꩻလဲဉ်းသွူယိုနဝ်ꩻ မဂ်ဉာဏ်ႏ 16 ဗာႏလဲ့တဲ့ လꩻဒျာႏ။ သစ္စာလေးချက် ဉာဏ်စဉ် 16 ချက် ဒေါ့ꩻနုဲင်းနဝ်ꩻတဲ့ လꩻဒျာႏ။ မွေးတဝ်းလဲ့တဲ့ ဉာဏ်စဉ် 10 ချက် မိဉ်ႏဒေါ့ꩻအဒွိုင်ႏစတဲ့ 10 ချက်တဲ့ လꩻဒျာႏ။ ထွာအီသောတာပန်ယိုနဝ်ꩻ ဉာဏ်ႏ 10 ပါꩻယိုနဝ်ꩻ ထင်ႏလွေꩻဗာႏ တဗာႏထွူတဗာႏ။ နဝ်ꩻနဝ်ꩻ ထွာအလင်လောင်းတဲ့ မွေးတဝ်း ထွာဗာႏနမ်းလောင်းဒျာႏ သေဗာႏနမ်းလောင်းဒျာႏ။ မွေးနယ် မိဉ်ႏမဲဉ်သေဒျာႏ လောကယိုနဝ်ꩻ သေဗော့ နမ်းတဖြုံႏယိုနဝ်ꩻ ရုပ်တွမ်ႏနမ်းယိုနဝ်ꩻ သေဗာႏယိုနဝ်ꩻ လောကယိုနဝ်ꩻ သေလို့လဲဉ်းတဲ့။ နဝ်ꩻမꩻ ထိုမ်ႏဗာႏသစ္စာအမဲဉ်ႏယိုနဝ်ꩻ တရာꩻသမ်းအဝ်ႏဒျာႏနမ်းလောင်း သမ်းအထုတ်ဗာႏနယ်မုဲင် သမ်းသေတဝ်း။ နဝ်ꩻမꩻ ပထမအရီးရီးယိုနဝ်ꩻ အရန်းထိုယိုနဝ်ꩻ ဗွေႏစင်ꩻဟော အခိန်ႏဒွိုင်ႏဒွိုင်ႏတဲ့ သမ်းထွူနွောင်ꩻတဝ်းနယ်နယ်တွော့ꩻ ဝိပဿနာအလောင်းယိုနဝ်ꩻ သးဖေႏနေးကစွဲꩻလမ်းလွဉ် အတွက်တာႏနဝ်ꩻ ဗွေႏစင်ꩻခြုဲင်းနယ်ဖေႏဒျာႏ အခေႏခံႏတရာꩻဒျာႏ။ ဘုရာꩻသာသနာႏနဝ်ꩻ နီဗွေႏဘုရာꩻနဝ်ꩻ ပရိနိဗ္ဗာန်ကူထူလဲဉ်းတဲ့ သာသနာႏအခိန်ႏခါနဝ်ꩻသွူ။ ရဟန်းတဗာႏ ပါဠိနဝ်ꩻဟဲ့ ဗုဒ္ဓရဟန်းတဲ့ ဂိုရ်ခါနဝ်ꩻဟဲ့ ဖုသကနော် ဒေါ့ꩻဗော့ဖုသတဲ့လꩻ ဗုဒ္ဓ မန်းနဝ်ꩻဟဲ့ဗော့ ဗုဒ္ဓ ဗုဒ္ဓရဟန်းတဲ့။ ဗုဒ္ဓရဟန်းယိုနဝ်ꩻ တွိုႏတနီꩻနဝ်ꩻ လွေꩻစွဉ်ႏ ဘုရာꩻစေတီႏကို ဖွတ်ဖျိုးဒျာႏတဲ့ ဖွတ်ဖျိုးထွူတဲ့ ထွာစေတီႏတဲ့ အစစနဝ်ꩻ ထီကိုစေတီႏလွုမ်ꩻတဲ့ ထီထာꩻမုဲင်နဝ်ꩻ စေတီႏ။ အယိုနဝ်ꩻ စေတီႏဒျာႏ။ စေတီႏကရိုꩻနဝ်ꩻ အဓိပ္ပါယ်အဝ်ႏနယ်မုဲင် စေတီႏအကိုနဝ်ꩻ နီဗွေႏသီးဘုရာꩻဖုံႏ ရဟန္တာသီး ဓာတ်ထော်ဖုံႏယိုနဝ်ꩻ ဌာပနာခါဒျာႏ စေတီႏအလောင်း။ သူတော်ကောင်းသီး ဓာတ်ထော်ဖုံႏ အဝ်ႏဒျာႏတွော့ꩻ နဝ်ꩻမꩻ ဟဲ့စေတီႏတနယ်ယို။ သေဗော့စေတီႏလွုမ်ꩻနဝ်ꩻ လꩻနယ်မဂ်ဉာဏ်ႏ လꩻတဒွိုန်း။ သေကို ပညတ်လွုမ်ꩻ မွေးနယ် စေတီႏ စေတီႏပွိုးတမုဲင် ဟဲ့စေတီႏ ဘုရာꩻသီး ဓာတ်ထော်ဖုံႏဒျာႏ။ အနားလွုမ်ꩻသွင်ꩻလွေꩻလဲဉ်းနဝ်ꩻ ဘုရာꩻကရိုꩻနဝ်ꩻ နယ်မုဲင် လောဘ ဒေါသ မောဟ အကုသိုလ်ႏတရာꩻယို အဝ်ႏအရွီးကိုယို ပယ်ထန်ႏလိုလိုမꩻ ဆရာႏတဲ့အဝ်ႏတဝ်း။ ဝွေꩻဗွေႏယိုနဝ်ꩻ လစ်ꩻအသိင်ꩻကေခံႏဖာႏတသိင်ꩻယို ဝွေꩻဗွေႏထိုမ်ႏချာတွော့ꩻ လောကုတ္တရာပညာကိုယိုနဝ်ꩻ ဆရာႏအဝ်ႏတဝ်းတွော့ꩻ ထွာဘုရာꩻမꩻ ဟဲ့ဘုရာꩻတန်ဒျာႏမယို။ ကရိုꩻနဝ်ꩻ အစေတီႏနဝ်ꩻ ဝွေꩻဗွေႏတမုဲင် ဖုသရဟန်းဉာဏ်ကိုနဝ်ꩻ အစစနဝ်ꩻ ထီစေတီႏ စေတီႏထွူနဝ်ꩻ ထီလွေꩻလဲဉ်း ဓာတ်ထော် ဓာတ်ထော်ထွူနဝ်ꩻ ဓာတ်ထော်နဝ်ꩻ အဝ်ႏမူကိုလွဉ် ဘုရာꩻကုံႏ ထီလွေꩻလဲဉ်း ဘုရာꩻ။ ဘုရာꩻကရိုꩻနဝ်ꩻ ကုံႏအဝ်ႏနယ်မုဲင် ကုံႏတောႏကွတ်ပါ ကုံႏတောႏအနန္တ ကုံႏတောႏကွတ်ပါလွုမ်ꩻတဲ့ မွေးတဝ်းနယ် နီဗွေႏဘုရာꩻနဝ်ꩻ ကုံႏတောႏထာꩻမုဲင်နဝ်ꩻ ကုံႏတောႏဂုဏ်တော်အနန္တကရိုꩻနဝ်ꩻ ဟွန်ဖိုဒျာႏကရိုꩻ။ ဘုရာꩻကုံႏတောႏကွတ်ပါကရိုꩻနဝ်ꩻ ဒေါ့ꩻအဒွိုင်ႏစလွုမ်ꩻဒျာႏ။ မိဉ်ႏဒေါ့ꩻဗာႏ နီဗွေႏဘုရာꩻကုံႏတောႏယိုနဝ်ꩻ ကုံႏတောႏအနန္တတဲ့ အနန္တကရိုꩻနဝ်ꩻ အဝ်ႏခမုဲင်ကရိုꩻနဝ်ꩻ တွက်လာနယ် တွက်လာတဝ်း။ နဝ်ꩻနဝ်ꩻ ထီလွေꩻလဲဉ်းသွူ ဘုရာꩻ ဘုရာꩻကုံႏတောႏ ဘုရာꩻကုံႏတောႏလွုမ်ꩻတဲ့ ထီခွန်နဝ်ꩻတဲ့ ထွာတဒွိုန်းရဟန္တာႏ။ အဝ်ႏနဝ်ꩻကို ထီလွေꩻသွူ ဘုရာꩻနဝ်ꩻ ဘုရာꩻနဝ်ꩻ ပယ်လောဘ ဒေါသ မောဟမꩻ ထွာဘုရာꩻတန်မယို ရဟန္တာသီးလဲ့တဲ့ လောဘ ဒေါသ မောဟ ပယ်မꩻ ထွာဘုရာꩻတန်မယိုတဲ့။ နားလွုမ်ꩻသွင်ꩻလွေꩻစွဉ်ႏ နုဲင်းနဝ်ꩻစခိန်ႏနဝ်ꩻ မာရ်နတ်နဝ်ꩻ ထီလွေꩻစွဉ်ႏ ဝွေꩻဗွေႏ။ ရဟန်းယိုနဝ်ꩻ ယိုခါနဝ်ꩻ နားလွုမ်ꩻသွင်ꩻစွဉ်ႏ အဝ်ႏစေတီႏ စေတီႏသွူနဝ်ꩻ ဓာတ်ထော် ဓာတ်ထော်သွူတဲ့ ဘုရာꩻကုံႏတောႏအလောင်းလဲ့။ မိဉ်ႏထင်ႏလွေꩻစွဉ်ႏ နုဲင်းနဝ်ꩻနဝ်ꩻတဲ့ မိဉ်ႏနားလယ်လွေꩻစွဉ်ႏ အရန်းထိုနည်းယိုစနဝ်ꩻတဲ့ မွေးဝွေꩻဗွေႏထွာစွဉ်ႏ ရဟန္တာႏနဝ်ꩻမꩻ လွတ်လꩻစွဉ်ႏ ခွေသွဉ်းအရိယကိုတဲ့။ မာရ်နတ်နဝ်ꩻ ဝင်ꩻထွာရဟန္တာႏဖုံႏ ဝင်ꩻလꩻထွာရဟန္တာႏဖုံႏနဝ်ꩻ မိဉ်ႏထီတဝ်းတဲ့။ မာရ်နတ်နဝ်ꩻနယ် မာရ်နတ်ယိုနဝ်ꩻ လူႏခမ်းသူဖုံႏကို ကအုံဒျာႏ လူႏယိုနဝ်ꩻ ဝင်ꩻမာꩻအွꩻဒဝ်ဖုံႏ ဝင်ꩻမာꩻအွꩻအကုသိုလ်ႏဖုံႏမွေးနယ်။ ဝင်ꩻမာꩻဒျာႏ မာꩻငီငါဒျာႏ ထာꩻမာꩻ တဟဝ်တမျိုꩻ မာꩻနုဲင်းနဝ်ꩻနဝ်ꩻ မရဏနဝ်ꩻ ပျော်မွေးစွဉ်ႏတဟာတဲ့။ ဝင်ꩻမာꩻသွူ အဟဝ်နဝ်ꩻ မရဏနဝ်ꩻ မိဉ်ႏယားနယ် မိဉ်ႏယားတနယ်။ မိဉ်ႏယားလဲ့ မိဉ်ႏယားကုဲင်လဲ့ ဝွေꩻဗွေႏတရာꩻတဲ့ မရဏနဝ်ꩻ ဖန်ဆင်ꩻဒျာႏ ယိုဖြားရုပ်တဲ့ ဆန်ငါထာꩻနဝ်ꩻနယ် ထွားခိန်ႏနဝ်ꩻ မိဉ်ႏစွဲꩻ အာရုံႏနုဲင်းနဝ်ꩻနဝ်ꩻ ဖန်ဆင်ꩻတလွေꩻစွဉ်ႏ ဝွေꩻဗွေႏခဲငါ ဝွေꩻဗွေႏနဝ်ꩻ အာထုတ်တရာꩻတဲ့ စေတီ စေတီတု ဓာတ်တော ဓာတ်တောတု ဘုရားကုံတော နလူင်သွင်ꩻတဲ့ အခိန်ႏခါ ယိုဖြားတဗာႏ မရဏနဝ်ꩻ ဖန်ဆင်ꩻနဝ်ꩻသနယ်။ နဝ်ꩻ နီဗွေႏဘုရားနဝ်ꩻ sorry ဖုစ္ဆရဟန်ꩻနဝ်ꩻ ထီႏလွေꩻလဲဉ်းသွူ ယိုမူႏဖြားအာရုံႏတဲ့ သꩻနဝ်ꩻ အဝ်ႏ ဘုရားကုံတောသွူနဝ်ꩻ သꩻနဝ်ꩻ တွိုႏလဲဉ်းမုၵ်ႉကိုနဝ်ꩻ တွိုႏလဲဉ်းမုၵ်ႉကိုနဝ်ꩻ ယိုမူႏဖြားအလောင်း။ နဝ်ꩻက ယိုဟန်ႏက မတ်ဒျာႏတရာꩻသꩻယိုနဝ်ꩻ ကုဲင်လဲဉ်းနယ် ကုဲင်တနယ်။ ကုဲင်ထိုလဲဉ်း လꩻနေတရာꩻ။ လွေꩻထီႏသွူ လွေꩻထွားဒျာႏ ယိုမူႏဖြားနဝ်ꩻ လꩻနေတရာꩻ။ လꩻတဝ်း။ ခွေသီး နီနာ်လဲ့ ယလဲ့ အုံတရာꩻခိန်ႏနဝ်ꩻ နုဲင်းနဝ်ꩻ ထွာဒါႏနယ် ထွာဒါႏတနယ်။ ဥပမာ ဒုံသားလဲ့တဲ့ မိဉ်ႏချို့မေ့ခိန်ႏအာတဲ့ ဗောင်တရာꩻစခန်းလဲ့တဲ့ ဗောခမ်းလော့တဲ့ ခမ်းလော့ယို ချို့မေ့နဝ်ꩻ ယံငါမတာႏယို ထင်ႏဗာႏတရာꩻစခန်း ဖင်းလဲ့တဲ့ မွေးတဝ်း။ ထိုလွေꩻတဲ့ သမ်းမွေးတဝ်း။ နုတ်နီꩻတဲ့ သမ်းဗွေတဒွိုန်းယို ခမ်းသွမ်းလော့လဲဉ်း။ ထင်ႏတဝ်းတရာꩻစခန်းနဝ်ꩻ ယံငါမတာႏ။ နုဲင်းနဝ်ꩻ သꩻတွိုႏဒါႏနယ် တွိုႏဒါႏတနယ်။ နုဲင်းနဝ်ꩻနဝ်ꩻ လꩻနယ်နိဗ္ဗာန်။ လꩻတဝ်း နိဗ္ဗာန်ကရိုꩻနဝ်ꩻ စစနဝ်ꩻ ထီႏသွူစေတီ။ စေတီယိုနဝ်ꩻ အဝ်ႏမုၵ်ႉကိုထော်လွဉ် ဓာတ်တော။ ဓာတ်တောနဝ်ꩻ အဝ်ႏမုၵ်ႉကိုထော်လွဉ် ဘုရားသီနမ်းလောင်း။ မွေးနေ။ ဘုရားကရိုꩻနဝ်ꩻ ထမုဲင် လောဘ ဒေါသ မောဟ ပယ်ထိုတ ထွာဘုရား။ လောဘ ဒေါသ မောဟယို ပယ်မꩻ ထွာရဟန္တာ။ ထွာရဟန္တာမꩻ လွတ်သံသရာကရိုꩻနဝ်ꩻ အရန်းထို နုဲင်းနဝ်ꩻ နလူင်သွင်ꩻလွေꩻဗာႏ တသိန်းမိတသိန်းကရိုꩻနဝ်ꩻ အရေꩻတန်နယ် တန်တနယ်။ ခွေသီး နီနာ်နဝ်ꩻ ထီႏသွူ ဘုရားစေတီငါတဲ့ အယိုနဝ်ꩻ ဘုရားဒျာႏ သေကိုခွိုန်းနဝ်ꩻလွုမ်ꩻဒျာႏ။ ဘုရားနဝ်ꩻ ထမုဲင်တဲ့ လိုꩻပေနဝ်ꩻ ဒေါ့ꩻစံ လိုꩻပေမꩻ မိဉ်ႏထီႏသွူစေတီနဝ်ꩻ ဒေါ့ꩻထမုဲင်။ ဗောဘုရား ဗောထီႏသွူ ဘုရားရုပ်တဲ့ ဟဲ့ꩻထမုဲင်နဝ်ꩻ။ အယိုနဝ်ꩻ ဘုရားအစဲစ်နယ်။ ဘုရားအစဲစ်နယ်။ အစဲစ်နယ် ခွေရိုꩻဒျာႏ အစဲစ် ရုပ်တုတဲ့ ခွေရီတဝ်း။ ဘုရားအစဲစ်နယ်။ အစဲစ်။ ဗောရိုꩻနုဲင်းနဝ်ꩻနဝ်ꩻတဲ့ အဝ်ႏငျာလဲဉ်း နိဗ္ဗာန်လောင်း။ ဘုရားအစဲစ် အလောင်းယို အာရုံႏဖေႏနေးက တွိုႏနွောင်ꩻအီႏအတွက်တာ မာꩻခါဒျာႏ ဘုရားရုပ်တု အတုဒျာႏ ထမုဲင်။ အတုလောင်းယိုနဝ်ꩻ လွေꩻဝုဲင်ဗာႏခွိုန်းယိုလွုမ်ꩻနဝ်ꩻ လꩻနယ်နိဗ္ဗာန်။ လꩻတဝ်း။ ဘုရားကုံတော အစဲစ်အလောင်းယို အာရုံႏဖေႏနေးက တွိုႏနွောင်ꩻအီႏအတွက်တာနဝ်ꩻ ဝင်ꩻမာꩻဒျာႏ ရုပ်တုဒျာႏ။ မာꩻရုပ်တု အရေꩻတန်တဝ်း။ ထီႏလွေꩻဗာႏ ဘုရားကုံတောနဝ်ꩻ အရေꩻတန်သွတ်ꩻ။ အရေꩻတန်နယ် တန်တနယ်။ မိဉ်ႏလွေꩻဝုဲင်လုံးတဲ့ ဝုဲင်ဗာႏလုံးဒျာႏ လုံးအလောင်းယိုနဝ်ꩻ ဘုရားကုံတော နလူင်သွင်ꩻနွောင်ꩻတဝ်းက ဝုဲင်ဘုရားမွေးနေ။ ဝုဲင်လုံးဒျာႏ ဝုဲင်ထမုဲင်ကော။ ဝင်ꩻမာꩻဒျာႏလုံးနေနဝ်ꩻ ဝင်ꩻမာꩻဒျာႏ လုံးတုနဝ်ꩻ ဝင်ꩻမာꩻခါဒျာႏ ဘုရားအပွုံႏနဝ်ꩻ သေတဝ်း ဘုရားကုံတောတဲ့ လွေꩻဝုဲင်ဗာႏလုံးနဝ်ꩻကလꩻ ဝုဲင်ဘုရားမွေးတဝ်း ဝုဲင်ဒျာႏလုံးနဝ်ꩻဒျာႏ ဝုဲင်ထမုဲင်နဝ်ꩻ။ ယိုခါ ဖုစ္ဆရဟန်ꩻတဲ့ အဝ်ႏစေတီပတ်ပတ်လည်နဝ်ꩻ စစနဝ်ꩻ ထီႏလဲဉ်းလဲဉ်း စေတီ အယိုနဝ်ꩻ လုံးဒျာႏ။ စေတီနဝ်ꩻ အဝ်ႏမုၵ်ႉကိုထော်လွဉ် အဝ်ႏဓာတ်တောကိုထော်လွဉ်။ ဓာတ်တောကရိုꩻနဝ်ꩻ အဝ်ႏမုၵ်ႉကိုထော်လွဉ် ဘုရားရဟန္တာသီး။ ဘုရားရဟန္တာကရိုꩻနဝ်ꩻ အဝ်ႏမုၵ်ႉကိုထော်လွဉ် လောဘ ဒေါသ မောဟယို ပယ်လိုမꩻ ဝွေꩻဗွေႏသီးနဝ်ꩻ ထွာဒျာႏပုဂ္ဂိုလ်များတဲ့ ဝွေꩻဗွေႏသီး ဂုဏ်ကျေးဇူးယို နလူင်သွင်ꩻသွူယိုနဝ်ꩻ ပီတိကရိုꩻနဝ်ꩻ ထွာနယ် ထွာတနယ်။ ပီတိယိုနဝ်ꩻ ပယ်လꩻ ပယ်စွဉ်ႏပီတိတဲ့ သမာဓိတဲ့ အာတလလနယ်တဲ့ နဝ်ꩻခိန်ႏနဝ်ꩻ ဝိပဿနာဉာဏ်နဝ်ꩻ အာထုတ်နဝ်ꩻ ထွာရဟန္တာနေနေတဲ့ ရာဇဝင်ကိုယိုနဝ်ꩻ မရဏနဝ်ꩻ ဖန်ဆင်ꩻစွဉ်ႏ ယိုမူႏဖြား။ ယိုမူႏဖြားက ဖန်ဆင်ꩻခိန်ႏနဝ်ꩻ ဝွေꩻဗွေႏသꩻနဝ်ꩻ တိုꩻစွဉ်ႏ ယိုမူႏဖြားအလောင်း။ ဒုတိယတနီꩻတဲ့ လွေꩻဖွတ်ဖျိုး အာထုတ်ခေယင်း မရဏနဝ်ꩻ လွဉ်ခေယင်း ဖန်ဆင်ꩻခေယင်း လိုꩻရုပ်တဲ့ လိုꩻလဲ့တဲ့ လိုꩻဖြိုင်ဖြိုင်တဲ့ ထွာခိန်ႏနဝ်ꩻ ဆန်မွေးစွဉ်ႏထာꩻနဝ်ꩻ မိဉ်ႏထွာမွေးစွဉ်ႏထာꩻ အာရုံႏနုဲင်းနဝ်ꩻနဝ်ꩻ ဖန်ဆင်ꩻခေယင်း။ ဝွေꩻဗွေႏနဝ်ꩻ ဒုတိယတနီꩻတဲ့ ဝွေꩻဗွေႏက နလူင်သွင်ꩻဒျာႏ တရာꩻဖဲ့ꩻ သꩻနဝ်ꩻ တွိုႏခေယင်း လိုꩻအလောင်း။ သွံနီꩻနဝ်ꩻ ဖန်ဆင်ꩻခေယင်း ဖိုးတန်တန်စ ဖိုးနဝ်ꩻ လွေꩻဒျာႏ ဝွေꩻဗွေႏခဲငါဖဲ့ꩻ အာရုံႏနဝ်ꩻ အာရုံႏကိုနဝ်ꩻ မရဏနဝ်ꩻ ဖန်ဆင်ꩻဖေႏနုဲင်းနဝ်ꩻ။ ဗောရိုꩻ အာရုံႏယိုနဝ်ꩻ အဟဝ်ဖဲ့ꩻယိုနဝ်ꩻ အလွေꩻလဲဉ်းသွူ အာရုံႏနဝ်ꩻ ပြောင်ꩻလွဉ်လဲဉ်းထွူတဲ့ တရာꩻလꩻတဝ်းနယ်နယ်။ နဝ်ꩻမꩻ တရာꩻကရိုꩻနဝ်ꩻ အဓိကနဝ်ꩻ သေဗာႏအမဲဉ်ႏဖဲ့ꩻမꩻ သိမ်းဗာႏမဲ့လွုမ်ꩻတဲ့ လꩻနယ်တရာꩻ။ သိမ်းဗာႏမဲ့က နီကဗေင်ႏခိန်ႏနဝ်ꩻ နီဆီယလဲင်လဲဉ်းနဝ်ꩻ သွတ်ꩻနားရီႏ နီကဗေင်ႏဒွိုန်းထာꩻ မွေးနယ်။ နလူင်သွင်ꩻမဲဉ်ႏမꩻ လꩻတရာꩻ ဝင်ꩻဟဲ့ꩻနုဲင်းနဝ်ꩻနဝ်ꩻ။ နဝ်ꩻမꩻ ဖုစ္ဆရဟန်ꩻနဝ်ꩻ ထီႏလဲဉ်းသွူသွံနီꩻ ခွေမော့ ထင်ႏငါနွောင်ꩻတရင်တနာ အလိုယိုနဝ်ꩻတဲ့ မရဏဒျာႏယိုတဲ့။ ဝွေꩻ နာꩻနဝ်ꩻ ထာꩻမာꩻယို မရဏဒျာႏနယ်။ မရဏယိုနဝ်ꩻ အကျင်ꩻတရာꩻယံဝွေꩻစွဉ်ႏတဗာႏနေနေ။ ဝွေꩻနဝ်ꩻ မိဉ်ႏယားကုဲင်ဒျာႏ လိုꩻတရာꩻလဲ့တဲ့ ဗာႏရီလွေꩻသွူ မရဏယိုနဝ်ꩻ နာꩻနဝ်ꩻ မရဏဒျာႏနယ်တဲ့ စွဉ်ႏဒျာႏ လဲင်ချင် ဝွေꩻလဲဉ်းတဝ်းရင်ꩻတဲ့ မရဏယိုနဝ်ꩻ သစ္စာနဝ်ꩻ အယံတဗာႏ ဝွေꩻလဲဉ်းဒါႏတဝ်းရင်ꩻတဲ့။ လဲဉ်းဒါႏနယ်။ မရဏနဝ်ꩻ ဝင်ꩻနီꩻနဝ်ꩻ ဗာႏရိုꩻမွိုက်သွူနဝ်ꩻ ပါယိုနဝ်ꩻ မရဏဒျာႏ ဒေါ့ꩻနယ် ဒေါ့ꩻတနယ်။ မိဉ်ႏလꩻနယ် မရဏ။ မရဏကရိုꩻနဝ်ꩻ အလင်ꩻနယ် အသီနယ်။ အသီတဖူꩻဖဲ့ꩻက မိဉ်ႏထီႏဒျာႏ အသီတဖူꩻဖဲ့ꩻ ပုဂ္ဂိုလ်ယိုနဝ်ꩻ ဟဲ့ꩻ မရဏဒျာႏ။ ဝွေꩻသာႏလဲ့တဲ့ သတ္တဝါသီးနဝ်ꩻ ကွတ်ꩻဖြာꩻထာꩻသီ မိဉ်ႏထီႏဒျာႏ အရိယနဝ်ꩻ အကိုတွော့ꩻ နဝ်ꩻမꩻ ဝင်ꩻဟဲ့ꩻ မရဏဒျာႏ။ နဝ်ꩻနဝ်ꩻ အမဲဉ်ႏနဝ်ꩻ ဟဲ့ꩻ လူႏဒျာႏနယ်နယ်။ ဝွေꩻသာႏနဝ်ꩻ သတ္တဝါသီး ပျော်လွဉ် ဗာႏအကုသိုလ်အလောင်းနဝ်ꩻ ဝွေꩻနဝ်ꩻ အစွဲꩻမွေးစွဉ်ႏတဲ့ အပျော်မွေးစွဉ်ႏတဲ့ ထီႏနဝ်ꩻနဝ်ꩻ ဝွေꩻစွဲꩻငါမꩻ ဝင်ꩻဟဲ့ꩻ မရဏ။ တဟဝ်တဝ်းအလောင်း နဝ်ꩻမꩻ ဝင်ꩻမာꩻသွူ တဟဝ်တဝ်းမျိုꩻ ဝင်ꩻမာꩻနဝ်ꩻ ဝင်ꩻဟဲ့ꩻ ထာꩻမာꩻနယ် ဟဲ့ꩻ မရဏနယ်။ ဟဲ့ꩻအလင်ꩻနယ် ဟဲ့ꩻ မရဏနယ်။ မရဏကရိုꩻနဝ်ꩻ လွုမ်ꩻမုꩻ အဓိပ္ပါယ်လꩻနဝ်ꩻစဖုံႏ မွေးနယ်။ လွေꩻယားဒျာႏ နီဗွေႏဘုရား နီဗွေႏဘုရားက အုံသွူတရာꩻနဝ်ꩻ လွေꩻယားဒျာႏတရာꩻနဝ်ꩻ လိုꩻဟဝ်နယ် လိုꩻမုꩻနယ်။ နဝ်ꩻနဝ်ꩻ အလင်ꩻနယ် မရဏနယ်။ နဝ်ꩻ နဝ်ꩻက မရဏနဝ်ꩻ မွိုက်ခမုဲင်လဲ့တဲ့ယဝ် တဟဝ်တဝ်းခမုဲင်လဲ့တဲ့ယဝ် ဗာႏရီသွူနဝ်ꩻ ဝွေꩻနဝ်ꩻ လဲဉ်းဒါႏနယ်။ လဲဉ်းဒါႏတဝ်း။ ခွေသီးနီနဝ်ꩻနဝ်ꩻ ဗာႏရီခိန်ႏနဝ်ꩻ ယလဲင်ႏနဝ်ꩻ လဲဉ်းဒါႏနယ် လဲဉ်းဒါႏတဝ်းနယ်။ ခွေသီးနီနဝ်ꩻနဝ်ꩻ မုတ်ထဲင်ကမရဏနဝ်ꩻ တမုဲင်နယ်။ မရဏငါတဲ့ ယလဲင်ႏလဲင်ႏ တန်ဖိုးအဝ်ႏထဲင်ကနီတဲ့ ယလဲင်ႏလဲင်ႏ။ နဝ်ꩻမꩻ ကုသိုလ်ထာꩻမာꩻယိုအလောင်း ဖေႏနေးက သာအာတလာလွေꩻအတွက်တဲ့ ဗွေႏစင်ꩻက နွောင်ꩻရာꩻနွောင်ꩻရာꩻ ခြုဲင်းနယ်ထွူလဲဉ်း ဝွေꩻဗွေႏလဲ့တဲ့ ရီလွေꩻစွဉ်ႏ မရဏနဝ်ꩻ မရဏလဲ့တဲ့ ရိုꩻလဲဉ်းတဲ့ နဝ်ꩻတဲ့ ခြုဲင်းနယ် ပြခန်းသွူ နီဗွေႏဘုရားရုပ်နမုံ မရဏနဝ်ꩻ ထီႏဗာႏ နီဗွေႏဘုရားကနယ်။ ဝွေꩻ မရဏယိုနဝ်ꩻ အသက်ဆွာꩻက ထွာဒျာႏ လူႏတဖြာꩻတဲ့ ပြလွေꩻစွဉ်ႏ နီဗွေႏဘုရားရုပ်တဲ့ ထီႏလွေꩻသွူ ဘုရားရုပ်ယိုနဝ်ꩻ ဖုကသရဟန်ꩻနဝ်ꩻ နာꩻလုံသွင်ꩻနေမꩻ လိုလို မရဏယိုနဝ်ꩻ ကိလေသာအဝ်ႏပုဂ္ဂိုလ်ငါတဲ့ ဖန်ဆင်ꩻဒျာႏ နီဗွေႏဘုရားရုပ်က မရဏသမ်းရိုꩻ ရုပ်အစက်စက်နဝ်ꩻတဲ့ ခွေသွဉ်း ဖန်ဆင်ꩻနွောင်ꩻတဝ်းနေနေကွေꩻနဝ်ꩻတဲ့။ ဖေႏနေးက ဗွိုန်ပီဝင်ꩻနဝ်ꩻ ခွေသွဉ်း ကျိုꩻစာꩻဖန်ဆင်ꩻယို အွဉ်ႏပြနာယိုတဲ့။ မရဏနဝ်ꩻ ပြဗာႏနဝ်ꩻ ပြသွူတဲ့ ဝွေꩻဗွေႏနဝ်ꩻ နာꩻလုံသွင်ꩻနေမꩻ မရဏဖန်ဆင်ꩻဒျာႏက ရုပ်ဘုရားရုပ်ငါလဲ့တဲ့ ကိညိုခရာႏလင် တပဲꩻနဝ်ꩻက လောဘ ဒေါသ မောဟ ကကင်ꩻဒျာႏ နီဗွေႏဘုရားအစက် ဘုရားအစက် ရုပ်ယိုနဝ်ꩻ မိဉ်ႏထွားဗာႏ မိဉ်ႏထီႏဗာႏယိုနဝ်ꩻ နိတ်သက်ခရာႏဟဝ်ခမုဲင်တညို။ အလို ဟဲ့ꩻဗာႏတမုဲင်နယ် ဘယ်လောက်အထိ ဆွဲဆောင်စရာကောင်းလဲဆိုတာပေါ့နော်။ မရဏက ကိလေသာရှိတဲ့ ပုဂ္ဂိုလ်၊ ဘုရားက ကိလေသာမရှိသော နမ်းကိုယ်တိုင်နဝ်ꩻ ကိလေသာသမ်း စင်ꩻကျဲထိုလဲဉ်း လောဘ ဒေါသ မောဟ လဲ့တဲ့ ပဲ့လိုလဲဉ်း ဝွေꩻဗွေႏနမ်းကိုယ်တိုင် ဝွေꩻဗွေႏကုံတော ကွတ်ပါ ဗွေႏပြဲ့စွုမ်ႏ ကုံတော အနန္တ ဗွေႏပြဲ့စွုမ်ႏ ဘုရားအစက်က မိဉ်ႏထီႏဗာႏ ဘုရားအစက်က ယံငါမတာယိုတဲ့ ကိညိုလွေꩻစွဉ်ႏ ဘုရားအလောင်းတဲ့ အာထုတ်တရာꩻနဝ်ꩻ ထွာလွေꩻစွဉ်ႏ ရဟန္တာတဲ့ ထွာလွေꩻတမုဲင်နဝ်ꩻ။ နဝ်ꩻမꩻ ခွေသီးနီနဝ်ꩻလဲ့တဲ့ ဘုရားကရိုꩻနဝ်ꩻ ဒေါ်စုဘုရားနဝ်ꩻ ထီႏဗာႏစေတီ ထီႏဗာႏလုံးနယ် ထီႏဗာႏဘုရားကုံတောနယ်။ ဝုဲင်လုံးဖုံႏလဲ့တဲ့ ထီႏဗာႏဘုရားကုံတောနေနေနဝ်ꩻ။ နဝ်ꩻတဲ့ ဟန်ႏနီအတွက်တနဝ်ꩻ အွဉ်ႏထွူဗာႏခွန်ယိုတဲ့ ဟန်ႏနေင်ႏနဝ်ꩻ ကမာꩻသီးနဝ်ꩻ တရာꩻစခန်း ပီမုဲင်ကိုယိုနဝ်ꩻ 100 တဲ့ယဝ် 200 တဲ့ယဝ် လိုꩻအာအာ အဓိက အရေꩻတန်တဒွုမ်တဲ့ ပထမတလဲင်ႏ တရာꩻစခန်း ဖေႏနေးက ထွာနွောင်ꩻအီအတွက်တနဝ်ꩻ ကမာꩻမသနူနဝ်ꩻ မိဉ်ႏဗွောင်လဲဉ်းနေနေတဲ့ ဝွေꩻတဖြာꩻလွုမ်ꩻတဲ့ ထွာနွောင်ꩻတဝ်းနေနေ တရာꩻစခန်းနဝ်ꩻ။ သီးအဖွဲ့ဖုံႏနဝ်ꩻ ဖေႏအာမꩻလꩻ အလိုꩻဖေႏအာနယ် အလိုꩻဖေႏအာတနယ်။ နမ်းအတွက်တာႏလဲ့ လူမျိုးရေးအတွက်တာႏလဲ့ သတ္တဝါသီးအတွက်တာႏလဲ့ အကျိုꩻအဝ်ႏနယ်တနယ်။ ဖေႏမွေးနယ်။ ကမာꩻမသနူ တွက်စံစရာ ဟန်ႏနီအတွက်တာႏတဲ့ တရာꩻနဝ်ꩻ အွဉ်ႏထွူဗာႏခွန်ယို။ တရာꩻယို ကနာꩻလွေꩻဒါႏ တရာꩻနာꩻသူတော်ကောင်းသီး စွုမ်ႏဖြာꩻဖြာꩻ ကနာꩻလွေꩻဗာႏ တရာꩻဒေသနာ ဓမ္မသဝနကုသိုလ်ယိုနဝ်ꩻ ဖေႏနေးက ထွာခန်းသောပါရမီ၊ ဘဝယို ဖေႏနေးက လꩻနွောင်ꩻခန်းသော မဂ်ဉာဏ်ဖိုလ်ဉာဏ်၊ ဘဝယို မဂ်ဉာဏ်ဖိုလ်ဉာဏ်ယို မိဉ်ႏလꩻနွောင်ꩻတဝ်းလဲ့တဲ့ ကနာꩻဗာႏ သစ္စာတရာꩻယိုနဝ်ꩻ ထွာလွေꩻခန်းသောပါရမီတဲ့ အရိမေတ္တေယျ ဗွေႏမျတ်ဘုရားက ပွင်ꩻခိန်ႏနဝ်ꩻ ဖေႏနေးက ထွာနွောင်ꩻခန်းသော သာဝကမျတ်ပုဂ္ဂိုလ် မဂ်ဖိုလ်နိဗ္ဗာန် မဉ်ႏယံဖေႏကလꩻဗာႏဝင်ꩻခွိုꩻနယ်။ တရာꩻနာꩻလွေꩻဒါႏ သူတော်ကောင်းသီး လိုꩻအာတဖုံႏ အာလုံး တဉ်ဟွေ။ သာဓု သာဓု။